ዘነብሩ አረገውትን ምእንተ ሐለዎሙ ለዓለም እግዚአብሔር አብ ኵሉ እኩይ ይሕልዎምን። ንዓናውን ኃጢአትና ያስተሰርይልና። ጸልዩ። ምእንቲ እዞም ኣብዛ ቦታ እዚኣ ብኵሉ ሕማምን ብሥጋን ብነፍስን ዝሓመሙ ኣቦታትናን ኣዴታትናን ኣሕዋትናን፣ ምእንቲ እቶም ኣብ ኵሉ ቦታ ዘለዉ ሕሙማትን እግዚኣብሔር ንዓናን ንዓታቶምን ሠናይ ነገር ክገብረልናን ብሕይወትን ጥዕናን ክሕልወናን ንዓናውን ኃጢአትና ክሰርየልናን ጸልዩ። ምእንቲ እቶም ብምድረ በዳ፣ ብባሕሪ፣ ብኣፍላጋት፣ ብቀላያት፣ ብኵሉ ብኻልእ መገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቕኑዕ መገዲ ክመርሖምን ብሓጐስን ብደስታን ናብ ዓዶም ክመልሶምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ፍረ ገራሁን ፍረ ኣእዋምን ወይንታትን፣ ምእንቲ እቲ ኣብ ኵሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ክርስቶስ ኣምላኽና ብምሕረትን ፍቕርን ክህበናን ልቢ ገዛእትን ደያኑን ኵሉ ሳዕ ብሠናይ ነገር ከራህርሃልና ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ መፍቀሬ እግዚአብሔር መናግራን ሰበ ሥልጣን መሳፍንት እግዚአብሔር ብሰላም ሓልዩ ከኽብሮምን ንቤተ ክርስቲያን ሠናይ ነገር ክዓስቦምን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ብቕንእቲ ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናት ኣቦታትና ሕዝባውያን ከም ማሕበረ ክርስቲያን ንዘዕረፉ ኵሎም እግዚኣብሔር ነፍሶም ከዕርፍን ክምሕሮምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ሓደስቲ ኣመንቲ ሕዝብና እግዚኣብሔር ክባርኾም ክሳዕ መወዳእታ እስትንፋስ ብቕንእቲ ሃይማኖት ከጽንዖምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ሰላም ሓንቲ ቅድስት ጉባኤ ሐዋርያት ዝቖመት ቤተ ክርስቲያን፣ ምእንቲ ምድሓን ሕዝብን ምእንቲ ሓለዋ ኵሉ ቦታን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ሕይወቱን ንብረቱን ንብፁዕን ቅዱስን ርእሰ ሊቃነ ጳጳሳትና ኣባ ቄርሎስን ንብፁዕ ኣቦና ኣባ ኤልያስን ብሕይወት ሓልዩ ነዊሕ ዘመን ኣብ መንበረ ስብከቶም ከጽንዖምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ማሕበርናን ኵሎም ቅኑዕ እምነት ዘለዎም ማሕበረ ሕዝበ ክርስቲያን እግዚኣብሔር ክሕልዎምን ብሰላም ክፈጽሞምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ኵሎም እቶም ንቤተ ክርስቲያን ሠናይ ሓሳባት ዝሓስቡ ሰባትን ምእንቲ እቶም ኣብ ኵሉ ቦታ ንቕኑዕ ነገር ዝጻምዉን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦም ምሕረቱ ኣብኣቶም ክገብር ንዓናውን ኃጢአትና ክሰርየልናን ጸልዩ። ኦ ጐይታ። ነቶም ብቍርባንን ብዕጣንን ብዘይትን ብኣቑሑ ቤተ መቕደስን ዝሓልዩን ዝንበቡ መጻሕፍትን ዝህቡ እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክኸፍሎምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ እቶም ዓበይቲ ኣቦታትና ሊቃውንተ ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ነፍሲ ወከፍ በብስሞም እግዚኣብሔር ክባርኾምን ኣብ ቀዳም ማሕደር ፍቕሪ ክህቦምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኵሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉን ኣብ ማእሰርቲ ሰይጣን ዝተኣስሩን እግዚኣብሔር ካብ ኵሉ ከድሕኖምን ክምሕሮምን ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ኵሎም እቶም ነፍሶም ምሕረት ምእንቲ ክረኽቡ ኣብዛ ቅድስት ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡ ንዓናውን ኃጢአትና ክሰርየልናን ጸልዩ። ኦ ጐይታ። ምእንቲ ናይዚ ዓመት ዝወረደ ዝናማትን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾም ክሳዕ ደረቶም ክመልኦምን ንገጽ ምድሪ ኸዓ ብልምላሜ ከሐጕሳን ንኵሉ ፍጡር ብረድኤት ከጽንዖን ንኵሉ እንስሳ ሕይወት ክህቦን ንዓና እውን ኃጢአትና ክሰርየልና ንጸሊ። ኦ ጐይታ። ነዞም ኵሎም ዘክሩና ዝበሉና ብጸሎትና ክንዝክሮም ዝኣዘዙና እግዚኣብሔር ብሠናይ ነገር ክዝክሮም ክምሕሮም ንዓና እውን ኃጢአትና ክሰርየልና ንጸሊ። ኦ ጐይታ። ምእንቲ ነዛ ሰሙን እዚኣ እግዚኣብሔር ብሰላም ክፈጽማን ፈተና ጸላኢ ከርሕቐልና ነፍሳትና ከድሕን ምሕረት ክህበና ንዓና እውን ኃጢአትና ክሰርየልና ንጸሊ። ኦ ጐይታ። እግዚኣብሔር ኣምላኽና ምእንቲ ክርኅርኃልናን ክምሕረናን ጸሎትና ድማ ክቕበል ነዛ ሰሙን እዚኣ ብሰላም ክፈጽመና ፍጹም ሓጐስን ደስታን ብርሃነ ትንሣኤ ከርእየና ንዓና እውን ኃጢአትና ክሰርየልና ንጸሊ። ኦ ጐይታ። እግዚኣብሔር ኣምላኽና ምእንቲ ክርኅርኃልናን ምእንቲ ክምሕረናን ጸሎትና ልመናናን ክቕበል ነዛ ሰሙን እዚኣ ኸዓ ብሰላም ክፈጽመና ፍጹም ሓጐስን ደስታን ብርሃነ ትንሣኤ ከርእየናን ንዓና እውን ኃጢአትና ክሓድገልና ንጸሊ። ኦ ጐይታ። እግዚኣብሔር ኣምላኽና ምእንቲ ክርኅርኃልናን ክምሕረናን ጸሎትና ልመናናን ክቕበል ነዛ ሰሙን እዚኣ ኸዓ ብሰላም ክፈጽመና ፍጹም ሓጐስን ደስታን ብርሃነ ትንሣኤ ከርእየና ንዓና እውን ኃጢአትና ክሓድገልና ንጸሊ። ኦ ጐይታ። ክርስቶስ ኣምላክነ ዘመጽአ ወሐመ በእንቲአነ በሕማማቲሁ ንሰብሖ ወናህልል ስሞ ክቡረ እስመ ውእቱ ገብረ መድኃኒተ በሣህሉ። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን፣ ኪርያላይሶን። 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 ኢየሱስ ናዊ። ኪርያላይሶን፣ ኪርያላይሶን። ኢየሱስ ናዊ። ኪርያላይሶን፣ ኪርያላይሶን። ክርስቶስ ናዊ። ኪርያላይሶን፣ ኪርያላይሶን። ክርስቶስ ናዊ። ኪርያላይሶን፣ ኪርያላይሶን። አማኑኤል ናዊ። ኪርያላይሶን፣ ኪርያላይሶን። አማኑኤል ናዊ። ኪርያላይሶን፣ ኪርያላይሶን። ትስቡጣ ናዊ። ኪርያላይሶን፣ ኪርያላይሶን። ትስቡጣ ናዊ። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን። ማስያስ ናዊ። ኪርያላይሶን፣ ኪርያላይሶን። ኢየሱስ ናዊ። ኪርያላይሶን፣ ኪርያላይሶን። ኢየሱስ ናዊ። ኪርያላይሶን፣ ኪርያላይሶን። ኢየሱስ ናዊ። ኪርያላይሶን፣ ለሰአሊ ጭነተከ ዘትካት ሀሊ። ሰላም ለኪ ኀበ ወልድኪ ከሃሊ። ኦ ተበቃሊ ያጠፍኦኑ ለሥሉስ ሰአሊ ጭነተከ ዘትካት ሀሊ። ሰላም። ስብሐት ለከ ከመ እንግር ኵሎ ስብሐቲከ በአናቅጺሃ ለጽዮን ማኅደረ ብዙኅ ሰላም። ኢየሱስ ወልደ ማርያም ስብሐት ለከ። ጻድቃን ወኃጥኣን ብርሃነ ጸጋሆሙ ዘታሠርቅ ለነ እምነ ምሥራቅ ኢየሱስ ፀሐየ ጽድቅ ስብሐት። ለዘመጠነዝ ገበርከ ላዕሌሆሙ ግና ጸጋ ወሀብት ወለይገብኦ እኪተ ህየንተ ሠናይ ኢየሱስ ንጉሠ ስብሐት ስብሐት። ኢየሱስ ሕሙይ ሕሙይ በእንቲአነ ኢየሱስ ሙቁሕ እንተ አቀሙከ ውሳጠ ፍትሕ ጊዜ ኮነ ወጽባሔ ስብሐት። ከመ በግዕ የዋህ ወከመ ላህም መንዙሕ መሥዋዕተ መድኃኒት ትኩን ለቤዝዎ ሰብእ ዘኀለፍከ ዐጸደ ግብእ ስብሐት ለከ። እምልብነ አግዕዝ እግዚኦ ነገረ ጸላኢ መሲሕ ዘአግዐዘከ ኢየሱስ ብርሃነ ሕይወት ስብሐት። አኮቴተ ስብሐት ወትረ ለመንግሥትከ ጊዜ ሕማምነ ናቄርብ ለከ በቃለ ግላህ ወንፌኑ ስብሐተ ዘነግህ። ስብሐት ወትረ ለመንግሥትከ ስቡሕ ጊዜ ሕማምነ ንነቅህ ናቄርብ ለከ በቃለ ግላህ ወንፌኑ ስብሐተ ዘነግህ። ስብሐት። አኮቴተ ስብሐት ወትረ ለመንግሥትከ ጊዜ ሕማምነ ንነቅህ ናቄርብ ለከ በቃለ ግላህ ወንፌኑ ስብሐተ ዘነግህ። ስብሐት ለከ። ስብሐት ለክሙ ሥሉስ ቅዱስ መዋሕደ ክልኤ አእምሮ ለብርሃን ዘፈጠሮ ቃልክሙ ተናግሮ። ስብሐት። እምነ ብርሃን ብርሃነ መጠነ አሐቲ እለ አልበስክሙ ነገሥተ ሰማይ ለወርኅ ወለፀሐይ። ስብሐት። ዘሌሊት ሥላሴ ዘወሰንክሙ ብጉህ ወዘአክበርክሙ በጸዳል ብሩህ ፀሐየ እምነ ወርኅ። ስብሐት። ኀበ ርኅራኄክሙ በዝኀ ወኀበ አልቦቱ እለ ትሰመዩ በስመ ብእሲት ሥላሴ ዕድወ ምሕረት። ስብሐት ለክሙ። ከመ ሥጋየ ኀበ ኃጢአት ጌሃ ኀዝነ ዝየ አምጣነ በዝኀ ሥላሴ ዘዮም ወዘአሜሃ በጽባሑኒ ፍሥሓ። ስብሐት። ከመ ኅብረ ለሥጋየ ኀበ ኃጢአት አድኅን እግዚእ አምጣነ በዝኀ። ሥላሴ ዘዮም ወዘአሜሃ በጽባሕ ወኒበሳ። ሥጋየ ኃጢአት አምጣነ በዝኀ። ሥላሴ ዘዮም ወዘአሜሃ በጽባሕ ወንፈስሐ። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒት። ስብሐት ለመስቀለ ክርስቶስ ዕፀ መድኃኒትነ ኃይልነ ወጸወ። ጸሎተ ሃይማኖትነ ሥጋዕ ሀመ ንድገም። ጸሎተ ዘወቱ እንበለ ደዌ ወሕማም እንበለ ጻዕር ወድካም አመ ከመ ያብጽሐኒ ያብጽሕክሙ። 12 አቡነ ዘበሰማያት፣ 41 ኪርያላይሶን ንበል። አቡነ ዘበሰማያት። ኢየሱስ ክርስቶስ። Thank you. ወኮነ በሳኒታ ይቤሎሙ ሙሴ ለሕዝብ አንትሙ ጌገይክሙ ጌጋየ ዐቢየ ወይእዜኒ አዐርግ ኀበ እግዚአብሔር ከመ አስተስሪ ኃጢአተክሙ። ወገብአ ሙሴ ኀበ እግዚአብሔር ወይቤ እስእለከ እግዚኦ ናሁ አበሱ እሉ ሕዝብ አበሳ ዐቢየ ወገብሩ ሎሙ አማልክተ ዘወርቅ። ወይእዜኒ እመ ተኀድግ ሎሙ ዘንተ ኃጢአተ ኅድግ ወእመ አኮሰ ደምስስ ኪያየ እመጽሐፍከ ዘጸሐፍከኒ። ወይቤሎ እግዚአብሔር ለሙሴ ለዝንቱ ሕዝብ ዘአበሰ በቅድሜየ እደመስሶ እመጽሐፍየ። ወይእዜኒ ሑር ወመርሖሙ ለሕዝብ ውስተ መካን ዘእቤለከ ወናሁ መልአክየ የሐውር ቅድመ ገጽከ ወአመ ዕለተ እዋሕዮሙ እገብእ ላዕሌሆሙ ኃጢአቶሙ። ወቀተለ እግዚአብሔር እምሕዝብ በእንተ ዘአምለኩ ላህመ ዘገብረ ሎሙ አሮን። ወይቤሎ እግዚአብሔር ለሙሴ ሑር ወዕር እምዝየ አንተ ሕዝብከ ዘአውጻእከ እምብሔረ ግብፅ ውስተ ምድር ዘመሐልኩ ለአብርሃም ወለይስሐቅ ወለያዕቆብ እንዘ እብል ለዘርእክሙ እሁባ ወእፌንዎ ለመልክእየ ቅድሜከ። ወያውፅኦሙ ለከናኔዎን ወለአሞሬዎን ወለኬጤዎን ወለፌርዜዎን ወለጌርጌሴዎን ወለኤዌዎን ወለኢያቡሴዎን። ወኢያብኡከ ውስተ ምድር እንተ ተሐውዝ በልበ ወመዓረ። ወየዐርግ ምስሌከ በእንተ ሕዝብከ እለ ይገዝፉ ክሳዶሙ ከመ ኢያኅልቆሙ በፍኖት። ዘሚክያስ ነቢይ በረከቱ ትኩን ምስሌነ ለዓለመ ዓለም። ወበእንተ ዝንቱ ከመዝ ይቤ እግዚአብሔር ናሁ አነ መከርኩ እኩየ ላዕለ ዝንቱ ሕዝብ በዘኢያንሥኡ እንከ ክሳዶሙ ወኢየሐውሩ እንከ ርቱዐ ፍኖተ እስመ ተወግቦሙ ለዕለት እኪት ውእተ አሚረ ይመስሉ ላዕሌክሙ ምሳሌ። ወታስቆቅዉ ወትብሉ ኀሰርነ ወሀርተምነ። ወይሰፍርዋ በኀብል ለምድረ ሕዝብየ ወአልቦ ዘይከልእ ወየኀድግ። ወይትካፈሉ ጐራዊሆሙ በእንተ ዝንቱ ኢትረክቢ ዘየዐውድ ለኪ ሐብለ ዲበ መክፈልትኪ። እምውስተ ማኅበር እግዚአብሔር ኢትበክዪ ወኢታንብዒ በእንተ ዝንቱ እስመ ኢይትኀደግ ኀሰርክሙ በእንተ ዘአምዕዑ ቤተ እስራኤል ወቤተ ያዕቆብ መንፈሰ እግዚአብሔር በዝንቱ ጌጋዮሙ። እንዘ ነገሩ ሠናየ በኀቤሆሙ ወራትዓን የሐውሩ ቦቱ ወይሜልኡ ቅድመ ወሕዝብየሰ ተቃወምዋ ቅድሜሃ ለሰላሞሙ ወኢጻረርዋ ወሰለልዎ ኵናቶ ወአኅደግዎ ትክልቶ ወይቀጠቅጥዎ በውስተ ቀል። በበይነ ዝንቱ ይገድፎሙ ለመልአክ ሕዝብየ እምውስተ ተርሲተ አብያቲሆሙ ወይሰድድዎ እስከ እኩይ ምግባሮሙ። ቅረቡ አድባር ወእለ እምፍጥረተ ዓለም ተንሥኡ ወሑሩ እስመ ኢኮነት አንቲአክሙ ዛቲ ዕረፍት። በእንተ ርኵስክሙ ጠፋእክሙ ወኈለቅክሙ ወጐየይክሙ እንዘ አልቦ ዘይዴግነክሙ። ጋኔን አቀመ ለከ ሐሰተ ወአውጻእከ ሎቱ ወይነ ወጼተሎ ወይከውን በነፍኒፎሙ ለዝንቱ ሕዝብ ይትጋባእ ያዕቆብ ምስለ ኵሎሙ እለ ይጸንሑ እምጽንሖሙ ለተረፈ እስራኤል። ወእሬሲ ኅቡረ ለጢመቶሙ ከመ አባግዕ ውስተ መጽብብ ወከመ መርዔት ውስተ መብያቲሁ። ወይትባልዑ እምሰብእ እኩያን። ወበእንተ ቅትለቶሙ እንዘ ይትቃተሉ በቅድመ ገጾሙ ኀለፉ እምአንቀጽ ወወፅኡ እንተ ውስቴታ ወሖረ ንጉሦሙ በቅድመ ገጾሙ እግዚአብሔር ይመርሖሙ። ጥበበ ሲራክ በረከቱ ትኩን ምስሌነ ለዓለመ ዓለም። ጥበብ ትዌድስ ነፍሳ ወትትሜካሕ በማእከለ አሕዛብ። ውስተ ማኅበረ ልዑል ትከሥት አፉሃ ወትትሜካሕ በቅድመ ኃይሉ። አንሰ እምአፉሁ ለልዑል ወፃእኩ ወከመ ጅሜ ከደንክዋ ለምድር። አንሰ ውስተ ሰማያት ኀደርኩ ወመንበርየኒ ውስተ ዐምደ ደመና ወዖድኩ ባሕቲትየ አጽናፈ ሰማይ ወአንሶሰኩ ውስተ ዕመቀ ቀላይ ወመልዕልተ ማዕበለ ባሕርኒ ወውስተ ኵሉ ምድር። ወኢያጥረይኩ በውስተ ኵሉ አሕዛብ ወውስተ ኵሉ ሕዝብ። ወእምድኅረ ዝኵሉ ዕረፍተ ኀሠሥኩ ውስተ ርስተ መኑ እንከ አኀድር። ወእምዝ አዘዘኒ ፈጣሬ ኵሉ ወአዕረፈ ሊተ ፈጣሪ መንበርየ ወይቤለኒ ኀበ ያዕቆብ ኅድሪ በውስተ እስራኤል ተዋረሲ። እምቅድመ ይትፈጠር ዓለም ወፈጠረኒ ወኢይጠፍእ ለዝሉፉ ለዓለመ ዓለም። ወተልእኩ በውስተ ደብተራሁ ቅዱስ በቅድሜሁ ወውስተ ጽዮን አስመኩ። ወከማሁ ውስተ ሀገርኒ ቅድስት አዕረፍኩ ወበኢየሩሳሌምኒ ምኵናንየ ኀበ አኰነነኒ። ወፅዑ ምስሌሁ ሶበ ይጸምኡ ወአመ ይሜልጦ ለማይ ወይሬስዮ ወይነ። ሀሉ ሶቤሃ እንዘ ትመልኦሙ ለመሳክብት ማየ። ወአመ ይነብር ውስተ ዐዘቅት ምስለ ሳምራዊት። አጽምአ ትምህርተ ግብር መንፈሳዊ ወሰዲደ ፍጹም ዘመንፈስ ዘኪያሁ የኀሥሥ አብ። ወአመ ያነሥኦሙ ለሙታን አእምር ከመ ለሊሁ ውእቱ ትንሣኤ ሙታን። ወሶበ ይባርክ ዲበ ኅብስት ጹር አዝፈሬዳተ በመዛርዒከ ወሀብ ለጉቡኣን። ወአመ የሐውር ገዳመ ሑር ምስሌሁ ወአስተፋንዎ። ወአመ ይነውም ወአስተፋንዎ። ወአመ ይነውም ዲበ ሐመር አንቅሆ ለሊከ ወውስተ ጉባኤሂ ሀሉ ምስሌሁ ወውስተ ፍንዋት ሀሉ ምስሌሁ ወኀበ ገዳም ሀሉ ምስሌሁ ወውስተ ሐመር ሀሉ ምስሌሁ ኀበ ደብረ ዘይት እንዘ ይጼሊ ሀሉ ምስሌሁ ወውስተ ፍናዋት ሀሉ ምስሌሁ ወኀበ ገዳም ሀሉ ምስሌሁ ወውስተ ሐመር ሀሉ ምስሌሁ ኀበ ደብረ ዘይት እንዘ ይጼሊ ሀሉ ምስሌሁ ወውስተ ምኵራብ አጽምእ ትምህርታቲሁ። ወሀሉ ውስተ መቃብር ምስለ አልዓዛር ከመ ያንሥእከ ወትፃእ ምስሌሁ እምውሳጤ ጽልመት ዘእበድ። አርሕስ እገሪሁ በአናብዒከ ከመ ማርያም ወመዝምዝ በሥዕርተ ርእስከ ከመ ትስማዕ እምቃሉ ስርየተ ኃጢአትከ። ርፍቅ በእንግድዓሁ በጊዜ ድራር ወሶበ ይፈትት ኅብስተ ተመጠው እምእዴሁ። ወአመ የሐጽብ እግረ አርዳኢሁ ቅረብ ኀበ ምሕጻብ ከመ ይሕጽብከ እምኃጣውኢከ። መልእክት ሳልሲት ኀበ አሐዱ እኁሁ ዘኮነ ያፈቅሮ። ወእምዝ ገነየ ለሰይጣን ወአኀዘ ይጸርፍ ለአረጋዊ ላዕሌሁ ወይቤ አንሰ እትፈሣሕ ፈድፋደ ሶበ ተሐምየኒ ወትጼዕለኒ እኌልቆ አነ ከመ ዘበቁኤል አላ አንተሰ ትብለኒ ሶበ እጼዕሎ ለምንት ኢትዔገሠኒ። ስማዕ ይእዜ ዘእነግረከ ይቤ እግዚእነ ብየ ጥምቀት ዘእጠመቅ ወሀለወኒ እፈጽማ ዘውእቱ። አንሰ ድልው ለሞት ወእጸንዕ መቃብረ ወባሕቱ አኮ ወፍቱሕ ለይሁዳ ፍቁር ከመ ያግብኦ። ሃይማኖተ አበው እመልእክተ ሲኖዲቆን ዘአብ ብፁዕ አባ ዮሐንስ ሊቀ ጳጳሳት ዘአንጾኪያ ኀበ አብ ብፁዕ አባ ሚናስ ሊቀ ጳጳሳት ዘእስክንድርያ ወግብፅ ወምዕራብ። ነአምን በአብ ወወልድ ወመንፈስ ቅዱስ ሥላሴ ዕሩያን በህላዌ እንዘ አሐደ መለኮቱ አሐቲ ኃይል ወአሐቲ ሥልጣን ሠለስቱ አካላት ሊሉያን በገጻት ዘበአማን። ዓዲ ንሕነሰ ንትአመን ወንብል በእንተ ትሥጉተ እግዚአብሔር ቃል አሐዱ ህላዌ ወአሐዱ አካል እንበለ ውላጤ ወኢተፈልጦ ወኢሚጠት። እስመ ክርስቶስ ኃይሉ ውእቱ ለእግዚአብሔር ኀበ ወጥበቡ ዘቦቱ ኩሉ መዛግብተ ሃይማኖት ወአእምሮ እስመ ውእቱ ፈቀደ ይእዜ ይትመሰለነ ከመ ይፈጽም ሕጸጸነ ወያንሥአነ እምድቀትነ ዘወደቅነ ባቲ ወበጻሕነ ለሙስና ወሀውክ ወይትኀሠሥ ዘይትሌዓል እምኅሊና እጓለ እመሕያው። ወዳእሙ ንትአመን ትሥጉቶ ለእግዚአብሔር ቃል እንበለ ዕቅፍት ወኢተወላውሎ ወኢንክሕድ ከመ ውእቱ አሐዱ ህላዌ ወአሐዱ አካል ቃል ዘተሠገወ በእንቲአነ። ወዓዲ ኢንትወከፍ ንባቦ ለዮልያኖስ ፈሪሳዊ ዘይቤ ምትሐት ውእቱ ሥጋሁ ለክርስቶስ እስመ ውእቱ ይብል ከመ ዝንቱ ሥጋሁ ለክርስቶስ ኢፍጡር ወኢግቡር ኢየሐምም ወኢይመውት። ወዝንቱ ንባብ ይትማሰል ምስለ ንባቡ ለማኒ ረሲዕ ዘይቤ ምትሐት ውእቱ ሥጋሁ ለክርስቶስ እግዚእነ ወውእቱሰ እንዘ ይከብር ሥጋሁ ለእግዚእነ ክርስቶስ ይበጽሕ ኀበ ዕልወት። ወካዕበ ሕማማቲሁ ለክርስቶስ ማሕየዊ። ወዓዲ ይቤ እስመ ሥጋ ዘፍጡር እምእግዚአብሔር እምድር ወእመሬት ወደየ ውስቴቱ ነፍሰ ነባቢተ ወለባዊተ ወለሊሁ በህላዌሁ ኢየሐምም ወኢይመውት። ንሕነሰ ንብል እግዚአብሔር ቃል ሐመ በሥጋሁ ወኢየሐምም በመለኮቱ። እፎኑ ይደሉ ይሕምም በህላዌ በመለኮቱ ወይጥዐም ሞተ ዝኩ ዘኢይቀርቦ ምንትኒ ሙስና ወሀውክ። ወባሕቱ ኩሎሙ ሐዋርያት ወወንጌላውያን ኄራን ወኩሎሙ መምህራነ ምስጢራተ ቤተ ክርስቲያን ቅድስት ሰበኩ ገሃደ። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም። በ3 ሰዓት መዓልት ዘሐሙስ ዘየኀብር ምስለ ትንቢት። ወሶበ ኮነ ጽባሐ ይቤሎሙ ሙሴ ለሕዝብ እስመ አንትሙ አበስክሙ አበሳ ዐቢየ ወይእዜኒ አነ አዐርግ ኀበ እግዚአብሔር ለእመ ያስተሰሪ ለክሙ ኃጢአተክሙ። ወገብአ ሙሴ ኀበ እግዚአብሔር ወአስተበቍዐ ወይቤ እግዚኦ እግዚእየ ናሁ አበሰ ዝንቱ ሕዝብ ኃጢአተ ዐቢየ ወገብሩ ሎሙ አምላከ እምወርቅ። ወይእዜኒ እስእለከ ከመ ትስረይ ሎሙ ኃጢአቶሙ ወለእመ ኢትሰሪ ሎሙ ደምስስ ስምየ እመጽሐፍ ዘጸሐፍከኒ። ወይቤሎ እግዚአብሔር ለሙሴ ቅድሜየ ሎቱ ወእደመስሶ እምነ መጽሐፍየ። ወይእዜኒ ተሰወጥ ምስለ ዝንቱ ሕዝብ ኀበ ዘእብለከ። ናሁ መልአክየ የሐውር ቅድሜከ ወበዕለተ ሐውጾትየ እኴንኖሙ በእንተ ኃጢአቶሙ። ወዘበጦሙ እግዚአብሔር ለሕዝብ በእንተ ዘአምለኩ ላህመ ዘገብረ ሎሙ አሮን። ወይቤሎ እግዚአብሔር ለሙሴ ሑር እምዝየ አንተ ወሕዝብከ ዘአውፃእኮ እምድኅረ ግብፅ ኀበ ምድር ዘመሐልኩ ለአብርሃም ወለይስሐቅ ወለያዕቆብ ከመ አሀባሃ ለዘርኦሙ። ወናሁ እፌኑ ወናሁ እፌኑ መልአክየ ቅድሜከ ኀበ ምድር እንተ ተሐውዝ ሐሊበ ወመዓረ። ርእዩ ኦ አኀው ኀበ ፍቅረ ዝንቱ ዐቢይ ነቢይ ወአስተብቍዖቱ ኀበ እግዚኡ በእንተ መድኃኒተ ሕዝቡ። ወኮነ አምሳለ ዛቲ ግብር ዘሀለወ ትኩን እስመ እግዚእነ ኢየሱስ ክርስቶስ ሶበ ፈቀደ ንጺሐ ሕዝቡ በደም ሐመ አፍአ ሀገረ። ወንንጻሕኬ ንሕነኒ ካዕበ ኀቤሁ አፍአ እምትዕይንት ጸዊርነ ጽእለቶ እስመ አልብነ ሀገር ዝየ ዘትነብር ወባሕቱ ንሴፎ መንግሥተ ዘሀለወ ትምጻእ። ወላዕለ እዴሁ ናዕርግ ስብሐተ ወመሥዋዕተ ኵሎ ጊዜ ኀበ እግዚአብሔር እንተ ይእቲ ፍሬ ከናፍሪነ ዘተአኵት ለስሙ። ወንስአሎ ድኂነ እምአበሳቲነ ወዳኅፃቲነ። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ሰላም ለኪ፣ ሰላም ለኪ እንዘ ንሰግድ። ሰላም ለኪ እንዘ ንሰግድ። ካብ ረቡዕ፣ ረቡዕ፣ ሓሙስ፣ ዓርቢ። ኩሉ ሰላተ ሰባት ተነበየ። ኩሉ ሰላተ ሰባት። ገብረ ድንግል። ቡርክት ኣንቲ ተዐቢ፣ ቡርክት ኣንቲ ተዐቢ እምኵሎን፣ ማርያም ድንግል፣ ማርያም ብፅዕት። ሃሌሉያ። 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 ስምዖኬ። ስምዖኬ። ለእግዚእነ። ለእግዚእነ። ኵልክሙ አብያተ ክርስቲያናት። ኵልክሙ አብያተ ክርስቲያናት። ከመ ዘአግበሮሙ ለኦሪት ወለነቢያት። ከመ ዘአግበሮሙ። ሃሌሉያ። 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 ስምዖኬ ለእግዚእነ። ኵልክሙ አብያተ ክርስቲያናት ከመ ዘአግበሮሙ ለኦሪት ወለነቢያት። አመ የኀልፍ ሰማይ ወምድር የውታ ዛቲ ጽሕፈታ ወአሐቲ ቅርጸ ኢተኀልፍ። እምኦሪት ወእምነቢያት። እስከ ሶበ ኩሉ ይትገበር ወይከውን። ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን። ኩልክሙ አብያተ ክርስቲያናት ከመዝ አክብሮሙ ለኦሪት ወለነቢያት በወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውታ እንተ አሐቲ ፍጥረታ ወአሐቲ ቅርጸታ ኢተኀልፍ። እምኦሪት ወእምነቢያት እስከ ሶበ ኩሉ ይትገበር ወይከውን። ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን። ሃሌሉያ፣ ሃሌሉያ፣ ስምዖን ለእግዚእነ። ኩልክሙ አብያተ ክርስቲያናት ከመዝ አክብሮሙ ለኦሪት ወለነቢያት ወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውታ እንተ አሐቲ ፍጥረታ ወአሐቲ ቅርጸታ ኢተኀልፍ። እስከ ሶበ ኩሉ ይትገበር ወይከውን። ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን። ለከ ኃይል ክብር ወስብሐት ወእስከ ለዓለም። ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት ኃይል ኃይልየ ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። ቅድመ አኰቴ። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ኃይልየ። ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። ቅድመ አኰቴ። ቅድመ አኰቴ። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ ሲሳየነ። ሲሳየነ ዘለለ ዕለትነ ሀበነ ዮም። ዘለለ ዕለትነ ሀበነ። ኅድግ ለነ አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላክነ ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላክነ ለከ ኃይል ክብር ወስብሐት ወዘእስከ ለዓለም። እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ለዓለም። ኃይልየ። ኃይልየ። ጸወንየ ውእቱ እግዚእ። ጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። ብል በአንኰኩት። ብል በአንኰኩት። አቡነ። ዘበሰማያት ይትቀደስ ስምከ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት ወዘእስከ አማኑኤል አምላክየ ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላክየ ለከ ኃይል ክብር ወስብሐት። ኃይልየ ኦ ኢየሱስ ክርስቶስ። ኃይል። ኢየሱስ ክርስቶስ ለከ ኃይል ግብር። ኃይልየ፣ ኃይልየ ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ ስምከ። ዘበሰማያት። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ለዓለመ ዓለም። ለከ ኃይል ክብር ወስብሐት ወዘእስከ ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት ወዘእስከ እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ለዓለም። ኃይልየ። ኃይልየ። ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። ዘበሰማያት ይትቀደስ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ። ለዓለመ ዓለም። ለአምላክ። ለአምላክ በሉ። ለአምላክ ይደሉ ክብር ወስብሐት ወዘእስከ ለዓለም። ለአምላክ ይደሉ ክብር ወስብሐት። ሎስ ይደሉ ክብር ወስብሐት። ማሕየዊ ይደሉ ክብር ወስብሐት ወዘእስከ ለዓለም። ማሕየዊ ይደሉ ክብር ወስብሐት። ዕበዩ ይደሉ ክብር ወስብሐት ወዘእስከ ለዓለም። ዕበዩ ይደሉ ክብር ወስብሐት። እዘዙ ይደሉ ክብር ወስብሐት ወዘእስከ ለዓለም። ዕበዩ ይደሉ ክብር ወስብሐት። መንግሥቱ ይደሉ ክብር ወስብሐት ወዘእስከ ለዓለም። መንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት ወዘእስከ ለዓለም። ሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት ወዘእስከ ለዓለም። ምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት ወዘእስከ ለዓለም። ኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት ወዘእስከ ለዓለም። ክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት ወዘእስከ ለዓለም። ሕማሙ ይደሉ ክብር ወስብሐት ወዘእስከ ለዓለም። ለከ ይደሉ ኃይል ወለከ ይደሉ ስብሐት ወለከ ኦ እግዚእ ኢየሱስ ክርስቶስ ለዓለመ ዓለም። ወለከ ይደሉ ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለአምላክ ይደሉ ክብር ወስብሐት ወዘእስከ ለአምላክ ይደሉ ክብር ወስብሐት ወዘእስከ ለዓለም። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት ወዘእስከ ለዓለም። ለሥሉስ ይደሉ ክብር ወስብሐት። ይደሉ ክብር ወስብሐት ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት ለእዘዙ ይደሉ ክብር ወስብሐት። ለመንፈሱ ይደሉ ክብር ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናን ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ወዘእስከ ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወዘእስከ ወለከ ይደሉ ስብሐት ወለከ ይደሉ አምልኮ ኢየሱስ ክርስቶስ ለዓለመ ዓለም። ወለከ ይደሉ ስብሐት ወለከ ይደሉ አኰቴተ እግዚእነ ኢየሱስ ክርስቶስ ለዓለመ ዓለም። ወለከ ይደሉ ስብሐት ወለከ ይደሉ አኰቴተ እግዚእነ ኢየሱስ ክርስቶስ ለዓለመ። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለትእዛዙ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወለከ ይደሉ ስብሐት ወለከ ይደሉ አኰቴተ እግዚእነ ኢየሱስ ክርስቶስ ለዓለመ ዓለም። ለከ ይደሉ ወለከ ይደሉ ስብሐት ወለከ ይደሉ አኰቴተ እግዚእነ ኢየሱስ ክርስቶስ ለዓለመ ዓለም። ወለከ ይደሉ ስብሐት ወለከ ይደሉ አኰቴተ እግዚእነ ኢየሱስ ክርስቶስ ለዓለመ ዓለም። በስመ አብ ወወልድ ወመንፈስ ቅዱስ። ኦሪት ዘፍጥረት። በስመ አብ ወወልድ ወመንፈስ ቅዱስ አሐዱ አምላክ። ኦሪት ዘልደት። ወኮነ እምድኅረ ዝንቱ መዋዕል አመከሮ እግዚአብሔር ለአብርሃም ወይቤሎ አብርሃም አብርሃም ወይቤ ነየ አነ። ወይቤሎ ነሥኦ ለወልድከ፣ ነሥኦ ለወልድከ፣ ነሥኦ ለወልድከ ዘታፈቅር ይስሐቅሃ ወሑር ውስተ ደብር ላዕሌየ ወዐርግ ህየ ወሥኦ ላዕለ አሐዱ ደብር ዘይቤለከ። ወተንሥአ አብርሃም በጽባሕ ወረሐነ አድጎ ወነሥአ ደቆ ወይስሐቅሃኒ ወልዶ ወሠጸረ ዕፀወ ለመሥዋዕት ወአጾሩ ወሖሩ በጽባሕ ውስተ ውእቱ መካን ኀበ ይቤሎ እግዚአብሔር። በሣልስት ዕለት ወይቤሎሙ አብርሃም ለደቁ ነበሩ ዝየ ምስሌየ አድግ አነ ወወልድየ ነሐውር እስከ ደብር ወሰጊደነ ንገብእ ኀቤክሙ ዝየ። ወነሥአ አብርሃም ዕፀወ ዘመሥዋዕት ወአጾሮ ለይስሐቅ ወልዶ ወነሥአ እሳተኒ ወመጥባሕተኒ ውስተ እዴሁ ወሖረ ክልኤቶሙ ኅቡረ። ወይቤሎ ይስሐቅ ለአብርሃም አቡሁ አባ ወይቤሎ ምንት ውእቱ ወልድየ? ወይቤሎ ናሁ ዕፅ ወእሳትኒ አይቴ ሀሎ በግዑ ለመሥዋዕት? ወይቤሎ አብርሃም እግዚአብሔር ይሬኢ ሎቱ በግዖ ለመሥዋዕት ወልድየ። ወሖሩ ኅቡረ ወበጽሑ ውስተ ውእቱ መካን ዘይቤሎ እግዚአብሔር ወደቀ አብርሃም ምሥዋዐ በህየ ወወደየ ዕፀወ ወአሰሮ ወአዕቀጾ ለይስሐቅ ወልዱ ወአስከቦ በከብዱ ለምሥዋዕ መልዕልተ ዕፀወ። ወአልዐለ እዴሁ አብርሃም ከመ ይንሣእ መጥባሕተ ወይርዶ ለወልዱ። ወጸውዖ እግዚአብሔር ለአብርሃም ወይቤሎ አብርሃም አብርሃም ወይቤ ነየ አነ። ወይቤሎ ኢትደይ እዴከ ላዕለ ወልድከ ወኢትግበር ቦቱ ምንተኒ። ይእዜ አእመርኩ ከመ አንተ ትፈርሆ ለእግዚአብሔር ወኢመሐኮ እምኔየ ለወልድከ ዘታፈቅር። ወሶበ ነጸረ አብርሃም ወርእየ ናሁ አሐዱ በግዕ እኁዝ አቅርንቲሁ ዕፀ ሰቤቅ። ወሖረ አብርሃም ነሥአ ወሶአ ህየንተ ይስሐቅ ወልዱ። ወሰመዮ አብርሃም ለውእቱ መካን ይሬኢ እግዚአብሔር እንተ ይብል ዮም አስተርአየኒ እግዚአብሔር ብዝኀ ደብረ። ወበእንተዝ ይትበሀል እስከ ዮም ውእቱ ደብረ እግዚአብሔር ይርኤ። ወጸውዖ መልአከ እግዚአብሔር ለአብርሃም ዳግመ እምሰማይ ወይቤሎ መሐልኩ በርእስየ ይቤ እግዚአብሔር እስመ ገበርኮ ለዝንቱ ነገር ወኢመሐኮ እምኔየ ለወልድከ ዘታፈቅር ከመ እባርኮ አባርከከ ወአበዝኆ አስተባዝኀከ ለዘርእከ ከመ ከዋክብተ ሰማይ ወከመ ኆጻ ዘድንጋገ ባሕር ወይወርሱ ዘርእከ አህጉረ ፀር። ወይትባረኩ በዘርእከ ኵሎሙ አሕዛበ ምድር እስመ ሰማዕከ ቃልየ። ወገብአ አብርሃም ኀበ ደቁ ወተንሥኡ ወሖሩ ኅቡረ ወበጽሑ ኀበ ዐዘቅተ መሐል ዘኢሳይያስ ነቢይ። በረከተ አምላኩ ትኩን ምስሌነ ለዓለመ ዓለም። መንፈሰ እግዚአብሔር ዘላዕሌየ ዘበእንቲአሁ ቀብአኒ አስተፍሥሖሙ ለነዳያን ፈነወኒ። አስተፍሥሖሙ ለነዳያን ፈነወኒ ወእፌውሶሙ ለቍሱላነ ልብ ወእስብክ ግዑዛነ ለጸዊዋን ወይርዐዩ ዕዉራን ወእሰምዮ ለዓመተ እግዚአብሔር ኅሩይ ወለዕለተ ፍዳ ኅሪተ ወአስተፍሥሖሙ ለሕዉያን ወእሁቦሙ ክብረ ለእለ ይላሕይዋ ለጽዮን ወህየንተ ሐመድ ዕፍረተ ትፍሥሕት እለ ይሔልዩ ወልብሰ ክብር ህየንተ መንፈስ ትኩዝ ወይሰመዩ ትውልደ ጻድቃን ተክል ዘእምኀበ እግዚአብሔር ለስብሐቲሁ። ወየሐንጹ ዘምዝቡረ ለዓለም ወይቀውሙ ያነሥኡ ወይሔድሱ አህጉረ ዘመንበረ ለትውልደ ትውልድ። እምዝ ይመጽኡ ካልአን አሕዛብ ወይርዐዩ አባግዐኪ ወሕዝብ ነኪራን ይከውኑ ሎሙ ሐራስያ ወዐቃብያ ወይን። ወይሰመዩ ካህናቲሁ ለእግዚአብሔር ወአግብርተ እግዚአብሔር። ወይበልዑ ኃይለ አሕዛብ ወይትሬስዑ በብዕሎሙ ወይረስዑ ካልእተ ምድር ወውስተ ርእሶሙ ትፍሥሕት ዘለዓለም። መንፈሰ እግዚአብሔር ዘላዕሌየ እስከ ኀበ ይብል ትስብእት ዘለዓለም ይቤ መተርጕም ወሉቃስ መንፈሰ እግዚአብሔር ዘላዕሌየ ኢተርጐመ በእንተ ዝንቱ መንፈስ ቅዱስ እንተ ርእየ ዮሐንስ መጥምቃዊ በኀበ ዮርዳኖስ በጊዜ ጥምቀት አምላክ ቃል እስመ ውእቱ ይቤ አንሰ ርኢኩ መንፈሰ ቅዱስ እንዘ ይወርድ እምሰማይ ወነበረ ዲቤሁ ምስለ ቃለ አብ እንዘ ይሰምዑ ኵሉ ሕዝብ እንዘ ሰምዐ ይከውን በእንተ ልደቱ ይቤ በእንተዝ ቀብአኒ ወፈነወኒ ኢተርጐመ በእንተ ቅብአት ካዕበ በመንፈስ ቅዱስ ዘወረደ ላዕለ ማርያም ወአንጽሐ ሥጋ ዚአሃ ለተወክፎ አምላክ በከመ ይቤላ ገብርኤል መልአክ መንፈስ ቅዱስ ይመጽእ ላዕሌኪ ካዕበ ይቤላ እስመ ዘይትወለድ እምኔኪ መንፈስ ቅዱስ ውእቱ ይቤ እዜንዎሙ ለነዳያን ፈነወኒ እስመ ትርጕሙ ውእቱ በእንተዝ እለ ነዳያን እምሃይማኖት አብዐሎሙ በሃይማኖት ቦቱ ይቤ ወእፌውሶሙ ለቍሱላነ ልብ ይተረጐም በእንተ ትሕዝብቶሙ ከመ ይከውን ጸጋ ዘእንበለ ደቂቅ ትዝኅቶሙ ከመ ይከውን ጸጋ ዘእንበለ ደቂቀ እስራኤል እሉ እሙንቱ ሕዝበ እግዚአብሔር ኅሩያን በጸጋ። ወበእንተ ውእቱኬ ፈወሰ እግዚእ ስእበተ ወሰብረተ አልባቢሆሙ ወሰደደ እምኔሆሙ ኅሊናሆሙ እኪተ ወአብርሀ አልባቢሆሙ እስከ አእመሩ ከመ ኵሉ ዘአመነ በክርስቶስ ወገብረ ትእዛዛቲሁ ኮነ ሎቱ ፍጡነ። እምአይ ሕዝብ ውእቱ። ወበእንተ ውእቱ ይቤ ወንጌል ቅዱስ ገሊላ ዘአሕዛብ ሕዝብ ዘይነብር ውስተ ጽልመት ወጽላሎተ ሞት ርእዩ ብርሃነ ዐቢየ ይተረጐም ሶበ አስተርአየ ሎሙ ብርሃን አማናዊ ዘውእቱ ክርስቶስ ሰደደ እምኔሆሙ ጽልመተ አብ ወአብርሆ በመንፈስ ቅዱስ። ይቤ ወስብከ ግዕዛነ ለጻዕዋነ ይተረጐም እለ ጸዐዎሙ ሰይጣን ወሞቅሖሙ ውስተ መንሰግ እስመ ውእቱ አግዓዞሙ ባሕቲቱ ወአዕረጎሙ ገነተ። ይቤ ወይርአዩ ዕሩያን ይተረጐም ዘንተ በእንተ ውእቶሙ አብዳን ወምእመናን እስመ ዕዉራነ አልባብ እሙንቱ እምኃጥኣን ብርሃነ ሃይማኖት። ወሶበሰ አመኑ ርእዩ ጽድቀ ምስለ ጥንቄሃ ሰወረኒ ወገሐደኒ። ይቤ ወእሰምዮ ለአመተ እግዚአብሔር ኅሩየ ይተረጐም ከመ ብሊት ኀልቀት ወተሐደሰት አመት ፍጽምት እንተ ይእቲ ኅሪት በኀበ እግዚአብሔር። ይቤ ወዕለተ ፍዳ ይተረጐም ከመ ውእቱ ፈደዮሙ ለማሕምያን ቦቱ ህየንተ ርስተ ምድር ርስተ ሰማይ ወህየንተ እንስሳ መዋቲ ሥጋሁ ወደሙ ለክርስቶስ ዘኢይመውት። ይቤ ወአስተፍሥሖሙ ለልህዋን ይተረጐም በእንተ ትኩዛን ለሀበ ሰብእ ወማሕምናን በክርስቶስ እለ ትኩዛን እምዓለም ወእሙንቱ ዕጉሣን እለ ውእቱ እስመ ይትፌሥሑ ውእቶሙ ምስሌሁ በመንፈስ ሰማያት በከመ ይቤ ለሊሁ ለአርዳኢሁ አንተ ሙሰ ትቴክዙ ወዓለምሰ ይትፌሣሕ ወባሕቱ ሀለውክሙ ትትፌሥሑ። ወካዕበ ማሕምናን በክርስቶስ ወአርድእት አመ መጠወ ነፍሶ ለሞት ለአኀው ጥቀ ወሶበ ተንሥአ እሙታን ወአስተርአዮሙ ወአሰለለ እምኔሆሙ ወአሰሰለ እምኔሆሙ ላሐ ወተፈሥሓ አልባቢሆሙ በእንተ ትንሣኤሁ። ይቤ ወህየንተ ሐመደ ዕፍረት ትፍሥሕት ይተረጐም ዝክተ ሜሮን ቅዱስ ዘረሰዮ ለጥምቀት ቅድስት እንተ ይእቲ ታነጽሐ ኃጣውአ ኵሎ እስመ አልቦ መኑሂ ዘኮነ ይነጽሕ በሕገ ኦሪትነ ዘእንበለ በደምኒ ወሐመድኒ ወፈደየነ እግዚእነ ኢየሱስ ክርስቶስ ህየንተ ዝንቱ ቅብአ ሜሮን ቅዱስ ዝውእቱ ቅብአ ትፍሥሕት። ይቤ ወልብሰ ክብር ህየንተ መንፈስ ትኩስ ዛቲነ ካዕበ ትትሜሰል በኀበ ጥምቀተ ክርስቶስ ቅድስት። ይቤ ወይሰመዩ ትውልደ ጻድቃን ወተክል ዘእምኀበ እግዚአብሔር ለስብሐት፣ ዘእምኀበ እግዚአብሔር ለስብሐት ይተረጐም ከመ ማሕምናን በክርስቶስ ማሕምናን በክርስቶስ እምኵሉ አሕዛብ ይሰመዩ መሲሓውያን እስመ ተከሎሙ ውእቱ በሃይማኖት ወጥምቀት ወሰመዮሙ በስሙ። ይቤ ወየሐንጹ መዝበረ ለዓለም ይተረጐም አሕዛበ እለ መለኮሙ ሰይጣን በአምልኮ ጣዖት ወረሰዮሙ መዝበረ በክሕደተ እግዚአብሔር ልዑል ፈጣሪ ወሶበ አስተርአየ ሎሙ ጽድቅ፣ ወሶበ አስተርአየ ሎሙ ጽድቅ በስብከተ ሐዋርያት ተሐደሱ ወተሐንጸት ልቦሙ ታቦተ እግዚአብሔር። ወመስተገብራነ ምድር ይተረጐም ለአሕዛብ ነኪራነ እለ አመኑ በእደ ሐዋርያት ረሰዩ እምኔሆሙ ሊቃነ ጳጳሳት ወኤጲስቆጶሳት ቀሳውስት ዲያቆናት ወዲያቆናት ወኮኑ መምህራነ ወይጼሐዩ አሥዋከ ወይትጄበርዎሙ ወይዘርኡ ውስተ አልባቢሆሙ ሠናየ ዘርአ ዝውእቱ ትምህርተ ነገረ ሕይወት። ይቤ ወአንትሙሰ ትሰመዩ ካህናተ እግዚእ ወላእካነ ቤተ እግዚአብሔር ይተረጐም ለኀበ ካህናት እለ ይሜህሩ ምዕርቶሙ ወይትጄበሩ ምስሌሆሙ ዘተናገሩ እምተገብሮ እስመ ይደልዎሙ ይሰመዩ ካህናቲሁ ለእግዚአብሔር ወላእካኒሁ ከመ ካህናት ሰማያውያን። ይቤ ወህንተ ርስትክሙ ወላህክሙ ተንሥኡ ርስተ በውስተ ምድሮሙ ይተረጐም በእንተ አሕዛብ ሶበ አመኑ ነሥኡ ሶበ አመኑ ነሥኡ። ሶበ አምኑ። ሶበ አምኑ ነሥኡ ርስቶሙ ለእለ ነሥኡ ርስቶሙ። ነሥኡ ርስቶሙ ለእለ ኢኮኑ ምእመናነ ክርስቶስ እምደቂቀ እስራኤል ወሰደድዎሙ እምድሮሙ ወውእቶሙ ወፅኡ እምርስተ ምድሮሙ ወእምሥርተ መንግሥተ ሰማያት። ይቤ ወውስተ ርእሶሙኒ ትፍሥሕት ለዓለም ይተረጐም ከመ ለምእመናን በክርስቶስ ኢየኀልፍ ርስቶሙ ወኢመንግሥቶሙ። ይቤ ወይከውኑ ኅሩያነ ወፍሡሓነ በክርስቶስ ዘሎቱ ስብሐት ወትረ ዘለዓለመ ዓለም። ዘኢዮብ ጻድቅ በረከተ አምላኩ ትኩን ምስሌነ ለዓለመ ዓለም። ወደገመ ዓዲ ኢዮብ ወይቤ ሕያው እግዚአብሔር ዘኮነኒ ከመዝ ወዘኵሎ ይመልክ ወአምረራ ለነፍስየ። ሶቤሁ ሐለወት ነፍስየ ወዓዲ መንፈሰ እግዚአብሔር ዘያስተናግረኒ ከመ ኢይንብብ አፉየ ዐመፃ ወኢትትመሀር ነፍስየ ኃጢአተ። ይትሔዘብሰ እምአርአይክሙ ጽድቀ ዘእንበለ እሙት እስመ ኢየኀድጋ ለሕይወትየ። እንዘሰ ጽድቀ እገብር ኢትሀጕል እስመ ኢተዐውቀኒ ዘገበርኩ እኩየ። ወባሕቱ ሶበ ኮኑ ጸላእትየ ከመ ድከተ ኃጥኣን ወእላሂ ይንሥኡ ላዕሌየ ከመ ሞተ ዐመፃውያን። ወለምንት ይጸንዕ ኃጥእ ከመ ይሴፎ ሕይወተ ወዘኢተወከለ በእግዚአብሔር ይድኅንኑ እንጋ ይድኅንኑ እንጋ ወይስምዓኑ ጸሎቶ። ወእመሂ መጽኦ ምንዳቤ ይጾም ወእመሂ መጽኦ ምንዳቤ ይረክብኑ እንጋ ገጸ በኀቤሁ ወእመሂ ጸውዖ ይሰጠዎኑ ወያሥአኑ። ወባሕቱ እነግረክሙ ምንተ ውእቱ ዘውስተ እደ እግዚአብሔር ዘይሔይስ ዘሀሎ በኀበ ዘኵሉ ይመልክ። ተአምሩ ኵልክሙ ከመ እኪት ለእኩያን ትመጽኦሙ። ዝውእቱ መክፈልቱ ለብእሲ ኃጥእ እምኀበ እግዚአብሔር ወበጽሖ ንዋየ አብያት ኀቤሁ ኀበ ዘኵሎ ይመልክ። ወእመሂ ብዝኁ ደቂቁ ይከውኑ ለሙስና ወእመሂ ጸንዑ ያስተፍእሙ። ወእለ በዐውዱ ሞተ ይመውቱ ወአልቦ ዘይሜህሮኑ ለዕበያቲሆን። ወእመሂ አስተጋብኦ ከመ መሬት ለብሩር ወከመ ጽሩጥ ዘገበ ወርቀ ዘኵሉ ጻድቃን ይነሥእዎ ወይረክብዎ ለንዋዩ ርቱዓን። ወይከውን ቤቱ ከመ ሳሬት ወከመ በልዐ ቍንቋኔ ኖመ ባዕል ወአልቦ ዘያነቅሆ። ወይከሥት አዕይንቲሁ ወያነክር ወይጠብቆ ሕማም ከመ ማይ ወይነሥእ ዐውሎ ወይመስጦ ሐሩር ወየኀልፍ ወይልሕሶ እምነ መንበሩ ወይመጽእ ላዕሌሁ ዘየአምሮ ወኢይምሕኮ ወኢያመስጥ እምእዴሁ ወየኀልፍ ወይጠፍር እዴሁ በላዕሌሁ ወይስሕቦ እምነ ቤቱ። ቦ በእንተ ኵሉ ዘገበርኪ። ማርያም። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ተአምሪሃ ለእግዝእትነ ቅድስት ድንግል ዘክልኤ ማርያም ወላዲተ አምላክ። ጸሎታ በረከታ የሀሉ ምስለ ኩልነ ሕዝበ ክርስቲያን ምስለ ደብርነ ደብረ ብርሃን ቅድስት ሥላሴ ምስለ ሀገሪትነ ምስለ ዛቲ ሀገር ለዓለመ ዓለም። ወኮነ በአሐቲ ዕለት ዘየዐውድ ካህን ወየአቱ እምቤተ ክርስቲያን በጽሐ ኀበ ሥዕላ ለእግዝእትነ ማርያም ምስለ በኵረ ወልዳ። ወቀሠፎ መልአከ እግዚአብሔር ወይቤሎ ዕቅብ ሥዕለ እግዝእትነ ቅድስት ድንግል ዘክልኤ ማርያም ወላዲተ አምላክ ወሀባ ሰላመ ወኢትጎብእ። ወገብረ ከማሁ ወገሰሰ ዐምደ በእዴሁ እንዘ ይኤምኃ ለሥዕለ እግዝእትነ ቅድስት ድንግል ዘክልኤ ማርያም ወላዲተ አምላክ ወአሰረ እዴሁ ለውእቱ ካህን ኮነ ቅርጸተ ውስተ ዐምደ ዘሥዕል ወሀለወት እስከ ዮም። ወፈጺሞ አባ ብንያሚን ቅዳሴ ቤተ ክርስቲያን ገብረ በዓለ ኤጲፋንያ ወአምጽአ ሎሙ እግዚአብሔር ማየ ወሰመይዎ ዮርዳኖስ ወተጠምቀ ሊቀ ጳጳሳት አባ ብንያም ወኵሉ ጉባኤ። ወፈጺሞ ኵሎ ሥርዓተ ተመይጠ ኀበ እስክንድርያ ወለአከ ኀበ ንጉሥ ወዜነውዎ ኵሎ ዘኮነ። ተፈሥሐ ዐቢየ ፍሥሐ ንጉሥኒ ወሰብአ መንግሥቱ። ወሰምዐት ኬላርያ ወለተ ዘይኑን ንጉሥ ጐየት እምአቡሃ ወበጽሐት ኀበ ደብረ አስቄጥስ ወመነኮሳት በህየ። ወአዘዘ ንጉሥ መኳንንተ ግብፅ ከመ የሀቡ ኵሎ ጸባሒተ ለገዳመ አስቄጥስ ለመፍቅደ መነኮሳት ወለአብያተ መነኮሳት። ወፈጺሞ ዘንተ ተዝካረ ሠናየ ወአዕረፈ በሰላም ወቦአ ውስተ መንግሥተ ሰማያት። በጸሎታ ለእግዝእትነ ቅድስት ድንግል ማርያም። ሃሌሉያ። ማርያም አድኅነነ በተአምርኪ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ በፍሥሐ ወሰላም። አቡነ ዘበሰማያት ንድገም። ቀደስነ። ኢየሱስ ክርስቶስ ጥዑመ መስዕ እንተ ዘይጸወር ኢየሱስ ክርስቶስ ኢየሱስ ክርስቶስ ኢየሱስ ክርስቶስ ዘአጽንዕዎ ምስሌሁ መስቀለ ሞቱ ቅድሜሁ ወአዘቅተ ወይን ወአምልኮ ያብአነ ቤተ መርዓሁ ውስተ ደብተራሁ አመ ይትጋብኡ ለምሳሕ ለቅባአ ሥጋከ ንሴሰዮ ወለንቃዐ ደምከ ንረውዮ። ኢየሱስ ክርስቶስ በግዕ ዘቀራንዮ ለላእከ ንትመነይ ከመ ንርአይ ውስተ ሲሃ ሱራፊ ለስእለትነ ደዮ ወበሞትከ አምላካዊ ለቁስልነ አጥዕዮ። ለቅብአ ሥጋከ ንጸግቦ ወለነቅዐ ደምከ ንሰርዎ። ኢየሱስ ክርስቶስ አይሁዳዊ ከሓዲ ሃይማኖተ ሥላሴ ዘአልቦ ኢተወልደ እማርያም ዘይቤለከ እመቦ አህጉራተ ዓለም ለይሁድ ከመ ከልብ ርዒሞ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምድኅረ ዝንቱ ሖሩ ጴጥሮስ ወዮሐንስ ወረከብዎ ለውእቱ ብእሲ ዘአእመሮሙ እግዚእነ ኢየሱስ ክርስቶስ ወነገርዎ ኵሎ ዘይቤሎሙ። ወውእቱሂ አርአዮሙ ጽርሐ ወአስተዳለወ ውስቴታ ኵሎ ዘይትፈቀድ ለበዓል። ወአይሁድሰ ወሀቡ ሕልያነ ለብዙኃን ሕዝብ እምሐራ ወይቤልዎሙ ለእመ ርኢክምዎ ለወልደ ማርያም ለበዓል ንግሩነ ዜናሁ። እስመ ካህናት ወሊቃውንት ተጋብኡ ወተማከሩ ከመ ይቅትልዎ። ሣህሉ ወምሕረቱ የሀሉ ምስሌነ ለዓለመ ዓለም። አመ ትመጽእ ለኰንኖ ምስለ ደመ ገቦ አማኅፀንኩ ነፍስየ ውስተ እዴከ ክቡር ኢየሱስ ክርስቶስ። ማከሱ በእንቲአየ ተኰርዖትከ በበድው ወዘግፍትከ መከፍለ ዳብ። ሃሌሉያ ለሣህለ ምሕረትከ ኢየሱስ አድኅነነ እመከራ ሥጋ ወነፍስ። ስብሐት ለከ ኢየሱስ በአፈ ኵሉ። ስብሐት ለከ ኢየሱስ ለልዑል። ስብሐት ለከ ኢየሱስ ቀዳሴ ሥጋ። ስብሐት ለከ ኢየሱስ ቃለ አብ፣ ኢየሱስ ቃለ አብ ቅዱስ። ይሴብሕ ጸጋኪ ኦ እግዝእትየ ማርያም ሕይወተ ዓለም ለዓለመ ዓለም። ጸሎታ ለማርያም ወስእለታ ያድኅነነ ይምሐረነ። ጸሎታ ለማርያም ወስእለታ ያድኅነነ። እግዚኦ እግዚኦ መሐረነ እግዚኦ። ባርከነ እግዚኦ አምላክነ ውስተ ንዋየ ሰማይ ተወከፍ ጸሎተነ መሐረነ እግዚኦ ወተሣሃለነ። ወይንዕዋ ለንስተ እንበለ ደዌ፣ እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት ንድገም። ለነፍሰ ጻድቅ፣ ለነፍሰ ጻድቅ። ወይንዕዋ ለነፍሰ ጻድቅ፣ ነፍሰ ጻድቅ ወይኴንን ደመ ንጹሐ ወኮነኒ እግዚአብሔር ጸወነ። ወይንዕዋ ለነፍሰ ጻድቅ ወይኴንን ደመ ንጹሐ ወኮነኒ እግዚአብሔር ጸወነ። ወይንዕዋ ለነፍሰ ጻድቅ ወይኴንን ደመ ንጹሐ ወኮነኒ እግዚአብሔር ጸወነ። ለነፍሰ ጻድቅ ወይኴንን ኮነኒ እግዚአብሔር ጸሎትየ። ወይንእዋ ለነፍሰ ጻድቅ ወይኰንን ደመ ወኮነኒ እግዚአብሔር ወአጽምኡ ከመ ንኩን ድልዋነ ለሰሚዐ ወንጌል። ወአምላክነ ቅዱስ። ማቴዎስ ቃለ ወልደ እግዚአብሔር። መንግሥቶ ወጽድቆ ዘአውፈይነ አውፈይኩከ ኦ አቡየ ቀሲስ ቴዎድሮስ። ነስሑ ወእመኑ እስመ ቀርበት መንግሥተ ሰማያት። ወንጌል ማቴዎስ ምዕራፍ 26። ወንጌል ማቴዎስ ምዕራፍ 10፣ 26፣ ካብ 17 ስጋብ 19። በታ ቀዳመይቲ መዓልቲ በዓል ቅጫ እቶም ደቀ መዛሙርቱ ናብ ኢየሱስ ቀሪቦም፣ ድራር ፋሲካ ክትበልዕስ ኣበይ ከነዳልወልካ ትደሊ? በልዎ። ንሱ ድማ፣ ናብ ከተማ ኬድኩም ንእገለ መምህር ግዜ ቀሪቡ እዩ እሞ ምስ ደቀ መዛሙርተይ ኣብ ቤትካ ክፋስግ እየ ይብል ኣሎ በልዎ በሎም። እቶም ደቀ መዛሙርቲ ድማ ኢየሱስ ከም ዝኣዘዞም ገበሩ። ምእንቲ ጽንዓት እዛ ቤተ ክርስቲያን እዚኣን ምእንቲ ኩለን ብስም ቅዱሳን ኣቦታትና ዝተሰምያ ኣብያተ ክርስቲያናት፣ ምእንቲ ገዳማትና ውሽጢ ዝነብሩ ኣረገውትን ምእንቲ ሓለዋ ሙሉእ ዓለምን እግዚኣብሔር ኩሉ እኩይ ክሕልዎም ንዓና እውን ሓጢኣትና ክሰርየልና ንጸልዩ። ምእንቲ እዞም ኣብዛ ቦታ እዚኣ ብኹሉ ሕማምን ብስጋን ብነፍስን ዝሓመሙ ኣቦታትና፣ ኣዴታትና፣ ኣሕዋትና፣ ምእንቲ እቶም ኣብ ኩሉ ቦታ ዘለዉ ሕሙማትን እግዚኣብሔር ንዓና እውን ንኣታቶም ሰናይ ነገር ክገብረልና ብህይወት እውን ብጥዕናን ክሕልወና ንዓና ሓጢኣትና ክሰርየልና ንጸሊ። ምእንቲ እቶም ብምድረ በዳ፣ ብባሕሪ፣ ብኣፍላጋ፣ ብቐላያት፣ ብኹሉ ብኻልእ መገዲ እውን ዝጓዓዙ ኣቦታትና፣ ኣሕዋትና እግዚኣብሔር ብቕኑዕ መገዲ ክመርሖም ብሓጎስን ብደስታን ነናብዓዶም ክመልሶም ንዓና እውን ሓጢኣትና ክሰርየልና ንጸሊ። ፍረ ግራውህን ኣእዋምን ወይንታትን ምእንቲ እቲ ኣብ ኩሉ ዓለም ዘሎ ፍረ ዝፈሪ እጽዋት እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና ሓጢኣትና ክሰርየልና ንጸሊ። ክርስቶስ ኣምላኽና ምሕረትን ፍቕርን ክህበና ንልቢ ገዛእቲ ደያኑ ኩሉ ሳዕ ብሰናይ ነገር ከራሕርሓልና ንዓና ሓጢኣትና ክሰርየልና ንጸሊ። ምእንቲ መፍቀሪ እግዚኣብሔር መራሒ ሃገርና ንሰበ ስልጣናትን መሳርሕቱን እግዚኣብሔር ብሰላም ሓልዩ ከንብሮም ንቤተ ክርስቲያን ሰናይ ነገር ክሕስቦም ሓጢኣትና ክሰርየልና ንጸሊ። ምእንቲ ብቕንዕቲ ሃይማኖት ዝዓረፉ ኣቦታትና፣ ኣዴታትና፣ ኣሕዋትና፣ ኣሓትና፣ ካብቶም ቀዳሞት ቅዱሳን ኣቦታት ጳጳሳት፣ ኣቦታትና ሊቃነ ጳጳሳት፣ ኣቦታትና ኤጲስቆጶሳት፣ ኣቦታትና ቀሳውስት፣ ኣሕዋትና ዲያቆናት፣ ኣቦታትና ህዝባውያን፣ ካብ ማሕበረ ክርስቲያን ንዘዕረፉ ኩሎም እግዚኣብሔር ነፍሶም ከዕርፍ ክምሕሮም ንዓና እውን ሓጢኣትና ክሰርየልና ንጸሊ። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾምን ክሳዕ መወዳእታ እስትንፋስ ብቕንዕቲ ሃይማኖት ከጽንዖምን ንዓና እውን ሓጢኣትና ክሰርየልና ንጸሊ። ምእንቲ ሰላም ሓንቲ ቅድስቲ ብጉባኤ ሐዋርያት ዝቖመት ኦርቶዶክስ ተዋህዶ ቤተ ክርስቲያን ምእንቲ ምድሓን ህዝቢ ምእንቲ ሓለዋ ኩሉ ቦታን ንዓና እውን ሓጢኣትና ክሰርየልና ንጸሊ። ምእንቲ ብህይወቱ ብንብረቱ ብፁዕ ወቅዱስ ርእሰ ሊቃነ ጳጳሳት ኣባ ቄርሎስ ብፁዕ ጳጳስና ኣባ ኤልያስ ብህይወት ተሓልዩ ንነዊሕ ዘመን ኣብ መንበር ስብከቶም ከጽንዖምን ንዓና እውን ሓጢኣትና ክሰርየልና ንጸሊ። ምእንቲ እዚ ማሕበርና ኩሎም ቅኑዕ እምነት ዘለዎም ማሕበር ህዝበ ክርስቲያን እግዚኣብሔር ክሕልዎምን ብሰላም ከፈጽሞምን ንዓና እውን ሓጢኣትና ክሰርየልና ንጸሊ። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእን ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ሓጢኣትና ክሰርየልና ንጸሊ። ምእንቲ ኩሎም እቶም ንቤተ ክርስቲያን ሰናይ ሓሳባት ዝሓስቡ ሰባት፣ ምእንቲ እቶም ኣብ ኩሉ ቦታ ንቕኑዕ ነገር ዝጻምኡ ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ክገብር ንዓና እውን ሓጢኣትና ክሰርየልና ንጸሊ። ምእንቲ ነቶም ብቁርባን ብዕጣን ብዘይትን በቑሑ ቤተ መቕደስ ዝሓልዩ ዝንበቡ መጻሕፍቲ ዝህቡ እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክህቦም ክኸፍሎም ንዓና ሓጢኣትና ክሰርየልና ንጸሊ። ምእንቲ እቶም ዓበይቲ ኣቦታትና ሊቃውንቲ ቤተ ክርስቲያን ዘክሩና ዝበሉናን ክንዝክሮም ዝኣዘዙን ነፍሲ ወከፍ በበስሞም እግዚኣብሔር ክባርኾም ኣብ ቅድሚ ኣመሓደርቲ ፍቕሪ ክህቦም ንዓና ሓጢኣትና ክሰርየልና ንጸሊ። ምእንቲ ድኻታትን ምስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኩሉ ቦታ ዘለዉ ጭኑቓት ሰባት እግዚኣብሔር ክምሕሮም ፍቕሪ ክገብረሎም ንዓና ሓጢኣትና ክሰርየልና ንጸሊ። ምእንቲ እቶም ኣብ ቤተ ማእሰርቲ ዝጭነቑ፣ ዓዶም ሓዲጎም ተሰዱ፣ ኣብ ምርኮ ዘለዉ ብማእሰርትን ሰይጣናት ዘተአስሩ እግዚአብሔር ካብ ኩሉ ከድሕኖምን ክምሕሮምን ንዓና ሓጢኣትና ክሰርየልና ንጸሊ። ምእንቲ ኩሎም እቶም ንነፍሶም ምሕረት ምእንቲ ክረኽቡ ኣብዛ ቅድስቲ ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡ ንዓና ሓጢኣትና ክሰርየልና ንጸሊ። ምእንቲ ናይዚ ዓመት እዚ ርደተ ዝናምናን ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ኸዓ ብልምላሜ ከሐጉሳን ንኹሉ ፍጡር ብረድኤት ከጽንዖ ንኹሉ እንስሳ ህይወት ክህቦን ንዓና እውን ሓጢኣትና ክሰርየልና ንጸሊ። ምእንቲ እቶም ኩሎም ዘክሩና ዝበሉና ብጸሎትና ክንዘክሮም ዝኣዘዙና እግዚኣብሔር ብሰናይ ነገር ክዝክሮም ክሕብሮም ንዓና እውን ሓጢኣትና ክሰርየልና ንጸሊ። ምእንቲ ነዛ ሰሙን እዚኣ እግዚኣብሔር ብሰላም ከፈጽማን ፈተና ጸላኢ ከርሕቐልና ንነፍሳትና ከድሕንን ምሕረት ክህበና ንዓና እውን ሓጢኣትና ክሰርየልና ንጸሊ። እግዚኣብሔር ኣምላኽና ምእንቲ ክርሕርሓልና ክምሕረና ጸሎትናን ልመናን ክቕበለልና ነዛ ሰሙን እዚኣ ብሰላም ከፈጽመናን ፍጹም ሓጎስ ደስታ ብርሃነ ትንሣኤ ክርእየና ንዓና ሓጢኣትና ክሓድገልና ንጸሊ። እግዚኣብሔር ኣምላኽና ምእንቲ ክርሕርሓልና ክምሕረናን ጸሎትና ልመናና ክቕበለና ነዛ ሰሙን እዚኣ ኸዓ ብሰላም ከፈጽመና ብፍጹም ሓጎስ ደስታ ብርሃነ ትንሣኤ ከርእየና ንዓና እውን ሓጢኣትና ክሰርየልና ክሓድገልና ንጸሊ። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትናን ልመናናን ክቕበለናን ነዛ ሰሙን እዚኣ ኸዓ ብሰላም ከፈጽመና ብፍጹም ሓጎስን ደስታን ብርሃን ትንሣኤ ከርእየና ንዓና እውን ሓጢኣትና ክሓድገልና ንጸሊ። ክርስቶስ ኣምላክነ ዘመጽአ ወሐመ በእንቲአነ በሕማማቲሁ ይቤዝወነ። ንሴብሖ ወናልዕል ስሞ ኅቡረ እስመ ውእቱ ገብረ መድኃኒተ በብዝኀ ሣህሉ። ኪርያላይሶን፣ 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 ኪርያላይሶን። ኪርያላይሶን፣ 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 ፓዎስ ኪርያላይሶን፣ ኪርያላይሶን፣ ፓዎስ ኪርያላይሶን፣ ኪርያላይሶን፣ ማስያስ ኪርያላይሶን፣ ኪርያላይሶን፣ ማስያስ ኪርያላይሶን፣ ኪርያላይሶን፣ ኢየሱስ ኪርያላይሶን፣ ኪርያላይሶን፣ ኢየሱስ ኪርያላይሶን፣ ኪርያላይሶን፣ ክርስቶስ ኪርያላይሶን፣ ኪርያላይሶን፣ ክርስቶስ ኪርያላይሶን፣ ኪርያላይሶን፣ አማኑኤል ኪርያላይሶን፣ ኪርያላይሶን፣ አማኑኤል ዕጉየ የዋሂ ለየዋህ ወልድኪ ሰላም ለኪ። ጸበልኪ መጽአ ከመ ይሙት ገብርኪ። ቅድሜሁ ስግዲ ወአስተብርኪ። ተዘክሪ ጣዕመ ንግደትኪ ጊዜ ጸልዮትኪ መጽአ ከመ ይሙት ገብርኪ። ቅድሜሁ ስግዲ ወአስተብርኪ። እንዘ ታዘክርዮ ጻማ ንግደትኪ ርግብየ የዋሂ ለየዋህ ወልድኪ ሰላም። ስብሐት ለከ የማጋሪከ በጊዜ 3 ሰዓት ቅድመ ጲላጦስ ዘቆማ ኢየሱስ ጠቢብ ወንጉሠ ፌማ አድከምከ ኃይለ መስኬማ። እንዘ ይለብስ ጸልሞ ልብሰከ ወክዳነከ ጻዕዳ እንተ አልበሱከ ከለሜዳ ኢየሱስ ንጉሠ ይሁዳ። ተፈጸመ ብከ እግዚኦ ቃለ ዳዊት ንጉሥ ሶበ ተካፈሉ በዕጣ ወፋስ ልብሰከ ልብሰ ሞገስ። ማእምራነ አይሁድ አሜሃ አዕጽምቲከ ኈለቁ ወዲበ ገጽከ ምራቀ ወረቁ ላዕሌከ እንዘ ይሳለቁ። ስብሐት። አዕርግ ለነ እግዚኦ በጊዜ 3 ዘናቀርብ ለከ መሥዋዕተ ስብሐት ከመ ሠርዑ ሐዋርያት። ስብሐት። ሐዋርያት ኀብሩ በጽርሐ ጽዮን እንግልጋ ዘፈነወ መንፈሰ ጸጋ ፈተነ እንበለ ንትጋ ያድኅገነ እምጓለ ሥጋ። ኀበ ሐዋርያት ኀብሩ በጽርሐ ጽዮን እንግልጋ ዘፈኖከ ሎሙ መንፈሰ ጸጋ ፈኑ ለነ እንበለ ንትጋ ያኅድገነ እምጓለ ዘሥጋ። ስብሐት። ሐዋርያት ኀብሩ በጽርሐ ጽዮን እንግልጋ ዘፈኖከ ሎሙ መንፈሰ ጸጋ ፈኑ ለነ እንበለ ንትጋ ያድኅገነ እምጓለ ሥጋ። ስብሐት ለክሙ ሥሉስ ቅዱስ ጠበብተ ስድስቱ አዳምሃ በሣልስት ሰዓት ፈጠርክሙ እንበለ ሞት። ስብሐት ለክሙ። ዕለተ ፍጥረቱ ለሰብእ በሕልቆ ዕለታት 40 እለ ታብዕሉ ወታነድዩ ሰብአ መጽሐፍከ ማዕዳ። ስብሐት ለክሙ። ሐዋርያተ ጽድቅ ሥላሴ በጊዜ ሰዓት 3 በልሳን 72 ሥላሴክሙ ዘትከሥቱ። ስብሐት። ሥላሴ ዘትምሕሩ ስብሐት። ድኅረ ስንኰላይ አቀመ በደብረ ኮሬብ መካን ካህነ አሮን ዘመሐርክምዎ ለአሮን ካህን መሐሩኒ ሥላሴ ኄራን ስብሐት። ድኅረ ስንኰላይ አቀመ በደብረ ኮሬብ መካን ካህነ አሮን ወምእመን ዘመሐርክምዎ ለአሮን ካህን መሐሩኒ ሥላሴ ኄራን። ድኅረ ስንኰላይ አቀመ በደብረ ኮሬብ መካን ካህነ አሮን ወምእመን ዘመሐርክምዎ ካህን መሐሩኒ ሥላሴ ኄራን። ስብሐት ለክሙ። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒት። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ። ጸሎተ ሃይማኖት ንድገም። መንፈስ ቅዱስ። አሜን። አብ ወወልድ ወመንፈስ ቅዱስ። ፍቁራን ክርስቲያን ዝኾኑ ህዝብኻ በረከት ሰምድራውያን ባርኽ። አሜን። ጸጋ መንፈስ ቅዱስ ናባና ለኣኽ። አሜን። ናይ ቅድስት ቤተ ክርስቲያንካ ኦርቶዶክስ ተዋህዶ ኣደ ጌታ ብምሕረትን ብኃይልን ከም ዝረሓቡ ግበረልና። አሜን። እምነት ቅድስት ሥላሴኻ ክሳዕ መወዳእታ እስትንፋስ ፈጽመልና። አሜን። ኦ ጎይታ ኢየሱስ ክርስቶስ ንዝሓመሙ ህዝብኻ በጽሓዮም ፈውሶም። አሜን። መገሻ ንዝኸዱ ኣቦታትና ኣሕዋትና ወኑ መገዲ ምርሓዮም፣ ብሰላም ብጥዕና ነናብ ቦትኦም ምለሶም። አሜን። ንንፋሳት ሰማይ ዝናማትን ባርኽ። አሜን። ከም መጠን ጸጋኻ ናይዛ ዓመት እዚኣ ፍረ ምድሪ እውን ባርኽ። አሜን። ኣብ ገጽ ምድሪ እውን ዘውትር ሓጎስን ተድላን እምነት ክርስትናን ግበረልና። አሜን። ሰላምካ ኣጽንዓልና። አሜን። ኩሉ ግዜ ንዓና ሰናይ ነገር ክሓስቡ ብጽኑዕ ሓያላት ዝኾኑ ነገስታት ዝኾኑ ምለስ። አሜን። ኩሉ ሰብ ኣብ ቅድስት ቤተ ክርስቲያንካ ኦርቶዶክስ ተዋህዶ ንዝርከቡ ሊቃውንቲ ቤተ ክርስቲያን ሰላም ሃብ። አሜን። ኦ ኣምላኽና ምስወክም በበስሞም ኣብ ቅድሚ ሓያላን ነገስታት ዝኾኑ ሰላም ኣብጽሓሎም። አሜን። ቅኑዕ ሃይማኖት ኮይኖም ዝመጹ ነፍሳት ቦታ ኣሕዋትና ኣዕርፍ። አሜን። ክርስቶስ ኣምላኽና ኣብ ኢየሩሳሌም ሰማያዊ ዋግኦም ክኸፍሎም ብዕጣን ብቁርባን ብወይኒ ብሜሮን ብመብራህቲ ብመጋረጃ ብመጽሓፍቲ ብምንባብ በቑዕ ቤተ መቕደስ ንዝሓልዩ ኩሎም ባርኮምን ተቐበለሎም። አሜን። ኦ ክርስቶስ ኣምላኽና ምሕረት ንምርካብ ኣብዚ ምሳና ተኣኪቦም ዘለዉ ኩሎም ይቕረ በለሎም። አሜን። ኣብ ቅድሚ መፍርሒ መደንገጽ መንበርካ ምጽዋት ንዘቕረቡልካ ኩሎም ተቐበለሎም። አሜን። ዝተጨነቐት ነፍሲ ኩሉ ኣሐጉሳ። አሜን። ብጥሉል ማእሰርቲ ንዝተኣስሩ ኣብ ስደትን ኣብ ምርኮን ንዘለዉ ብመሪር መግዛእቲ ንዝተታሕዙ ኣምላኽና ብምሕረትካ ኣድሕና። አሜን። ኦ መምህርና ኢየሱስ ናባኻ ኣብ ንጽልየሉ ግዜ ክንዝክሮም ንዝኣዘዝና ኩሎም ኣብ ሰማይ መንግስትኻ ዘክሮም። አሜን። ንዓይ ንሓጢኣተኛ መሪሖም ዘክርን። አሜን። ኦ ጎይታ ህዝብኻ ንርስኻ ባርኽ ንዘለኣለም ሓልዎምን ልዕል ኣብሎም። እንበለ ደዌ ወሕማም። እንበለ ደዌ ወሕማም እንበለ ጻዕር ወድካም ኣመ ከመ ዮም ያብጽሐኒ ያብጽሕኩም በፍሥሓ ወሰላም። 12 ኣብነት ሰማያት፣ 41 ከኣ ላዕላይተን ንበል። አላ አድኅነነ ወባልሐነ። ሰላም ለኪ ቡርክት አንቲ እምአንስት መጽሐፈ ኢዮብ ምዕራፍ 28 ካብ ፍቕዲ 1 ክሳብ ፍቕዲ 10። ንጥበብ ካብ ፍቕዲ 1 ክሳብ ፍቕዲ 13። ንጥበብ ዝውድስ ቅኔ። ብሩር ዝወጸሉ ጉድጓድ፣ ወርቂ እውን ዝፈሰሉ ቦታ ኣለዎ። ሓጺን ካብ ምድሪ፣ ኣስራዚ ኸኣ ካብ እምኒ እዩ መኺኹ ዝወጽእ። ሰብ ኣብ ጸልማት ንዝተሰወረ ይደሊ፣ ክሳብ መዓሙቕ መሬት ኣብ ውሽጢ ኣትዩ ካብ ግብ ዝበለ ጸልማት ማዕድን የውጽእ። ካብቲ ሰብ ዝነብረሉ ርሒቑ፣ ናብቲ ሰብ ብእግሩ ረጊጽዎ ዝፈልጥ ንታሕቲ ዓሚቑ ይኹዕት። ብገመድ ተንጠልጢሉ ካብ ሰብ ርሒቑ ይዓዪ። ምድሪ እንጌራ ተውጽእ፣ መዓሙቕ ግና ብሓዊ ከም ዝመኸኸ ይገላበጥ። ኣብኡ ኣእማን ሰፊሮስ ኣሎ። ካብ ሓመዳ ኸኣ ወርቂ ይርከብ። ነቲ ናብ ጉድጓድ ማዕድን ዝወስድ መገዲ ሌላ ኣይፈልጦን፣ ንስሪ እውን ኣይርእዮን እዩ። ነታ ሕብእቲ መገዲ እቲኣ ክፉእ ኣራዊት ኣይረገጻን፣ ኣንበሳ እውን ኣይሓልፋን። ሰብ ነቲ ተሪር እምኒ ይፍልጾ፣ ነኽራን ከኣ ካብ ሱሩ ኲዒቱ ይግምጥሎ። ኣኻውሕ ይነድል፣ ካብኡ እውን ክቡር እምኒ ይርከብ። ብዓይኒ ማይ ኲዒቶም ይረኽብዎ፣ ነቲ ተሓቢኡ ዝነበረ ድማ ብርሃን የውጽእዎ። ግናኸ ጥበብሲ ኣበይ እያ እትርከብ? ምስትውዓልከ ኣበይ እዩ ቦታኣ? ዋጋኣ ዝፈልጥ ሰብ የልቦን፣ ኣብ ማእከል ሰብ ኣይትርከብን እያ። ይቤ መተርጕም ወቃሉሰ ለእግዚአብሔር ሕያው ዘኮነኒ። ይቤ መተርጕም ወቃሉሰ ለእግዚአብሔር ሕያው ዘኮነነኒ ከመዝ ይተረጐም። እስመ ጻድቅ ዘመሐለ እግዚአብሔር ዘአመንደቦ በመናስው። ይቤ ወዘኵሎ ይመልክ ዘአመረራ ለነፍስየ ይተረጐም። ዘንተኒ ካዕበ ዘረከቦ እምሰያጥን መቃርንተ ዚአሁ ወዘኮኑ ያከብዱ ቦቱ እምኅሊና እንተ ታመርራ ለነፍስ። ይቤ ሶቤሁ ሀለወት ነፍስየ ዓዲ ውስቴትየ ይተረጐም ከመ ጻድቅ ኮነ ያነቅል እምሕይወቱ እንዘ ውእቱ ውስተ ዝንቱ ምንዳቤ ዐቢይ ዘሰምዐ ዘከማሁ ወበዘሕቅ እምዘረከቦ ጻድቅ ሶበ ረከቦ ለብእሲ እምኮነ የኀድግ ሕይወቶ። ወለእመሰ ኢኮነት ነፍሱ ለሰብእ ዘይእቲ ሕይወቱ ሕጽረተ እግዚአብሔር ልዑል በውስቴቱ እምኮነ ትትፈለጦ። ይቤ መንፈሰ እግዚአብሔር ዘያስተናግረኒ ይተረጐም በእንተ ዝንቱ ይባቤያተ ወስባሔያተ ወትንቢታተ እለ ኮና ይወፅእ እምእስትንፋሱ ቅድስት። ይቤ እስመ ከናፍርየ ኢነበበ በዓመፃ ወነፍስየ ኢትምዕት ኃጢአተ ይተረጐም በእንተዝ ከመ ጻድቅ ቀዳሚሁ መሐለ ዘንተ መሐላ ዐቢየ ከመ ከናፍሪሁ ኢነበበ ኃጢአተ ወኢነፍሱ ኢተለወት ዓመፃ። ኢይቤ ጻድቅ ዘንተ ተመኪሖ አላ ትምህርት ለዝውእቱ እምድኅሬሁ እስመ ዘይሰምዕ ምንዳቤሁ ይትዔዘብ ከመ እግዚአብሔር አምከሮ። እመሰ ኬ አሐተ ኃጢአተ ገብረ ፈደየ ሎቱ ዕዳ በእንተ ኃጢአቱ በከመ ገብረ ላዕለ ዳዊት ነቢይ ከመ ሶበ ኃጥአ አግብኦ ውስተ እደ አቤሴሎም ፍዳ ኃጢአቱ። ወነገረ ዝንቱ ጻድቅ ከመ ከናፍሪሁ ኢነበበ ጌጋየ ወኢነፍሱ ኢትምዕት ዓመፃ ይተረጐም በእንተ ውእቱ ከመ ኢገብረ ውእቱኒ ምንተ ምግባራተ ኃጢአት እስመ ይቤ ለሊሁ ኢነበበ ከናፍርየ ጌጋየ። ዝውእቱ ኢወፅአ እምአፉሁ ነገረ ጽርፈት ወኢሐሰት ወኢክሕዶ ለእግዚአብሔር ልዑል ኢበገቢረ ሕይወት ወኢበገቢረ ምንዳቤ። ይቤ በነፍስየ ኢተምህረት ዓመፃ ዘውእቱ ነፍሱ ዘበእንተ ንጽሐታ ኢኀለየት ሕሊና እኪተ ለሊሃ ወኢክህለት ትምይንተ ሰይጣን ከመ ትቅረብ ኀቤሃ ከመ ትርምያ ውስተ ኃጢአት እስመ ዓመፃ ኃጢአት ይእቲ። ወካዕበ ነበበት ትንቢተ አፉሁ ለጻድቅ በእንተ ተሰብእተ አምላክ ቃል ወተኀብሮ ውስተ ዘዘከረ ጴጥሮስ ሐዋርያ እስመ ኢገብረ ኃጢአተ ወኢተረክበ ሐሰት ውስተ አፉሁ። ይቤ ወኢይከውነኒ ሊተ ከመ እበል ከመ ጻድቃን አንትሙ ይተረጐም ከመ እለ ኮኑ ይገብሩ ሠናየ ለኀሢሠ ስብሐት ብጡል ወኮኑ ይፈቅዱ ይወድሶሙ ለጻድቃነ። ወለጻድቅሰ በእንተ ውእቱ ኮነት ኃይል እንተ ሀለወት ውስቴቱ ትኤምሮ ከመ እሙንቱ ኢኮኑ ጻድቃነ። ይቤ እስመ ኢየኀድጋ ለእበርየ እንዘ ጽድቀ እኔጽር ኢይትሐጐል። ይተረጐም ዘንተኒ ከመ ውእቱ ኮነ ይዘልፎሙ ለእኩያን ወይትወከፉ እምኔሁ ወይሰምይዎ አብደ። ወበእንተ ውእቱ ይቤ ሰሎሞን ጠቢብ ኢትዝልፎ ለአብድ ከመ ኢይጽላእከ፣ ኢትዝልፎ ለአብድ ከመ ኢይጽላእከ፣ ከመ ኢይጽላእከ። Okay፣ ለአብድ ኢትዝልፎ ለአብድ ከመ ኢይጽላእከ ወዝልፎ ለጠቢብ ወያፈቅረከ። ወዝልፎ ለጠቢብ ወያፈቅረከ። ወኮነ ጻድቅ ይብሎሙ አንትሙሰ ትብሉኒ አብደ በእንተ ተዛልፎትየ ለክሙ ወአንሰ ኢየኀድግ ዘንተ እበደ ወኢያረምም በእንተ ጽድቅ ይቤ እስመ ይትዐወቀኒ ዘገበርኩ እኩይ። ይተረጎም ብዘውእቱ አንሰ ኢያእመርኩ አድልዎ ወኢየኀፍር ከመ እልፎሙ ለእለ እሙንቱ የሐውሩ ውስተ ዘኢኮነ ፍኖተ እግዚአብሔር። ጸላእትየ ኮኑ ከመ ድቀተ ኃጥኣን፣ ኮኑ ከመ ድቀተ ኃጥኣን። ይተረጎም ዘንተ ከመ ጸላእቱ ሰይጣናት ሶበ ሰአልዎ ለእግዚአብሔር ከመ ይብሖሙ ላዕለ ሥጋሁ በትዝኅብት ዘእምኔሆሙ ከመ ይክሕዶ ውእቱ ለእግዚአብሔር በምንዳቤሁ። ወሶበ ርእዩ እሙንቱ ዘላዕሌሁ እምትዕግሥተ አዳም ወገደለ ስምዕ ወጽድቅ ተኀፈሩ ወኮኑ ከመ ኃጥኣን፣ ተኀፈሩ ወኮኑ ከመ ኃጥኣን። እስመ ዳዊት ነቢይ አስተማሰለ ኃጥአነ ከመ ቆባር ዘይግሕፎ ነፋስ እምገጸ ምድር። በእንተዝ ተመስዉ ሰያጥንት ከመ ቆባር እምቅድመ ዝንቱ ጻድቅ። ይቤ ምንት ውእቱ ተስፋ ኃጥኣን። ይተረጎም ዘንተ ከመ ሶበ ሞተ ኃጥእ ዘበኃጢአቱ አልቦቱ ተስፋ በቅድመ እግዚአብሔር ወኢምሕረት እስመ ኢገብረ ውእቱ በዘቦቱ ተአዘዘ። ይቤ አው ይሰምዖኑ እግዚአብሔር ጸሎቶ እምከመ ወረደት ላዕሌሁ በቀል። ይተረጎም ከመ እግዚአብሔር ልዑል ኢይሰምዖሙ ጸሎቶሙ ለኃጥኣን እለ ይዘልፉ ውስተ ኃጢአት ወያጠብዑ ለገቢሮታ አላ ይፌኑ ላዕሌሆሙ በቀለ ወኢሰምዕ ጸሎቶሙ በከመ ይቤ በነቢይ በእንተ እግዚአብሔር ልዑል እስመ ኃጢአትክሙ ተንጦልዐት ማእከሌነ ወማእከለ ጸሎታቲክሙ። ይቤ ወባሕቱ እነግረክሙ ምንት ውእቱ ዘውስተ እደ እግዚአብሔር ወኢይሔሱ ዘሀሎ ኀበ ዘኵሎ ይመልክ። ይተረጎም ከመ ውእቱ የአትቶሙ ለገባርያነ እከይ ወይትከልኡ ወይቤሎሙ አጠይቀክሙ እንከ ዘይከውን ቅድመ እግዚአብሔር ፍዳ ዚአክሙ። ይቤ ተአምሩ ኵልክሙ ከመ እኪት ለእኩያን ትመጽኦሙ። ይተረጎም ከመ ውእቱ ኢይብል ለብእሲ ሥሙር ዳእሙ ለኵሎሙ እለ ይሰምዑ ቃላቲሁ ለእግዚአብሔር በከመ ይቤ በወንጌል ቅዱስ ዘእብሎ ለኵልክሙ እብሎ። ይቤ እስመ እኪት ለእኩያን ትመጽኦሙ። ይተረጎም በከመ ይትሄየይ ትእዛዛተ እግዚአብሔር ወይተሉ ከንቶ ከማሁ ኬ እግዚአብሔር ልዑል ይትሄየዮ ሎቱ በዕለተ ደይን ወይሜጥዎ ለእኩይ ኵነኔ። ናሁ ኬ መጽአ ሎቱ እምእከይ ዘነበረ መስተሐውዘ ሎቱ ወፈጋኤ ቦቱ ቀብጻ ለጻድቅ ዛ ይእቲ መንግሥተ ሰማያት ወቀሪብ እምእግዚእ ክቡር ስሙ ወኮነ ላዕለ እከይ። ዘበአማን ዝ ውእቱ ቅብጸተ ብርሃን ወርሂቅ እምእግዚአብሔር። እምእግዚአብሔር ወነቢር ውስተ ኵነኔ ዘለዓለም። ይቤ ዝ ውእቱ መክፈልቱ ለብእሲ ኃጥእ። በቅድመ እግዚአብሔር ይተረጎም በአማን ፍችሄ ከመ ውእቱ በአምጣነ ለአዝለፈ ላለ ግብሩ እኩይ ይከውን ርሑቀ እምእግዚአብሔር ላዕለ ግብሩ እኩይ ይከውን ርሑቀ እምእግዚአብሔር ወይከውን መክፈልቱ ምስለ እኩያን። ይቤ ዝልፈቶሙ ለኃያላን ይመጽእ ላዕሌሆሙ እምኀበ ዘኵሎ ይመልክ ይተረጎም በእንተ ኃያላን ኀበ ነገሥት ከሓድያን። ይቤ እግዚአብሔር ይፈኑ ላዕሌሆሙ ዘይጸንዕ እምኔሆሙ ወይጸውዖሙ። ይቤ ወእመሂ በዝኁ ደቂቁ ለመጥባሕት ይከውኑ ይተረጎም ከመ ይቀሥፎሙ ለደቂቆሙ በቅድሜሆሙ ወይዘልፎሙ ቦቱ ልቦሙ። ይቤ ወዘረከቡኒ ይፌኑ ላዕሌሆሙ ሞተ ድቀተ ለውሉዶሙ ወይደመስስ እንስሳሆሙኒ ዓዲ በብድብድ እንስሳሆሙኒ ዓዲ በብድብድ። ይቤ ወአልቦ ዘይምህሮን ለእቤራቲሆን መኑሂ ይተረጎም ከመ እግዚአብሔር የዓቺ አልባቢሆሙ ለሰብእ ላዕሌሆሙ እስከ ይበጽሕ ኀቤሆሙ መዓተ እግዚአብሔር። ይቤ በንዋዩ ዘኵሉ ጻድቃን ይነሥእዎ ይተረጎም ከመ እግዚአብሔር የሀይድ ንዋዮሙ እምኔሆሙ ወይሁቦ ለዘያፈቅር። ወከማሁ አዘዘ እግዚአብሔር ለደቂቀ እስራኤል ከመ ይንሥኡ ንዋየ ግብፃውያን ጊዜ ፀአቶሙ እምግብፅ። ይቤ ኖመ ባዕል ወይነቅህ ወይከሥት አዕይንቲሁ ወይተረጎም ዘንተ ሞቶ ለብእሲ ዘበኃጢአት እስመ ኢይሬኢ ውእቱ መለኮቶ ለእግዚአብሔር። ይቤ ወይጠብቆ ሕማሙ ከመ ማይ ይተረጎም ከመ ውእቱ እምድኅረ ሞቱ ይትመነደብ በሕሊናሁ ወይነስሕ በእንተ ዘተዐወረ በአዝማነ ንስሓሁ ወኢይትረከብ ኑዛዜ ዳእሙ ይከውን ስጡመ ውስተ ሕማማት ወገዐርት ከመ ዘስጡም ውስተ ድጐሳተ ማያት። ይቤ ይነሥኦ ዐውሎ በሌሊት ወይመስጦ ሐሩረ ወይምሕኮ ይተረጎም ሌሊተ ለኀበ ጽልመተ ገሃነም ወዐውሎ ለኀበ ጽልመት አልባቢሆሙ ለኃጥኣን ወሐሩርኒ ለኀበ ኵነኔ ሲኦል ወይምሕኮ ይተረጎም ከመ አልቦ ዘይምሕኮ ለኃጥእ እምድኅረ ሞቱ። ይቤ ቦ ብሔር እምኀበ ይወፅእ ብሩር ወለወርቅኒ ቦ ብሔር እምኀበ የአምርዎ ወለሐፂንኒ ወለብርትኒ ካዕበ አመረ ጻድቅ ዘንተ ኀበ ይትኄየል ወያስተጋብእ ዘዘዚአሁ ንዋያተ መዛግብታተ ወይነግድ ወኢየሐውር በፈሪሃ እግዚአብሔር ዳእሙ ይዘግባ ወይትከወል ላዕሌሃ አላ ይከውን እንከ ላቲ ከመ መምለክያነ ጣዖታት እስመ ይቤ እግዚአብሔር ዘያፈቅር ኅቡረ ወይከውን ሎቱ መለኬ። ይቤ ለጽልመትኒ አዘዘ እምኔሁ ወይተረጎም በውእቱኬ በከመ ነገርነ ዘገብረ ዘንተ ናሁ ረሰየ መክፈልቶ ውስተ ገሃነም። ይቤ እለ ይረስዕዋ ለፍኖተ ጽድቅ ደክሙ በኃጢአቶሙ ይተረጎም ከመ እለ ይወፅኡ እምሕገ እግዚአብሔር ወበሥርዓቱ ይወድቁ ውእቶሙ እምብዝኀ ኃጢአቶሙ። እስመ እሙንቱ ተለዉ ግብረ እንስሳ በምግባራቲሆሙ ወአድከመ ልቡናቲሆሙ። ይቤ ወለምድርኒ ይወፅእ እምኔሃ ኅብስት አመረ ከመ በእንተ ምድር ለኀበ መለኮት ወኅብስትኒ ለኀበ ይባቤያት ወስባሕያት በከመ ይቤ ዳዊት ነቢይ ወኅብስተ መላእክቲሁ በልዑ እጓለ እመሕያው። ይቤ ወመትሕቴሃኒ ጠብለላ በእሳት ወይተረጎም ዘንተ መንሰገ መካነ ኵነኔያት ለኃጥኣን። ይቤ በብሔረ እበኔሁ ሰንፔር ወምድሩ ወርቅ ዘውእቱ ይትሜሰል በእንተ ክብራቲሆሙ ለነገሥት በከመ ነገረ ዮሐንስ ወንጌላዊ ውስተ ራእዩ በእንተ ኢየሩሳሌም ሰማያዊት ወዛቲ እምአዕማቅ ወባዕድኒ። ይቤ በፍኖት ዘኢየአምራ ዖፍ ወኢነጸራ ዓይነ ንስር ኢተረጉም ጥቅሰኒ ሰብእ እኩያን በላዕተ ሥጋ ሰብእ። እስመ እሙንቱሰ እለ ዕዱዓን ከመ ይበጽሑ ኀቤሃ ወኢይሬእይዋኒ። ወከማሁ ይቤ ዓዲ ከመ ውእቱ ዘኢርእየ ዓይን ወኢሰምዐ እዝን ወልበ እጓለ እመሕያው ዘኢሀለየ ዘአስተዳለወ እግዚአብሔር ለእለ ያፈቅርዎ ይቤ። ወኢኬድዋ ደቂቅ ዝሁራን በከመ ዘከርነ ከመ ኢያድምዕዋ ዘእንበለ እለ ድልዋን ላቲ ይቤ። ወኢኀለፈ ውስቴታ አንበሳ ይተረጎም ከመ ኢይክል መኑሂ እምነገሥተ ምድር ይትመጠዋ በኃይለ ሠራዊቱ አው ወውሂበ ንዋዩ ዳእሙ በገቢረ ትእዛዛቲሁ ለእግዚአብሔር ወበሃይማኖት ቦቱ ይቤ። ወአንሥአ እደዊሁ በርእሰ ማዕዘንት ይተረጎም ዘንተ ስቅለቶ ለእግዚእ ወስፍሐተ እደዊሁ ዲበ ዕፀ መስቀል ይቤ። እምርእሰ ማዕዘንት ይተረጎም ዝክተኒ በእንተ ኢየሩሳሌም ወጽዮን እንተ ሰፍሐ እደዊሁ እግዚእ በውስቴቶን ዲበ እብን ዘውእቱ እብን ኅሩይ በከመ ይቤ ሐዋርያ አንሰ አነብር ውስተ ጽዮን እብነ ውስተ ርእሰ ማዕዘንት ኅርይት ወአዝመነ ባቲ ኢይትኀፈር ይቤ። ወኢትገፍዖሙ ለአድባር እምሥርዎሙ ወይተረጎም ዘንተ ለኀበ ነገሥት ጠቢባን እለ ኢኮኑ ምእመናነ እስመ ሶበ ርእዩ ተአምራተ ወመንክራተ ተሰብረት ኃይለ ሰይጣን እንተ ውስቴቶሙ ወተአዘዙ ለኀበ ሃይማኖት ዘበክርስቶስ ይቤ። ወሠጠጠ አንቅዕተ አላግ ይተረጎም ዘንተ በእንተ ውእቱ ትምህርተ ርኩስ ዘኮነ እምኀበ ሰይጣን ዘሰፈነ ላዕሌሆሙ ለደቂቀ እጓለ እመሕያው እስመ እግዚአብሔር ሠጠጣ ይቤ። ወአርአየ ኃይሎ በውስተ ብርሃን ይተረጎም ዘንተ ከመ አርአየ ለመሃይምናን ዘኮነ ቦቱ ክቡተ እምኔሆሙ ማእምሮታት መንፈሳውያት ወሀብተ መንፈስ ቅዱስ ዘሀሎ ይቤ። እምአይተ ተረክበ ጥበብ ወአይተ ብሔራ ለጥበብ ወኢያእመራ መዋቲ ለፍኖታ ወኢሀለወ ዝየ ኀበ እጓለ እመሕያው። ይተረጎም ዘንተኒ እለ ኢኮኑ ምእመናን እስመ ኢየአምሩ እሙንቱ ፍኖተ መድኃኒት ወኢየሐውሩ ኀበ ፍኖት እንተ ታበጽሖሙ ኀበ መለኮት እስመ አኮ ዘተወልዱ እምብርሃን። ወንሕነኒ ንስአሎ ለእግዚእነ ኢየሱስ ክርስቶስ ከመ ያብርህ ልቡናቲነ ከመ ንሑር በፍኖቱ ወሎቱ ስብሐት ወትረ እስከ ለዓለመ ዓለም አሜን። ዘሚልክያስ ነቢይ በረከተ አምላኩ ትኩን ምስሌነ ለዓለመ ዓለም። ወይእዜኒ ተጋነዩ ለገጸ እግዚአብሔር አምላክክሙ ወሰአልዎ ለእግዚአብሔር እስመ በእዴክሙ ተገብረ ዝንቱ ኩሉ ወትሬእዩ ለእመ አደሉ ለገጽክሙ ይቤ እግዚአብሔር ዘኩሎ ይመልክ። እስመ በእንቲአክሙ ተዐጽወ ኅፉት ወኢታንድዱ መሥዋዕትየ በከንቱ ወኢይፈቅድ ይቤ እግዚአብሔር ዘኩሎ ይመልክ። ወይትሜጦ ለክሙ መሥዋዕት እምእዴክሙ እስመ እምሥራቀ ፀሐይ እስከ ዓረብ ይሴባሕ በውስተ አሕዛብ ወእምኩሉ በሐውርት ያመጽኡ ዕጣነ ለስምየ ቅዱስ ወመሥዋዕተ ንጹሐ እስመ የዐቢ ስምየ በውስተ ኩሉ አሕዛብ ይቤ እግዚአብሔር ዘኩሎ ይመልክ። አንትሙሰ ታረክስዎ ለመሥዋዕተ እግዚአብሔር እስመ ትብሉ ማእደ እግዚአብሔር ነውር ወእኩልሂ ዘውስቴቱ ምኑን ውእቱ ወትብሉ ዝንቱኒ እኩይ ሕማም ውእቱ ወነፋሕክዎ ይቤ እግዚአብሔር ዘኩሎ ይመልክ። እስመ ታበዝኁ ዘሄድክሙ ሐንካሰ ወድውየ ውስተ ምሥዋዕ ወእመሂ አምጻእክሙ መሥዋዕተ ኢይትሜጠዎ እምእዴክሙ ይቤ እግዚአብሔር ዘኩሎ ይመልክ። ርጉመ ለይኩን ኩሉ ዘቦ ዘውስተ መራዒሁ ተባዕት ዘቦ ብፅዓት ወእንዘ ኢይትከሀሎ ይሠውዕ ለእግዚአብሔር ዘቦ ነውር እስመ ዐቢይ ንጉሥ አነ ይቤ እግዚአብሔር ዘኩሎ ይመልክ ወይሰማዕ ስምየ በውስተ ኩሉ አሕዛብ። ወይእዜኒ ዛቲ ትእዛዝ ለክሙ ለካህናት ለእመ ኢሰማዕክሙ ኢቦአ ውስተ ልብክሙ ከመ ተሀብኡ አኮቴተ ለስምየ ይቤ እግዚአብሔር ዘኩሎ ይመልክ። ወእፌኑ ላዕሌክሙ መርገመ ወእረግማ ለበረከትክሙ ወእመይጣ ወትሄሉ እንከ ውስቴትክሙ እስመ ኢተሐልይዋ በልብክሙ። ናሁ አነ እመይጥ ዘባነክሙ ወእዘሩ ኀፍረተ ውስተ ገጽክሙ ወአኀስር ወእስዕር በዓላቲክሙ ወእነሥአክሙ ኅቡረ ወተአምሩ ከመ አነ ፈነውኩ ለክሙ ዘንተ ትእዛዘ ከመ የሀሉ በሥርዓትየ ኀበ ሌዋውያን ይቤ እግዚአብሔር ዘኩሎ ይመልክ። ዘተወክፈ ነቢየ በል። ሃይማኖተ አበው ይቤ ዝንቱ ቅዱስ አባ ያዕቆብ ዘስሩግ በውስተ ድርሳኑ ዘዘከርነ። በመንክር ትሕትና ወረደ እግዚአብሔር ቃል አንከሩ ሐራ ልዑላን እለ ኢያርአዩ ርዕዱ ላእካኒሁ መላእክት በመካኑ ልዑል ሶበ ርእዩ እንዘ ይትለአክ ለአርድእት ደንገጹ ብርሃናት አመ ነጸሩ ትሕትና ለእሳት ግሩም ከመ ያረትዕ አእጋረ አሕዛብ በፍቅረ ትሕትና አንከሩ ጥቀ ወተደሙ አግብርተ አቡሁ። እምነ ወልድ ዘወረደ ይኩን ገብረ በመለኮትሰ እንበለ ሕማም አንከሩ ሐራ እምነ መክፌ ለንጽ ዘቅኑት በሐቌሁ ተሀሎ ስሙ እምቅድመ ፀሐይ ወእምቅድመ ወርኅ ኮነ ገብረ። ሱራፌል ይሴብሕዎ ለእግዚአብሔር ሕያው ወኢይሬእዩ መካኖ ወእግዚእ ሱራፌል ቅኑት ሐቌሁ በመክፌ ለንጽ በድራር እሳት ይትረአይ በፍርሃት ከመ ኢያውዒ ውእቱ ኀበ አርድእት ከዊኖ ላእከ ከመ ያመክሮ ሶጠ ማየ በንትራ ዘበትሕትና ወጸውዖ ለጴጥሮስ ሊቀ አርድእት ይሕጽብ እገሪሁ። ዓዲ መልእክተ ሲኖዲቆን ዘአባ ፊላቴዎስ ሊቀ ጳጳሳት ዘእስክንድርያ ወዘፈነወ አባ አትናቴዎስ ሊቀ ጳጳሳት ዘአንጾኪያ አውሥኦተ መልእክቱ ኀቤሁ። ነአምን በአብ ወወልድ ወመንፈስ ቅዱስ ዕሩያን በመለኮት ወአሐዱ ህላዌ ወአሐቲ መንግሥት ወአሐቲ ሥምረት ወአሐዱ ፈቃድ። ወዓዲ ንትአመን በወልድ እግዚአብሔር ዋሕድ ዘተወልደ እምአብ እምቅድመ ኩሉ መዋዕል ብርሃን ዘእምብርሃን አምላከ ጽድቅ ዘእምአምላከ ጽድቅ አርአያ መልክዑ ወአካሉ ለአብ ወሶበ ፈቀደ ይምሐር ፍጥረቶ ወያድኅኖሙ እምነ መርገም ዘኀደረ ላዕሌሆሙ በእንተ ሎጥ አቡሆሙ አዳም አጽነነ ሰማያተ ወወረደ እንዘ ኢይወርድ እመንበረ መለኮቱ ወኀደረ ውስተ ከርሠ ድንግል ማርያም ወተሰብአ እመንፈስ ቅዱስ እምኔሃ ወእምኩሉ አባላ ለንጽሕት ወድንግልት ወረሰዮ ለሥጋ ይትወሐድ ምስሌሁ አሐዱ አካል ዘቦቱ ነፍስ ነባቢት ወለባዊት በከመ ይቤ ክቡር አትናቴዎስ ሐዋርያዊ። ወለዝንቱሰ ሥጋ አምላክ ቃል ቦቱ ነፍስ ነባቢት ወለባዊት ወተዐገሠ ለተፀንሶ 99 አውራኀ ወወፅአ እምኔሃ ብእሲ ፍጹም ዘበአማን አሐዱ አካል ወአሐዱ ገጽ በመንክር ግብር ዘኢይትነገር ወዘኢይትሐተት ኮነ ዝንቱ ልደት። ወኢይክል ልቡና እጓለ እመሕያው ያእምር ልደቶ ዘከመ እፎ ውእቱ ወባሕቱ አእምሮሰ ንኅድግ ሎቱ ለባሕቲቱ። ወመጠወ ሐሊበ ወልህቀ በበሕቅ ከመ ሕፃናት ወተመሰለነ በኩሉ ግብር ዘእንበለ ኃጢአት ባሕቲታ። ወእምድኅረ ትስብእቱ ህልው ውእቱ ወተዋሕዶተ አሐዱ ህላዌ ወኢወሰከ በሕልቆ ሥላሴ ምንተኒ ፈልፋሌ ወተውሳከ። ወውእቱ አምላክ ዘበአማን ዕሩይ ምስለ አብ በመለኮቱ ወኢተዐረየነ ለነ በትስብእቱ። ውእቱ ሰማያዊ ውእቱ ምድራዊ ያስተርኢ ወኢያስተርኢ ይትገሰስ ወኢይትገሰስ ቅሩብ ውእቱ ወውእቱ ርሑቅ ይትረከብ ወኢይትረከብ የሐምም ወኢየሐምም ወባሕቱ ሐመ በሥጋ ኢሐማሚ ውእቱ በህላዌ መለኮቱ። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም። ተግሣጽ ዘአቡነ ቅዱስ ወብፁዕ ዮሐንስ አፈወርቅ በረከቱ ትኩን ምስሌነ ለዓለመ ዓለም። ይሬኢ ዮም ብዙኃን እመሃይምናን ያፍጥኑ ይንሥኡ ምስጢር መፍርህት ወመደንግጽት። አነ እሜህረክሙ በቃልየ ከመ ይኩን ለክሙ ረባሐ እምክልኤቱ ገጽ ሑሩ በፍርሃት ወበረዓድ ወበድንጋጼ ከመ ትርከቡ ሠናየ በሱታፌ ዝንቱ ምስጢር ቅዱስ ወንጹሕ። ኦ ፍቁራንየ እግዚእ ገብአ ኀበ አይሁድ እምኀበ ይሁዳ አላ ዳእሙ ሶበ ሰማዕከ ከመ ገብአ እግዚእ ወመጠወ ነፍሶ ለሞት ኢታሕሥም ገጸከ ኦ ፍቁር አላ አሕሥሚሂ ወብኪ ብዙኀ ጥቀ አኮ ላዕለ ዘገብአ አላ ላዕለ ዘአግብአ እንበይነ ይሁዳ። እስመ ዘአግብአሰ ነበረ በየማነ አቡሁ ዘበሰማያት ውእቱኬ ንጉሥ ዘበአማን ዘኢየኀልቅ መንግሥቱ ወንጉሥ ውእቱ ላዕለ ኩሉ። ወዘአግብኦሰ ወረደ ውስተ ማዕመቀ ሲኦል ውእቱ እስከ ዮም ውስተ ገሃነም ጽኑሕ ሎቱ ዘይትነበብ ኩነኔ። ጐጉኡ በእንተ ዝንቱ ወብክዩ ብዙኀ እስመ እግዚአብሔር ሐዘነ በእንቲአሁ። እስመ ናሁ መሐረነ ይደልወነ ንሕነሂ ከመ ንሕዝን በእንቲአሁ። አኮ ላዕለ ዘሐመ አላ ለዘገብረ እኩየ እስመ ይደሉ ከመ ይብክዩ ላዕሌሁ በኩሉ መካን እስመ ዘይገብር ዓመፃ እኩይ ውእቱ ወአኮ ዘሐመ እኩይ። በእንተ ሕማማቲሁ ለክርስቶስ ንበውእ ውስተ መንግሥተ ሰማያት ወእመሰ ዘገብረ እኩየ በጌጋዩ ገብአ ለሊሁ ውስተ ገሃነም ወኩነኔ። እስመ ይቤ ብፁዓን ነዳያን እለ ይሰደዱ በእንተ ጽድቅ እስመ ሎሙ ይእቲ መንግሥተ ሰማያት። ወእመሰ ዘገብረ እኩየ እስመ ሎቱ ኩነኔ ወገዓር። ወዝንቱ ተግሣጽ ዘአቡነ አባ ዮሐንስ አፈወርቅ ዘተናገረ ምስሌነ ዘንተ ተግሣጸ በእንተ መድኃኒተ ነፍስነ። ወስብሐት ለሥሉስ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ለዓለመ ዓለም አሜን። ሰላም ለኪ እንዘ ንሰግድ ለኪ ማርያም ናስባኪ ማርያም። ደብተራ፣ ሳምንት፣ ሰዋስው፣ ናሁ እግዚእ። ተፈሥሒ፣ ተፈሥሒ። ተሰመይኪ፣ ታቦት፣ መቅደስ። መሶበ ወርቅ፣ ተቅዋም። ተቅዋም። ማዕጠንት። ለእግዚእነ ኵልክሙ አብያተ ክርስቲያናት። ከመ ዘአክበሮሙ ለኦሪት ወለነቢያት። ሃሌሉያ፣ ሃሌሉያ፣ ሃሌሉያ። ለእግዚእነ ኵልክሙ አብያተ ክርስቲያናት ከመ ወንጌለ መንግሥት እንዘ ይብል ክርስቶስ ወልደ ዳዊት ይምሰል ግብሮ ዘመጽአ ይጽሮሙ። ወኢከመ እንስቶሙ አላ ዳእሙ ዘእንበለ ይቤ እግዚእ። ስምዕዎኬ ለእግዚእነ ኵልክሙ አብያተ ክርስቲያናት ከመዝ አግበሮሙ ወንጌለ መንግሥት እንዘ ይብል ክርስቶስ ወልደ ዳዊት ይምሰልክሙ ዘመጻእኩ እስዐሮሙ ለኦሪት ወለነቢያት ወኢከመ እንስጦሙ አላ ዳእሙ ዘእንበለ ከመ እፈጽሞሙ ይቤ እግዚእ በወንጌለ ሰላም አማኑኤል ስሙ ማርያም እሙ። ሃሌሉያ። ሃሌሉያ፣ ሃሌሉያ። ስምዖን ለእግዚእነ ኵልክሙ አብያተ ክርስቲያን ከመዝ አግበሮሙ ወንጌለ መንግሥት እንዘ ይብል ክርስቶስ ወልደ ዳዊት ይምሰልክሙ ዘመጻእኩ እስዐሮሙ ለኦሪት ወለነቢያት ወኢከመ እንስጦሙ አላ ዳእሙ ዘእንበለ እፈጽሞሙ ይቤ እግዚእ በወንጌለ ሰላም አማኑኤል ስሙ ማርያም እሙ። ለከ ኃይል ክብር ወስብሐት ወዘእስላል። ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር። ኃይል። ኃይል። ወጸወንየ ውእቱ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ ስምከ። ዘበሰማያት። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ። በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ። ኅድግ ለነ። ቅድመ ዚአከ። መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ለዓለመ ዓለም ለከ ኃይል ክብር ወስብሐት። ለከ ኃይል ክብር ወስብሐት ወተስካረ። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ክብር ወስብሐት ወተስካረ። ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኮቴ። አቡነ ዘበሰማያት ይትቀደስ ስምከ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ለዓለመ ዓለም። ለዓለመ ለከ ኃይል ክብር ወስብሐት ወተስካረ። ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ኃይልየ። ወጸወንየ ውእቱ። ወጸወንየ ውእቱ እግዚእ። እስመ እስመ ኮንከኒ ረዳእየ። አቡነ። አቡነ ዘበሰማያት ይትቀደስ ስምከ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ኃይልነ ሀበነ። ኅድግ ለነ አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ። ኢታብአነ እግዚኦ ውስተ ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ለዓለመ ዓለም። ለከ ኃይል ክብር ወስብሐት ወዘእስከ ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላኪየ ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት ወዘእስከ ለዓለም። ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይል ኃይል ወፀወንየ ውእቱ። ወፀወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ለዓለመ ዓለም። ኃይል ክብር ወስብሐት ወዘእስከ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላክየ ለከ ኃይል ክብር። ኦ ኢየሱስ ክርስቶስ ለከ ኃይል ክብር ወስብሐት። ኦ ኢየሱስ ክርስቶስ ለከ ኃይል ክብር። ኃይል ኃይልየ ወፀወንየ ውእቱ እግዚእ። ወፀወንየ ውእቱ እግዚእ። እስመ ኮንከኒ ረዳእየ። ዘበሰማያት ይትቀደስ ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ። ኢታብአነ እግዚኦ ውስተ ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ ለከ ኃይል ክብር ወስብሐት ወዘእስከ አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ለዓለም። ኃይልየ። ኃይልየ። ወጸወንየ ውእቱ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ ኢታብአነ እግዚኦ ውስተ አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ለዓለመ ዓለም። ለዓለመ ዓለም። ለአምላክ ይደሉ ክብር ወስብሐት ወዘእስከ ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት ወዘእስከ ለሥሉስ ይደሉ ክብር ወስብሐት። ለማሕየዊ። ክብር ወስብሐት። ለዕበዩ ይደሉ ክብር ለዕዘዙ ይደሉ ክብር ወስብሐት። ለዕዘዙ ይደሉ ክብር ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ለመኰናኑ ይደሉ ክብር ወስብሐት። ለመኰናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት ወዘእስከ ለዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለአምላክ ይደሉ ክብር ወስብሐት። ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለዕዘዙ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለመኰናኑ ይደሉ ክብር ወስብሐት። ለመኰናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። ለአምላክ ይደሉ ክብር ወስብሐት። ለሥሉስ ይደሉ ክብር። ለማሕየዊ ይደሉ ክብር ወስብሐት። ለዕበዩ ይደሉ ክብር። ለዕዘዙ ይደሉ ክብር ወስብሐት። ለመንግሥቱ ይደሉ ክብር። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር። ለሕማሙ ይደሉ ክብር ወስብሐት። ወለከ ይደሉ አኮቴተ ኢየሱስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኮቴት ኦ እግዚእ ኢየሱስ ክርስቶስ ለዓለመ ዓለም። ወለከ ይደሉ ስብሐት ወለከ ይደሉ አኮቴት ኦ እግዚእ ኢየሱስ ክርስቶስ ለዓለመ ዓለም። ወተለዓለ አብርሃም ወዐብየ በቅድመ እግዚአብሔር ፈድፋደ እምኵሉ ዘመደ እጓለ እመሕያው ወረከበ ሞገሰ። ወአስተርአየ ሎቱ ወተናገሮ እንዘ ይብል አብርሃም አብርሃም ዘአነ አፈቅሮ አጽምእ ኀበ ቃላትየ ወግበር ፈቃድየ ንሥኦ ለወልድከ ይስሐቅ ፍቁር ወአዕርጎ ሊተ ቍርባነ በውስተ አሐዱ እምአድባራት። ወተንሥአ አብርሃም በከመ ቃለ እግዚአብሔር ወነሥኦ ለወልዱ ፍቁር ወለክልኤቱ ደቂቁ እምአግብርቲሁ ወረሐነ አድጎ ወሖረ። ወሶበ ርእየ እምርሑቅ ኀበ ደብር ኀደጎሙ ለአግብርቲሁ ወለአድግ ምስሌሆሙ ወይቤሎሙ አነ ወወልድየ ነሐውር ከመ ናዕርግ መሥዋዕተ ወንግብእ። ወአጾሮ ዕፀ ለወልዱ ወመጥባሕት ወእሳት ውስተ እደ አብርሃም። ወዐርጉ ክልኤቱ ላዕለ ደብር ቅዱስ መካን ዘአመሮ አኃዜ ኵሉ። ይቤሎ ይስሐቅ ለአብርሃም አቡሁ ኦ አባ ናሁ ዕፅ አይቴ በግዑ። ይቤ አብርሃም ኦ ወልድየ እግዚአብሔር ይሬኢ በግዖ ለጥብሐት ውኩፈ ዘያሠምሮ። አስተጋብአ አእባነ ወነደቀ ምሥዋዐ ወአዕረገ ወአንደደ እሳተ። ወበጊዜሃ አሰረ እደ ወልዱ አዕረጎ መልዕልተ ዕፅ። ወይቤሎ ይስሐቅ ኦ አባ ናሁ ቍርባንከ ውኩፍ ዘትገብር ፍጡነ ግበር። ወአንኀ እዴሁ አብርሃም ወነሥአ መጥባሕተ ከመ ይፈጽም ግብሮ። ወናሁ ቃል ኮነ እምኀበ እግዚአብሔር ወአንጸረ ኀበ አብርሃም ወይቤሎ አኀዝ እዴከ ወኢትግበር ቦቱ እኩየ። ናሁ አእመርኩ አፍቅሮተከ ሊተ። በዚኀ ይብዛኅ ይስሐቅ በዲበ ምድር። ወበከመ ኢመሐኮ ለበኵርከ አነ እባርኮ ሎቱ ወለዘርኡ ኅቡረ ወይከውን ከመ ከዋክብት ወከመ ኆጻ ባሕር። ወተመይጠ አብርሃም ወርእየ ኀበ በግዕ እሱር አቅርንቲሁ በዕፀ ሳቤቅ። ወፈትሖ ለይስሐቅ እማእሰር ወጠብሖ ለበግዕ ህየንቴሁ። ወእግዚአብሔር ባረኮ ለአብርሃም እስመ ረከበ ዘያፈቅሮ። ወገብአ አረጋዊ ወነሥኦ ለደቂቁ ወለይስሐቅ ወልዱ። ዓበይቲ ኣእዋም መምሬ ዘለዎ ተገልጸሉ። ኣዒንቱ ኳሕ በላ። እንሆ ድማ ሰለስተ ሰባት ኣብ ቅድሚኡ ደው ኢሎም ረኣየ። ርእይ ምስ ኣበሎም ድማ ብድድ ኢሉ ክቕበሎም ጎየየ። ፍግም ኢሉ ኸኣ ሰገደ። ኦ ጐይታይ፣ ኣብ ቅድሜኻ ሞገስ እንተ ደኣ ረኺበ፣ በጃኻ ንባርያኻ ጐሲኻዮ ኣይትሕለፍ። ሒደት ማይ ከምጽኣልኩም እሞ ኣእጋርኩም ተሓጸቡ፣ ኣብ ትሕቲ እዛ ኦም ድማ ኣዕርፉ። ንባርያኹም ኣቦኹም ካብ ሓለፍኩም ድማ ቁራስ እንጌራ ከምጽኣልኩም እሞ ብልዑ፣ ብድሕርዚ ትሓልፉ በሎም። ንሳቶም ድማ ከምዚ ዝበልካዮ ግበር በልዎ። ኣብርሃም ቀጺሉ ናብ ሳራ ዘላቶ ድኳን ኣትዩ፣ ቀልጢፍኪ ሰለስተ መስፈር ድኹም ሓርጭ ኣቆንጢዕኪ ቀጫጩ ሰንክቲ በላ። ከምኡውን ናብ ኣሓኡ ዘለዎ ጎዩ ከደ። ስሒቡ ስቡሕ ጽቡቕ ብተይ ወሲዱ ነቲ ግዙኡ ሃቦ። ንሱ ኸኣ ከዳልዎ ተቐላጠፈ። ርግኦ ጻልታ ነቲ ዘዳለዎ ብተይ ወሲዱ ድማ ኣቕረበሉ። ንሶም ከኣ በልዑ። ኣብርሃም ድማ ኣብ ትሕቲ እታ ኦም ኣብ ጥቕኦም ደው ኢሉ ነበረ። ንሳቶም ድማ፣ ሰበይትኻ ሳራ ኣበይ ኣላ? ኢሎም ሓተትዎ። ኣብርሃም ከኣ፣ ኣብ ድኳን እንሀ ኢሉ መለሰሎም። ሽዑ ንሱ፣ ንዓመታ ከምዛ እዋን እዚኣ ብርግጽ ክምለሰካ እየ፣ ሰበይትኻ ሳራ ድማ ወዲ ክትወልድ እያ በሎ። ሳራ ኸኣ ኣብ ኣፍ ደገ እቲ ብድሕሪኡ ዝነበረ ድኳን ስለ ዝነበረት፣ እዚ ሰምዐት። ሽዑ ኣብርሃም ንሳራ ዕለቶም ዝበጽሐ ኣረገውቲ ነበሩ። ንሳ ድማ ነቲ ወርሓዊ ጽጌኣ ገዲፍዋ ነበረ። ሳራ ድማ፣ ኣብ እርጋነይ ዶ ፍትወት ክለዓለኒ ኮይኑ፣ ጐይታይ እውን እንተኾነ ኣሪጉ እዩ፣ እናበለት ብልባ ሰሓቐት። እግዚኣብሄር ከኣ ንኣብርሃም፣ ስለምንታይ ሳራ ኣብ ኮክዶ ብሓቂ ውሉድ ክወልድ እየ እናበለት ዝሰሓቐት? እግዚኣብሄር ዝሰኣኖ ነገር ኣሎ እዩ? ንዓመታ ከምዛ እዋን እዚኣ ኣብ ምዱብ ግዜ ክምለስ እየ፣ ሳራ ድማ ወዲ ክትወልድ እያ በሎ። ሽዑ ሳራ ሰንበደት፣ ኣይሰሓቕኩን ኢላ እውን ኣሉ በለት። ንሱ ግን ኣይፋልክን፣ ስሒቕኪ እባ በላ። እቶም ሰባት ድማ ካብኡ ምስ ተንስኡ፣ ገጾም ንሰዶም ኣቢሎም ኣቕንዑ። ኣብርሃም እውን ከፋንዎም ምስኣቶም ከደ። እግዚኣብሔር ድማ ነቲ ክገብሮ ዘለዎ ካብ ኣብርሃም ኣይሓብኦን እየ። ኣብርሃምሲ ዓብን ብርቱዕን ህዝቢ ክኸውን እዩ። ህዝብታት ኩላ ምድሪ ድማ ብእኡ ክባረኹ እዮም። ኣነ ኣብርሃም ዝሓረኽዎ ንቤቱ፣ ብድሕሪኡ ኸኣ ንደቁ መገዲ እግዚኣብሔር ከም ዝሕልዉ ምእንቲ ክገብሮም፣ ጽድቅን ፍትሕን ክገብር ከኣ ምእንቲ ክእዝዞም ኢለ እየ። ሽዑ ኸኣ ነቲ ዝተስፈኽዎ ክፍጽሞ እየ በለ። ሽዑ እግዚኣብሔር ንኣብርሃም፣ ብሰንኪ ሰዶምን ገሞራን ኣውያት በዝሑ፣ ሓጢኣት ከኣ እምብዛ ዓቢ ኾነ። ከምቲ ናባይ ዝበጽሖ ኣውያት ምግባሩን ዘይምግባሩን ምእንቲ ክፈልጥ ወሪደ ክርእዮ በለ። እቶም ሰባት ድማ ገጾም መሊሶም ናብ ሰዶም ኣምርሑ። ኣብርሃም ከኣ ገለ ኣብ ቅድሚ እግዚኣብሔር ደው ኢሉ ነበረ። ኣብርሃም ድማ ቅርብ ኢሉ፣ እቲ ጻድቕሲ ምስ ሓጥእ ከተጥፍኦ ኢኻ? ምናልባት ኣብቲ ከተማ 50 ጻድቕ ይርከብ ይኸውን እሞ፣ ብርግጽዶ ከተጥፍኦ ኢኻ? ምእንቲ እቶም ኣብኣ ዘለዉ 50 ጻድቃን ኢልካ እኳ ነታ ቦታ ኣይትንሕፋን። ከምዚ ዝበለ ነገር ምግባርሲ ካባይ ይርሓቕ። ነቲ ጻድቕ ከም ሓጥእ ቆጺርካ ንጻድቕ ምስ ሓጥእ ምጥፋእ ካባይ ይርሓቕ። እቲ ንኹሉ ምድሪ ዝፈርድሲ ቅኑዕዶ ኣይኮነን? በሎ። እግዚኣብሔር ከኣ ኣብ ከተማ ሰዶም 50 ጻድቅ እንተ ረኺበስ፣ ንብዘላታ ከተማ ምእንትኦም ኢለ ክንሕፋ እየ በለ። ኣብርሃም ድማ መሊሱ፣ እንሆ ኣነ መሬትን ሓሙኽሽትን ከሎኹ ምስ ጐይታይ ንምዝራበይ ደኣ ደፊረ እምበር፣ ምናልባሽ ካብቶም 50 ጻድቅ ሓሙሽተ እንተ ተጐደሉ፣ ብዛዕባ እቶም ሓሙሽተዶ ንብከተማ ከተጥፍኣ ኢኻ በሎ። እግዚኣብሔር ከኣ 45 እንተ ረኺበስ ኣየጥፍኣን እየ በሎ። ከም ብሓድሽ ድማ ምናልባሽ 40 ይርከብዋ ይኾኑ ኢሉ ተዛረበ። እግዚኣብሔር ከኣ ምእንቲ እቶም 40 ኢለ ኣይገብሮን እየ በለ። ኣብርሃም ከኣ ክሳዕ ክዛረብ እየ እሞ፣ ኣይትፈሪ። ምናልባሽ 30 እንተ ተረኽብዋኸ በለ። እግዚኣብሔር ከኣ 30 እንተ ተረኽብዋ ኣይገብሮን እየ በለ። ኣብርሃም ድማ እንሆ ምስ ጐይታይ ክዛረብ ደኣ ደፊረ እምበር፣ ምናልባሽ 20 እንተ ተረኽብዋኸ? እግዚኣብሔር ከኣ ምእንቲ እቶም 20 ኣየጥፍኣን እየ በሎ። ኣብርሃም ከኣ ጐይታየ፣ ሓንሳእ ጥራይ ክዛረብ እየ እሞ ኣይትዀሪ፣ ምናልባት 10 እንተ ተረኽብዋስ ኢሉ ሓተቶ። እግዚኣብሔር ከኣ ምእንቲ እቶም 10 እውን ኣየጥፍኣን እየ ኢሉ መለሰሉ። እግዚኣብሔር ምስ ኣብርሃም ተዛሪቡ ምስ ወድአ ኸኣ ኣብርሃም ናብ ቦትኡ ተመልሰ። መጽሐፈ ኢያሱ ምዕራፍ 3 ካብ ፍቕዲ 13 ክሳብ 17። እቶም ታቦተ እግዚኣብሔር ጐይታ ኵሉ ምድሪ ዝጾሩ ካህናት ኣእጋሮም ኣብ ማይ ዮርዳኖስ ደው ምስ በላ፣ እቲ ካብ ላዕሊ ዝወርድ ማይ ከቋርጽ፣ ሓደ ኵምራ ኰይኑ ድማ ደው ክብል እዩ። እቶም ህዝቢ ንዮርዳኖስ ክሳገሩ ካብ ድኳናቶም ምስ ወጹ፣ እቶም ታቦተ ኪዳን ዝጾሩ ካህናት ቀቅድሚኦም ይኸዱ ነበሩ። ብዅሉ እቲ ግዜ ዓጸድ ፈለግ ዮርዳኖስ ኣፍ ንኣፍ መሊኡ ነበረ። ግናኸ እቶም ታቦት ኪዳን ዝጾሩ ናብ ዮርዳኖስ ምስ በጽሑ፣ ኣእጋሮም ድማ ገምገም ማይ ዮርዳኖስ ምስ ጠምዓ፣ እቲ ዝውሕዝ ዝነበረ ማይ ደው በለ። ኣብ ርሑቕ ኣብታ ኣብ ጥቓ ጻርታ ዘላ ኣዳም እትበሃል ከተማ ሓደ ኵምራ ኰይኑ ቈመ። እቲ ናብ ምዉት ባሕሪ ኣቢሉ ዝውሕዝ ዝነበረ ማይ ከኣ ፈጺሙ ኣቋረጸ። እቲ ህዝቢ ድማ ብጥቓ ኢያሪኮ ተሳገረ። ብዘሎ ህዝቢ እስራኤል ንዮርዳኖስ ክሳዕ ዝሳገር፣ እቶም ታቦተ ኪዳን እግዚኣብሔር ዝጾሩ ካህናት ኣብ ማእከለ ዮርዳኖስ ኣብቲ ንቑጽ ቀጥ ኢሎም ቆይሞም ነበሩ። መጽሐፈ ኢያሱ ምዕራፍ 4 ካብ ፍቕዲ 2 ክሳብ። እሺ፣ በረከተ ኣምላክ የሀሉ ምስለ ኩልነ ህዝበ ክርስቲያን። ምዕራፍ 4 ካብ ፍቕዲ 2 ክሳብ 4። ካብ ህዝቢ 12 ሰብኣይ፣ ከካብ ነገድ ሓደ ሰብኣይ ሓረዩ። ካብዚ ካብ ማእከል ዮርዳኖስ፣ ካብታ ኣእጋር ካህናት ቀጥ ኢለን ዝቖማላ ቦታ፣ 12 እምኒ ኣልዒልኩም ምሳኻትኩም ተማልእዎ። ኣብቲ በዛ ለይቲ እዚኣ እትሳገሩሉ መሕደሪ ኣንብርዎ ኢልኩም ከኣ ኣዝዝዎም። ሽዑ ኢያሱ ነቶም ካብ ደቂ እስራኤል ከካብ ነገድ ሓደ ሰብኣይ 12 ሰብኣይ ሓርይዎም ዝነበረ ጸውዖም። ትንቢተ ኢሳይያስ ምዕራፍ 55 ካብ 1 ክሳብ 12። እግዚኣብሔር ከምዚ ይብል ኣሎ፣ ኣንቱም ጽሙኣት ኵልኻትኩም ናብ ማያት ንዑ፣ ኣንቱም ገንዘብ ዘይብልኩም ከኣ ንዑ ተሻየጡ እሞ ብልዑ። እወ ንዑ ብዘይ ገንዘብ ብኸምኡ ወይንን ጸባን ተሻየጡ። ገንዘብኩምን እንጌራ ኣብ ዘይኮነ፣ ጻማኹም ድማ ኣብ ዘይጸግበኩም እንተጥፍኣት ስለምንታይ? ተጠንቂቕኩም ስምዑኒ፣ ነቲ ዝጸበቐ ኸኣ ብልዑ፣ ብጥዑም ብልዒ ድማ ባህ ክብለኩም እዩ። እዝንኹም ናባይ ጽለዉ እሞ ንዑ ስምዑ፣ ብህይወት ክትነብሩ ኢኹም። ኣነ እቲ ንዳዊት ዘተስፈኽዎ ነባሪ ጸጋ፣ ማለት ዘለዓለማዊ ኪዳን ምሳኻትኩም ክኣቱ እየ። እንሆ ኣብ ልዕሊ ህዝብታት መስፍንን ገዛእን ገበርክዎ። ብእኡ ገይረ ድማ ንህዝብታት ሓይሊ ኣርኣኽዎ። እንሆ ንዘይትፈልጥዎ ህዝቢ ክትጽውዑ ኢኹም፣ ንሱ ድማ ናባኻትኩም እንዳጎየየ ክመጽእ እዩ። ነዚ ኣነ እግዚኣብሔር ኣምላኽኩም እቲ ናይ እስራኤል ቅዱስ ክገብሮ እየ። ክብርን ሞገስን ክህበኩም እየ። ተመለሱ፣ ናብ እግዚኣብሔር ጸልዩ፣ ቀረባ ከሎውን ጸውዕዎ። ሓጥኣን መንገዶም፣ ዓመፀኛታት ከኣ ሓሳቦም ይሕደጉ፣ ናብ እግዚኣብሔር ኣምላኽና ይመለሱ። ንሱ ክምሕሮም ኣዝዩ ኸኣ ይቕረ ክብሎም እዩ። እግዚኣብሔር ከምዚ ይብል ኣሎ፣ ሓሳባተይ ከም ሓሳባትኩም ኣይኮነን፣ መንገድታትኩም ከኣ ካብ መንገድታተይ ፍሉይ እዩ። ከምቲ ሰማይ ካብ ምድሪ ልዕል ዝብል፣ መንገድታተይ ካብ መንገድታትኩም፣ ሓሳበይ ከኣ ካብ ሓሳባትኩም ልዕል ዝበለ እዩ። ዝናም ውርጭን ካብ ሰማይ ይወርድ እሞ ንምድሪ የስትያ፣ ከም ትበቍልን ከም እትፈርን ከኣ ይገብራ። ዘርኢ ንዘራኢ ምግቢ ኣይመልሳን። ከምኡ ኸኣ እቲ ካብ ኣፈይ ዝወጽእ ቃለይ ነቲ ኣነ ዝደልዮ ክሰልጥ፣ ኣብቲ ኣነ ዝልእኾ ጉዳይ ክቐንእ እዩ እምበር፣ ብኸንቱ ናባይ ኣይክምለስን እዩ። ካብ ባቢሎን ብሓጐስ ትወጹ፣ ብሰላም ድማ ክትሰትዩ ኢኹም። ኣኽራንን ኰረብትን ቀቅድሜኹም እልል ክብልኩም፣ ኵሎም ኣእዋም መረሮ ኪጣቕዑልኩም እዮም። ዘሕዝቅኤል ነቢይ በረከተ አምላኩ ትኩን ምስሌነ ለዓለመ ዓለም። ምዕራፍ 36 ካብ ፍቕዲ 25 ክሳብ 29። ጽሩይ ማይ ክነጽገልኩም እየ እሞ ክትነጽሁ ኢኹም፣ ካብ ኵሉ ርኽሰትኩምን ካብ ኵሎም ጣዖታትኩምን ከጽርየኩም እየ። ሓድሽ ልቢ ድማ ክህበኩም፣ ሓድሽ መንፈስ ከኣ ከሕድረልኩም። ነቲ ዕቡይ ተሪር ከም እምኒ ዝኾነ ምንተኑ አሴኪ ዕሴተ በእንተ ኵሉ ዘገበርኪ ሊተ ማርያም ሠናይት ዘታፈቅሪ ምሕረተ ሶበሰ ተዐቅቢ ዘዚአየ ኃጢአተ እምኢሐየውኩ አሐተ ሰዓተ። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ፣ ድንግል በሕሊናኪ ወድንግል በሥጋኪ፣ እመ እግዚአብሔር ጸባኦት ሰላም ለኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ፣ ተፈሥሒ ፍሥሕት ወምልእተ ጸጋ እግዚአብሔር። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ዘከመ አስተርአየቶ ለአብታ ሰላሞን ሰማዕት ኤጲስቆጶስ እንዘ ሀሎ ንኡሰ ክርስቲያን ወይጠመቅ ዓዲ ወመርሐቶ ኀበ ጥምቀተ ክርስትና ወአሚነ ወልዳ ክርስቶስ። ጸሎታ ወበረከታ የሀሉ ምስሌነ ለዓለመ ዓለም። ወዝንቱ ቅዱስ ኮነ እምዘመዱ ለእስጢፋኖስ እምነገደ ሌዊ እምኢየሩሳሌም። ወኮነ ስመ አቡሁ አብርሃም ወልደ ሌዊ ወልደ ዮሴፍ እኁሁ ለስምዖን እኁሃ ለእመ እስጢፋኖስ። ወበጊዜ ልደቱ ሰመይዎ ስመ አቡሁ። ወሶበ ሞተ አቡሁ ፈተወ ከመ ይኩን ክርስቲያናዊ ወአስተርአዮ መልአከ እግዚአብሔር ወአዘዞ ከመ ይሑር ኀበ ኤጲስቆጶስ አባ ዮሐንስ። ወሖረ ኀቤሁ ወከሠተ ሎቱ ምስጢረ ትስብእቱ ለክርስቶስ አምላክ። ወባሕቱ ኢተኀበለ ከመ ያጥምቆ ጥምቀተ ክርስትና በሀገረ ኢየሩሳሌም በእንተ ፍርሃቶሙ ለአይሁድ አዝማዲሁ። ወኮነ ኤጲስቆጶስ ይሔሊ ምንተ ይገብር በእንቲአሁ። ወአስተርአየት ሎቱ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወአዘዘቶ ከመ ይሑር ሀገረ እስክንድርያ ኀበ አባ ቴዎራስ ሊቀ ጳጳሳት ርእዩ ሕዝበ ክርስቲያን ምእመናን ዘከመ አስተርአየተ ለአባ ሰላሞን እንዘ ሀሎ ንኡሰ ክርስቲያን። ነገረ ኂሩት ሐሰ ኢይትፌጸም በብዝኀ አዝማን። ጸሎታ በረከታ የሀሉ ምስሌነ ለዓለመ ዓለም። ሃሌሉያ። በጊዜ ጸሎት ወዕጣን ወጊዜ ብዙኅ ቍርባን። ወላዲተ አምላክ ማርያም በደሰብሳ ወሉቃ ቤነ ዘአቅረብኩ ለኪ ምስጢረ ቃል በቲቲ እሙ በረከታ ለነዳይ ብእሲ ወለዘረከቦ ኅብስተ ከፈት ኢሳይያስ ለኪ ማርያም በቅድመ ስብሐት ለኪ ማርያም በርቀ ጻድቃን ዘገዳም፣ ስብሐት ለኪ ማርያም መንኰርኰርቱ ለዝናም፣ ለተአምርኪ ዮም ወተአምርኪ ለፍሥሐ ኩሎ ዓለም። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐን ያብጽሕኩም በፍሥሐ ወሰላም። አቡነ ዘበሰማያት ይትቀደስ ኢየሱስ ክርስቶስ ጥዑመ ስም ለዘይጼውዖ ኢየሱስ ክርስቶስ። ኢየሱስ ክርስቶስ ጸሞ ከመ ይባርኩነ ይበሉ አራኦ ለጸባኢነ ይጽብኦ ዋንታሁ ነሢኦ። ኢየሱስ ክርስቶስ ዘአጽርፍቲሁ ምስሌሁ መስቀለ ሞቱ ቅድሜሁ 10 መንበቡ። ቁርባነ አምልኮ ሥጋዌ ያብአነ ቤተ መርዓሁ ዘደብተራሁ። አመ ይትጋብኡ ለብዛት ለጥብሐ ሥጋከ ንሴስዮ ወለደቂቀ ደምከ ንረውዮ። ኢየሱስ ክርስቶስ በግዕ ዘቀራንዮ። አሚነ ሥላሴ ወለዮሴፍሃ ሱራፊ ለስእለተ ነደዮ ወሞትከ አምላካዊ ለክብር ናትዮ። ለጥብሐ ሥጋከ ንጸግዎ ወለምቃ ደምከ ንሰርዎ ኢየሱስ ክርስቶስ በግዕ ርጉዘ ጎቦ። አይሁዳዊ ከሃዲ አሚነ ሥላሴ ማርያም ዘይቤለከ እመቦ አህጉረ ዓለም ለይሑር ከመ ገብር ርሂቦ። ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወአመ ርእዮ ለእግዚእ ኢየሱስ ጸርሐ ውእቱሂ በቃል ዐቢይ ወይቤ ወልደ ዳዊት ተሣሃለኒ ኦ ዘይትረክቦ ልቡና ወኢይበጽሖ ኅሊና ተሣሃለኒ ወአድኅነኒ። ወይቤሎ እግዚእ ኢየሱስ ደኃን ወኩን እንስሳ ዘይጠባሕ ለዝሉፉ ከመ ትኩነኒ ሰማዕተ ላዕለ ዛቲ ትውልድ እኪት ወግዝፍት። ወሖረ ውእቱ ላህም ውስተ ገዳም ወእምአሜሃ ኢርእዮ እግዚኡ። ወካዕበ ይቤሎን እግዚእ ኢየሱስ ለእልኩ አባግዕ አንትንሂ አባግዕ በእንተ ዘኮንክን ስምዓ በስብሐትየ አግዓዝኩክን እንተ ቀንዮ። እምይእዜሰ ኢይኩን መኑሂ ይቀንየክን እስከ ዳግመ ምጽአትየ። አንትንሰ ብዝኃ ወተባዝኃ ወይምላእ ገዳመ ዘርእክን ከመ ትኩና ስምዐ ላዕለ ዛቲ ትውልድ እኪት። ወቦአ እግዚእ ኢየሱስ ቤቶ ለውእቱ ብእሲ ዘኮነ ይበኪ በእንተ እኁሁ ወስሙ በግልስምያን። ወሶበ ርእዮ እግዚእ ኢየሱስ ለእኁሁ ዘሞተ ይቤሎ እስራኤል ተንሥእ እሞተከ። ወተንሥአ ሶቤሃ ፍጡነ ከመ ዘይነቅህ ብእሲ እምንዋሙ ወቆመ በእገሪሁ ወሰገደ ሎቱ ለእግዚእ ኢየሱስ ወይቤሎ አንተ ውእቱ ክርስቶስ ወልደ እግዚአብሔር ቀዳማዊ። ወውእቱ ተለዎ ወኢተፈልጠ እምኔሁ። ወነጸሮሙ አይሁድ ወሳምራውያን ኀበ እሉ ሠለስቱ ተአምራት ዘገብሮሙ እግዚእ ኢየሱስ በይእቲ ጊዜ አብዝኁ አንክሮ ወይቤሉ በበይናቲሆሙ ቦኑ ዝንቱ ውእቱ ክርስቶስ ወልደ እግዚአብሔር ዘይሴፈውዎ አሕዛብ እስመ ትእዛዙ ለዓለም ይሄሉ ወይሰምዕዎ አሕዛብ በከመ ተነበየ ያዕቆብ አቡነ ወዳንኤል ወኢሳይያስ ነቢይ እንዘ ይብሉ ከመ ለዓለም ይነብር መንግሥቱ ዘአልቦ ማኅለቅት እስመ አልቦቱ ጥንት እምቅድመ አዝማን ህልው ውእቱ። ወካልኣን እምአይሁድ ይቤሉ ገብረ ዘንተ በሥራይ። ወቦ እምኔሆሙ ዘይቤ እመሰ ብእሲ መሠርይ ውእቱ ወገብረ ዘንተ በሥራይ ዘሀለዎ ይብጥል በሥራይ በከመ በጠሉ በሥራዮሙ ኢያኔስ ወኢያንበሬስ ቅድሜሁ ለሙሴ ነቢይ ወኢጸንዑ። ወቦ እምኔሆሙ ዘይትከሐዱ በዝንቱ ከመ ወልደ እግዚአብሔር ሕያው ውእቱ ዘተነበዩ ነቢያት በእንቲአሁ ወይቤሉ ወሶበ ኢኮኑ ዝንቱ ወልደ እግዚአብሔር እምኢክህለ ያንሥእ ሙታነ። ወእምኢተአዘዙ ለቃሉ እንስሳ ወእምኢነበቡ በልሳነ እጓለ እመሕያው ወእምኢያጽንዑ ነገሮ እስመ አልቦ ዘተሰምዐ እምቅድመ እንስሳ ዘተናገረ በቃሉ ለእጓለ እመሕያው ዘእንበለ ድግጽ ለበለዓም። ምስለ ደመ ገባው አይጋር አማኅፀንኩ ነፍስየ ውስተ እዴከ ክቡር። ኢየሱስ ክርስቶስ እግዚአ ሰማያት ይትወቀሱ በእንቲአየ ወተሰይጠ ጥቀከ ሃሌሉያ። በሣህለ ምሕረትከ ኢየሱስ በአፈ ኩሉ ቅዱስ። ስብሐት ለከ ኢየሱስ ዘንቀድስ፣ ለከ ኢየሱስ ቀዳሴ ሥጋ ወነፍስ፣ ለከ ኢየሱስ ዘይትሰዐር ንጉሥ፣ ስብሐት ለከ ኢየሱስ። እሴብሕ ጸጋኪ ኦ እግዝእትየ ማርያም፣ መላእክት ይሴብሑኪ ማርያም ለዓለመ ዓለም። አሜን። ጸሎታ ለማርያም። ጸሎታ ለማርያም። አመ ከመ ያብጽሐኒ ያብጽሕክሙ በፍሥሐ ወበሰላም እንበለ ደዌ ወሕማም ለዘሀሎ ድካም። አመ ከመ ያብጽሐኒ ያብጽሕክሙ በፍሥሐ ወበሰላም አቡነ ዘበሰማያት ንበል ኩላህ። እስመ ሰማዕኩ ድምፀ ብዙኃን። ሶበ ተጋብኡ ኅቡረ ላዕሌየ ወተማከሩ ይምስጥዋ ለነፍስየ። እስመ ሰማዕኩ ድምፀ ብዙኃን ላዕሌየ ዐውድየ ሶበ ተጋብኡ ኅቡረ ላዕሌየ ወተማከሩ ይምስጥዋ ለነፍስየ። ድምፀ ብዙኃን ለዐገቱኒ ዐውድየ። ሶበ ተጋብኡ ወተማከሩ ይምስጥዋ ለነፍስየ። ሰማዕኩ ድምፀ ብዙኃን ለዐገቱኒ ዐውድየ። ሶበ ተጋብኡ ኅቡረ ወተማከሩ ይምስጥዋ። እስመ ሰማዕኩ ድምፀ ብዙኃን ለዐገቱኒ ዐውድየ። ሶበ ተጋብኡ ኅቡረ ላዕሌየ ወተማከሩ ይምስጥዋ ለነፍስየ። ከመ ንኩን ድልዋነ ለሰሚዐ ወንጌል። እግዚእነ እግዚእየ አምላኪየ። ወንጌለ መንግሥት። ስብሐት ለእግዚእነ አምላክነ ወመድኃኒነ ኢየሱስ ክርስቶስ ሎቱ ለክብር መንግሥቱ ይደሉ ስባሔ እምድር እስከ አርያም ለዓለመ ዓለም። ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ማርቆስ ዝጸሓፎ ወንጌል ምዕራፍ 14 ካብ ፍቕዲ 12 ክሳብ 16። በረኸቱን ረድኤቱን ምስ ኵልና ህዝበ ክርስቲያን ይኹን። ኣሜን። በታ ገንሸል ፋሲካ ዝሕረደላ ቀዳመይቲ መዓልቲ በዓል ቅጫ፣ ደቀ መዛሙርቱ ድራር ፋሲካ ክትበልዕ ናበይ ኬድና ከነዳልወልካ ትደሊ በልዎ። ኢየሱስ ድማ ካብቶም ደቀ መዛሙርቱ ክልተ ኪዱ፣ ኣብኡ ዕትሮ ማይ ዝተሸከመ ሰብኣይ ክትረኽቡ ኢኹም፣ ንእኡ ሰዓብዎ። ኣብታ ዝኣተዋ ኸኣ ነቲ በዓል ቤት፣ መምህር ምስ ደቀ መዛሙርተይ ድራር ፋሲካ ዝበልዓላ ቤት ኣጋይሽ ኣበይ እያ ይብለካ ኣሎ በልዎ። ንሱ ኸኣ ኣብ ደርቢ ዝተነጸፈን ዝተዳለወን ዓብዪ ኣዳራሽ ከርእየኩም እዩ፣ ኣብኡ ኣዳልዉልና በሎም። እዝነ ልቦና ዘለዎ ይስማዕ የስተውዕል ኢሉ ጐይታ ንደቀ መዛሙርቱ። ምእንቲ ጽንዓት እዛ ቤተ ክርስቲያን እዚኣን፣ ምእንቲ ኵለን ምስል ቅዱሳት ኣቦታትና ዝተሰምያ ኣብያተ ክርስቲያንን፣ ምእንቲ ገዳማትን ኣብ ውሽጠን ዝነብሩ ኣረገውትን፣ ምእንቲ ሓለዋ ምሉእ ዓለምን እግዚኣብሔር ካብ ኵሉ እኩይ ክሕልዎምን ንዓና እውን ሓጢኣትና ክሰርየልና ጸልዩ። ምእንቲ ኣብዛ ቦታ እዚኣ ብኵሉ ሕማም ሥጋን ነፍስን ዝሓመሙ ኣቦታትናን ኣዴታትናን ኣሕዋትናን፣ ምእንቲ እቶም ኣብ ኵሉ ቦታ ዘለዉ ሕሙማን እግዚኣብሔር ንዓና ንዓቶም ሠናይ ነገር ክገብረልና ብህይወትን ብጥዕናን ክሕልወና ንዓና እውን ሓጢኣትና ክሰርየልና ጸልዩ። ምእንቲ እቶም ብምድረ በዳን ብባሕርን ብኣፍላጋትን ብቐላያትን ብኵሉ ብኻልእ መገዲ እውን ዝጓዓዙ ኣቦታትናን ኣሕዋትናን እግዚኣብሔር ብቕኑዕ መገዲ ክመርሖምን ብሓጐስን ብደስታን ነናብ ዓዶም ክመልሶም ንዓና እውን ሓጢኣትና ክሰርየልና ጸልዩ። ምእንቲ ፍረ ገራውህን ፍረ ኣእዋምን ወይንታትን፣ ምእንቲ እቲ ኣብ ኵሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾምን ከብዝሖምን ብዘይ ገለ ጥፍኣት ከፍርዮምን ንዓና እውን ሓጢኣትና ክሰርየልና ጸልዩ። ክርስቶስ ኣምላኽና ምሕረትን ፍቕርን ክበና ንልቢ ገዛእትን ደያኑን ኵሉ ሳዕ ሠናይ ነገር ከራህርሃልና ንዓና እውን ሓጢኣትና ክሰርየልና ጸልዩ። ምእንቲ መፍቀሪተ እግዚኣብሔር ሃገርና ኤርትራ ንሰበ ሥልጣንን ሠናይ ነገር ከሕስቦምን ሓጢኣትና ክሰርየልና ጸልዩ። ምእንቲ ብቕንዕቲ ሃይማኖት ዝዓረፉ ኣቦታትናን ኣዴታትናን ኣሕዋትናን ኣሓትናን ካብቶም ቀዳሞት ቅዱሳን ኣቦታትና ጳጳሳትን ኣቦታትና ሊቃነ ጳጳሳትን ኣቦታትና ኤጲስቆጶሳትን ኣቦታትና ቀሳውስትን ኣሕዋትና ዲያቆናትን ኣቦታትና ህዝባውያንን ካብ ማሕበረ ክርስቲያን ንዘዕረፉ ኵሎም እግዚኣብሔር ነፍሶም ከዕርፍን ክምሕሮምን ንዓና እውን ሓጢኣትና ክሰርየልና ጸልዩ። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾምን ክሳብ መወዳእታ እስትንፋስ ንቕንዕቲ ሃይማኖት ከጽንዖምን ንዓና እውን ሓጢኣትና ክሰርየልና ጸልዩ። ምእንቲ ሰላም ሓንቲ ቅድስቲ ብጉባኤ ሐዋርያት ዝቖመት ቤተ ክርስቲያንን፣ ምእንቲ ምድሓን ህዝብን፣ ምእንቲ ሓለዋ ኵሉ ዓለምን ንኵሉ ቦታን ንዓና እውን ሓጢኣትና ክሰርየልና ጸልዩ። ምእንቲ ህይወቱን ንብረቱን ብፁዕን ቅዱስን ርእሰ ሊቃነ ጳጳሳት ኣባ ቄርሎስን ጳጳስና ኣባ ኤልያስን ብህይወት ሓልዩ ነዊሕ ዘመን ኣብ መንበር ስብከቶም ከጽንዖምን ንዓና እውን ሓጢኣትና ክሰርየልና ጸልዩ። ማሕበርናን ኵሎም ቅኑዕ እምነት ዘለዎም ማሕበር ህዝበ ክርስቲያንን እግዚኣብሔር ክሕልዎምን ብሰላም ከፈጽሞምን ንዓና እውን ሓጢኣትና ክሰርየልና ጸልዩ። ምእንቲ እቶም ናብ ቅድስቲ ቤተ ክርስቲያን ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ኵሎም እቶም ንቤተ ክርስቲያን ሠናይ ሓሳባት ዝሓስቡ ሰባትን ምእንቲ እቶም ኣብ ኵሉ ቦታ ንቅኑዕ ነገር ዝጻምዉን ቅኑዕ ሃይማኖት ዘለዎምን እግዚኣብሔር ክባርኾምን ዓስቦም ክህቦምን ምሕረቱ ኣብኣቶም ከንብርን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ነቶም ብቍርባንን ብዕጣንን ብዘይትን ብኣቕሑ ቤተ መቕደስን ዝሓልዩ ዝንበቡ መጻሕፍቲ ዝህቡን እግዚኣብሔር ኣብቲ ዝሓሸ ኣብ ኢየሩሳሌም ሰማያዊት ዓስቦም ክኸፍሎምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። እቶም ዓበይቲ ኣቦታትና ሊቃውንቲ ቤተ ክርስቲያንን ዘክሩና ዝበሉና ክንዝክሮም ዝኣዘዙናን ንነፍሲ ወከፍ በብስሞም እግዚኣብሔር ክባርኾምን ኣብ ቅድሚ ኣመሓደርቲ ፍቕሪ ክህቦምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ድኻታትን መሳኺንን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝሻየጡን ኣብ ኵሉ ቦታ ዘለዉ ጭኑቓት ሰባትን እግዚኣብሔር ክምሕሮምን ይቕረ ክብለሎምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ እቶም ኣብ ቤት ማእሰርቲ ዝጭነቑን ዓዶም ሓዲጎም ዝተሰዱን ኣብ ምርኮ ዘለዉን ብማእሰርቲ ሰይጣናት ዝተኣስሩን እግዚኣብሔር ካብ ኵሉ ከድሕኖምን ክምሕሮምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ኵሎም እቶም ነፍሶም ምሕረት ምእንቲ ክረኽቡ ኣብዛ ቅድስቲ ቤተ ክርስቲያን እዚኣ ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ናይዚ ዓመት እዚ ርደት ዝናማትን ምምላእ ማያት ባሕርን ኣፍላጋትን እግዚአ ክርስቶስ ኣምላኽና ብሓቂ ክባርኾምን ከጽንዖምን ክሳብ ደረቶም ክመልኦምን ንገጽ ምድሪ ከኣ ብልምላሜ ከሐጕሳን ንኵሉ ፍጡር ብረድኤት ከጽንዖን ንኵሉ እንስሳ ሕይወት ክህቦን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ እቶም ኵሎም ዘክሩና ዝበሉና ኣብ ጸሎትና ክንዝክሮም ዝኣዘዙናን እግዚኣብሔር ብሠናይ ነገር ክዝክሮምን ክምሕሮምን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ምእንቲ ነዛ ሰሙን እዚኣ እግዚኣብሔር ብሰላም ከፈጽማን ፈተና ጸላኢ ከርሕቐልናን ንነፍሳትና ከድሕንን ምሕረት ክህበናን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትናን ልመናናን ክቕበለልናን ነዛ ሰሙን እዚኣ ኸኣ ብሰላም ከፈጽመናን ብፍጹም ሓጐስን ደስታን ብርሃነ ትንሣኤኡ ከርእየናን ንዓና እውን ሓጢኣትና ክሓድገልና ጸልዩ። ኦ ጐይታ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትናን ልመናናን ክቕበለልናን ነዛ ሰሙን እዚኣ ብሰላም ከፈጽመናን ብፍጹም ሓጐስን ደስታን ብርሃነ ትንሣኤኡ ከርእየና ንዓና እውን ሓጢኣትና ክሰርየልና ለምኑ። ኦ ጐይታ። እግዚኣብሔር ኣምላኽና ምእንቲ ክርህርሃልናን ክምሕረናን ጸሎትናን ልመናናን ክቕበለልናን ነዛ ሰሙን እዚኣ ብሰላም ከፈጽመናን ብፍጹም ሓጐስን ደስታን ብርሃነ ትንሣኤ ከርእየናን ንዓና እውን ሓጢኣትና ክሰርየልና ጸልዩ። ኦ ጐይታ። ክርስቶስ ኣምላክነ ዘመጽአ ወሐመ በእንቲአነ በሕማማቲሁ ቤዘወነ። ወናልዕል ስሞ ኅቡረ እስመ ውእቱ ገብረ መድኃኒተ ለብዙኃ ሣህሉ። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ ኪርያላይሶን፣ ኪርያላይሶን። ኪርያላይሶን፣ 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 ኖዲናይል። ኪርያላይሶን። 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 ቃለ ዓዋዲ። ሰላም ለኪ ማርያም ውድስት በአፈ ኵሉ ፍጥረት፣ ታቦት አንቲ ዘሙሴ ጽላት ዘበሕግ ወሥርዓት። ገይበ ብሩር ጽሪት ወምክናን ንጹሕ ማርያም መሶብ ዘመና ንሁብ እንተ ጾርኪ ሲሳየ ሕዝብ። ሰላም ለኪ። ንጽሕተ ቤቱ ሠናይ ወወለደት አንቲ ለሰሎሞን ሀኬ ማርያም ዘመነ ጽጌ። አመ ግድብ በግዕ ዘቀተልዎ በግፍ ወደብተራ ስምዕ ዘጳውሎስ ረድእ ማርያም ዘመነ ፍትሕ። ሰላም ለኪ። ኦርያሬስ ሰማይ ልብስኪ ወአሣእንኪ እላ፣ ጽጌ ደንጐላት ቀይሕ ዘምድረ ቈላ ማርያም ዘመነ ተድላ። በመድበለ ማኅበር ጽፉቅ እዌድሰኪ በጻሕል ከመ ትምዐድኒ ነገራተ ጽድቅ ማርያም ዘመነ ዕርቅ። ሰላም። መደንግሎ ሥጋ ወነፍስ ለባሕቲትኪ ኮነ አመኒ ወለኬ ጻዕረ ወኢረስዐ ወኢማሰነ። ሰላም ለኪ። እሙ በልዮ በእንቲአየ ለፍሬ ከርሥኪ እብኖዲ ላዕሌሁ ምሕረተ ኢታጐንዲ እመ አኅዘነከ ብእሲ አባዲ ቤዛ ነፍሱ ነፍስየ እፈዲ። ሰላም። እሙ በልዮ በእንቲአየ ለፍሬ ከርሥኪ እብኖዲ ላዕሌሁ ምሕረተ ኢታጐንዲ አመ አኅዘነከ ብእሲ አባዲ ቤዛ ነፍሱ ነፍስየ እፍዲ። ሰላም። እሙ በልዮ በእንቲአየ ለፍሬ ከርሥኪ እብኖዲ ላዕሌሁ ምሕረተ ኢታጐንዲ እመ አኅዘነከ ብእሲ አባዲ ቤዛ ነፍሱ ነፍስየ እፈዲ። ሰላም። ዘተቀኖከ ኢየሱስ ጻድቅ ማእከለ ክልኤ ፈያት እንዘ ኢትከውን አንተ ገባሬ እኪት ከመ ትስዓር ቀኖተ ሞት። ስብሐት ለከ። እፎ ሰፋሕከ እደዊከ ወተሰቀልከ ዕፅዋተ ቀላያት ጣሩ አምሳለ አንቀጽ እንተ ሖርከ ብሔረ ግብፅ። ስብሐት። ፀሐይ ብሩህ አሜሃ ጊዜ ቀትር ጸልመ ወወርኅኒ ንጹሕ ዘተመሰለ ደመ ትንቢት ከመ አቀመ። ስብሐት። ለአብርሃም ንጉሥ። ስብሐት ለማርያም እምከ ነጺረከ ለዘታፈቅሮ ሐዋርያ ትቤሎ እምከ ነያ ትናዝዝ ብዝኀ ምካያ። ስብሐት ለከ። ዘሰአልከ ማየ እምነ ሳምራዊት ብእሲት ከመ ትፈጽም ኵሎ ነገረ ትስብእት ዘአንተ ማየ ሕይወት። ስብሐት። ሕጽረነ ወትረ እግዚኦ ለደቂቀ ዛቲ ዳቤር በመስቀልከ መግረሬ ፀር እምድርቅ ወእምጋኔነ ቀትር ወእምኵሉ ዘይመጽእ ግብር። ስብሐት። ሕጽረነ ወትረ እግዚኦ ለደቂቀ ዛቲ በመስቀልከ መግረሬ እምድርቅ ወእምጋኔነ ቀትር ወእምኵሉ ዘይመጽእ ግብር። ስብሐት። ሕጽረነ ወትረ እግዚኦ ለደቂቀ ዛቲ ዳቤር በመስቀልከ መግረሬ ፀር እምድርቅ ወእምጋኔነ ቀትር ወእምኵሉ ዘይመጽእ ግብር። ስብሐት። ስብሐት ለክሙ ሥሉስ ቅዱስ ኅሩያነ አካል ዘአስተርአይክሙ እንበለ ሕጸጽ ጊዜ ቀትር በታሕተ ዕፅ። ስብሐት። ለንግሥክሙ ሰገደ አብርሃም በርእሱ ኀበ ገብርክሙ እንዘ ትገይሡ አጋእዝትየ ዘትሤለሱ። ስብሐት ለክሙ። ወላዲተ ማርያም ድንግል ሥላሴክሙ ተረክበ በዮርዳኖስ ቅድመ ወበታቦር ካዕበ ወንጌል ከመ ነበበ። ስብሐት። ለቤተ ክርስቲያን ሥላሴ አናቅጺሃ አንትሙ ሱራፌልኒ በቅዳሴሆሙ ያእምሩ ግጻዌክሙ። ስብሐት ለክሙ። ፀሐይ ወወርኅ አጋእዝትየ ሥላሴ ዘነጸሩክሙ ኤልያስ ወሙሴ በክብር ወውዳሴ። ስብሐት። ጠፈረ ቤትክሙ ማይ ዘኅብሩ በረድ እንተ ነጸርዎ ኅሩያን አንጋድ በስኢል ወበሰጊድ። ስብሐት ለክሙ። አብ ወወልድ ወመንፈስ ቅዱስ ለዝክርክሙ ይሁብ ሶበ ገብርከ ስመ ዚአክሙ በኵሉ ሰዓት ይስማዕ እምአፉየ ወይደንግፅ ሞት። ስብሐት። አብ ወወልድ ወመንፈስ ቅዱስ ለዝክርክሙ ይሁብ ሶበ ከናፍርየ እከሥት ስመ ዚአክሙ በኵሉ ሰዓት ይስማዕ እምአፉየ ወይደንግፅ ሞት። ስብሐት። አብ ወወልድ ወመንፈስ ቅዱስ ለዝክርክሙ ይሁብ ሶበ ከናፍርየ ስመ ዚአክሙ በኵሉ ሰዓት ይስማዕ እምአፉየ ወይደንግፅ ሞት። ስብሐት ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ። ጸሎተ ሃይማኖት ክሳብ ሐመ ዝብል ንጸሊ። ሃይማኖትና አሐዱ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሌሁ እምቅድመ ይትፈጠር ዓለም፣ ብርሃን ዘእምብርሃን፣ አምላክ ዘእምአምላክ ዘበአማን፣ ዘተወልደ ወአኮ ዘተገብረ፣ ዘዕሩይ ምስለ አብ በመለኮቱ፣ ዘቦቱ ኵሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት ስብሐት ተሠገወ እመንፈስ ቅዱስ ወእማርያም ቅድስት ድንግል። ኮነ ብእሴ ወተሰቅለ በእንቲአነ መዋዕለ ጲላጦስ ጴንጤናዊ፣ ሐመ። ነዋ በግዑ ለእግዚአብሔር ዘያአትት ኃጢአተ ዓለም። እነሆ ኃጢአተ ዓለም ዘርሕቅ ገንሸል መድኃኔ ዓለም ክርስቶስ እግዚአብሔር ምእንታና መከራ መስቀል ዝጾረ ብክቡር ደሙን ብመሕወዪ ዝኾነ መስቀሉን ካብ ኢድ ሰይጣን ኣናገፈና። ካብ ኣርዑት ኃጢአት ድማ ሓራ ኣውፅኣና። ኦ ጐይታና ድኻምናን ጸሎትናን ተቐበለልና። ኣሜን። ንሓይሊ ጸላኢና ሰይጣን ኣብ ትሕቲ እግርና ቀጥቅጦ። ኣሜን። ነቲ ዘዕንኩለና ናይ ክፍኣት መጻወዲኡ ብተኸልና። ኣሜን። ነዛ ሰሙን እዚኣ ድማ ብደሓንን ብሰላምን ኣፈጽመና። ኣሜን። ቅድስት ብርሃነ ትንሣኤኻ ብሓጎስን ብደስታን ኣርእየና። ኣሜን። እዚ ብጸሎትን ምሕጽንታን ቅድስት ድንግል ማርያምን ብጸሎት ኩሎም ቅዱሳን ሰማዕታትን ተቐቢሉ ይፈጽመልና። ኣሜን። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕኩም በፍሥሐ ወበሰላም። አቡነ ዘበሰማያት። 12 ግዜ። 12 አቡነ ዘበሰማያት፣ 41 እንክላላይሶን። እሺ። መተሓሳሰቢ እኒሄ፣ ኩሉ ግዜ ናትኩም ሓላፍን ብቁፅሪ ለሚኑ ያውድዒ። ዝኸውን ማይ ኣምጻእኽን ሎም ጥራሕክን መጺኽን ከምዛ ጭራ ደይ። ዋእ፣ እሱ እኮ ናይ ህዝቢ፣ ናይ ካህናት ኣይኮነን። ናትኩም ምስታይ እዩ። ኩለን ኣዴታት እንታው ኣብ ካልእ ችድ ተሪኢኻ ኩሎም እዮም ዝቕብሉ። ለሚን፣ ወደውሊዕ፣ ኩስዬ፣ ኩሉ ሰብ። ሰአሊ ለነ ማርያም ምሕረተ ወልድኪ ዐወተነ ማርያም። ተንሥኡ፣ ተንሥኡ። እግዚኦ። ሰላም በሉ። ሰላም ለኵልክሙ። ከመ ይምሐረነ እግዚአብሔር ወይስሐቅ። እግዚኦ ተሣሃለነ። ሰላም ለኵልክሙ። ምስለ ከም ብሓድሽ ኩሉ ዝሓዘ እግዚኣብሔር ኣምላክ ቤተ ኣምላክ ጸልዩ በእንተ ወተወክል። ኩልክሙ። ትእዛዝ አበዊነ ሐዋርያት። ትእዛዝ ናይ ኣቦታትና ሐዋርያት። ሰብእ ኣብ ልዕሊ ብጻዩ ወይውን ኣብ ልዕሊ ዝኾነ ይኹን ኣብ ልቡ ቂምን በቀልን ቅንኣትን ጽልእን ኣየሕድር። ሰግዱ ለእግዚአብሔር። ንሰግድ ወንሴብሐከ። ተንሥእ እግዚኦ። ሰላም ለኩልክሙ። ሰላም። እዚ አንቲ ውእቱ። አንቲ ውእቱ። ውእቱ። እንተ ጾርኪ ማየ እሳት ብሩር ዘነሥአ እመቅደስ ዘኢዘርአ ኃጢአተ ወኢደመ ሲጅራየ ዘውእቱ ዘእግዚአብሔር። ወመንፈስ ቅዱስ ማሕየዊ እስመ መጻእከ ወአድኀንከ። ተሣሃለነ። ሰላም ለኩልክሙ። እስመ ቅዱስ ሐዋርያ ጳውሎስ ዘነሥአ ሰአሎተ። ቅዱሳን ኅሩያን አርዳኢከ ናዕብደከ ወሣህልከ እግዚኦ ሰላም። ቅዱስ ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይትሌዐል እምኵሉ ዕጣን ዘወለደቶ መጻወዳ። ኤፍሬም ኢየሱስ ክርስቶስ ንስግድ ሎቱ ወንዕቀብ ትእዛዛቲሁ ከመ ምሕረት ለሚካኤል ወብስራት ለገብርኤል ወሀብተ ሰማያት። ተውህቦ ልቡና ለዳዊት ወጥበብ ለሰሎሞን ለሳሙኤል እስመ ውእቱ በከብረከ። ተውህቦ መርዓውት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ጳውሎስ እስመ ውእቱ ብርሃነ ዓለም። ዕፍረት ትስብእት ማርያም እስመ ዘውስተ ከርሣ ዘይትመአዘዝ እምኵሉ ዕጣን ዘወለደቶ መጻወዳነ። ለማርያም ሰምራ ወአሰርገወ ክብራ በማየ። ተውህቦ ሕግ ለሙሴ ወክህነት ለአሮን። ተውህቦ ተኀድር ለዘካርያስ ወአሮን ካህን በማእከላ የዐርግ ይሰግዱ ሎቱ ወኪሩቤል ይሴብሕዎ ይዘምሩ ይብሉ። ቅዱስ ቅዱስ እግዚአብሔር አእላፍ ወክቡር በውስተ ውእቱ በነቢበ ተሣሃለነ። ቅዱስ ቅዱስ ሥሉስ እግዚአብሔር ስብሐት ለእግዚአብሔር። ትውልደ ትውልድ ዘኢየኀልቅ ለዓለመ። አሜን። ምስለ ኵልክሙ። አምላክነ መንግሥት ቡሩክ። ጸጋሁ ለእግዚአብሔር የሀሉ ምስሌክሙ። አእቍትዎ ለአምላክነ። አምጣነ ከመ ዮም ያብጽሐነ በፍሥሐ ወሰላም። አቡነ ዘበሰማያት ንበል። ኢየሱስ ክርስቶስ። ኦ ሥሉስ ቅዱስ መሐረነ። ኦ ሥሉስ ቅዱስ መሐረነ። ኦ ሥሉስ ቅዱስ ተሣሃለነ። ወአምላካዊ ሐውልትና ሀገራዊ ዜና። ተፈሥሒ፣ ተፈሥሒ፣ ተፈሥሒ ማርያም ምልእተ ጸጋ፣ ቡርክት አንቲ እምአንስት፣ ጸልዪ ወሰአሊ ለነ ኢየሱስ ክርስቶስ። ስብሐት ወክብር ለሥሉስ ቅዱስ ይደሉ። በእንተ ወንጌል ቅዱስ። ለሰሚዐ ወንጌል ቅዱስ። ነዝኅኒ በሐሳብ ወነጽሕ፣ ታጽበኒ በረድ ወዕጣን። ልበ ንጹሐ እግዚኦ። በአሕዛብ ወአናጽሕ ታጽበኒ እምበረድ። ታሰምዐኒ ትፍሥሕተ ወሐሤተ። ታሰምዐኒ ትፍሥሕተ ወሐሤተ። ወአጽምዑ ከመ ንኩን ድልዋነ ለሰሚዐ ወንጌል። ወአምላክነ መሐረነ ድልዋነ ለሰሚዐ ወንጌል። ዮሐንስ ቃለ ወልደ እግዚአብሔር። ስብሐት ለከ ክርስቶስ ወአምላክነ ኵሎ ጊዜ። ነዋ ወንጌለ መንግሥት። አምላክነ ወመድኃኒነ ኢየሱስ ክርስቶስ ለከ ዕለቱ ለክብረ መንግሥቱ ይደሉ ስባሔ ምስጋና ለእግዚአብሔር ለዓለመ ዓለም። ናይ ጐይታናን ኣምላኽናን መድሓኒናን ኢየሱስ ክርስቶስ ዮሐንስ ዝጸሓፎ ወንጌል ምዕራፍ 13 ካብ ፍቕዲ 1 ክሳብ ፍቕዲ 12። በረኸቱን ረድኤቱን ምስ ኩልና ይኹን። ኢየሱስ ቅድሚ በዓል ፋሲካ ካብዛ ዓለም እዚኣ ናብ ኣቦኡ ዝኸደላ ሰዓት ከም ዝበጽሐት ፈሊጡ፣ ነቶም ዘፍቅሮም ኣብዛ ዓለም እዚኣ ዘለዉ ናቱ ክሳብ መወዳእታ ኣፍቀሮም። ክድረሩ ከለዉ ኸኣ ዲያብሎስ ናብ ልቢ ይሁዳ ወዲ ስምዖን ኣስቆሮታዊ ንኢየሱስ ከትሕዞ ቅድም ሓሳብ ኣእትዩ ነበረ። ኢየሱስ ኣቦኡ ንኹሉ ኣብ ኢዱ ከም ዝሃቦ፣ ካብ ኣምላኽ ከም ዝመጸ፣ ናብ ኣምላኽ እውን ከም ዝኸይድ ፈሊጡ፣ ካብ ድራር ተንሲኡ ክዳውንቱ ኣንበረ፣ ዓለባ ልዕሊ እውን ተዓጥቀ። ሽዑ ማይ ኣብ ሓሊብ ኣዕሪቑ ኣእጋር ደቀ መዛሙርቱ ክሓጽብን በቲ ዝተዓጥቆ ዓለባ ገይሩ ክደርዝን ጀመረ። ናብ ስምዖን ጴጥሮስ ከኣ በጽሐ። ንሱ ድማ፣ "ጐይታይ፣ ንስኻዶ ኣእጋረይ ክትሓጽበኒ ኢኻ?" በሎ። ኢየሱስ ከኣ መሊሱ፣ "ነዚ ኣነ ዝገብሮ ዘለኹ ንስኻ ሕጂ ኣይትፈልጦን ኢኻ፣ ደሓር ግና ክትፈልጦ ኢኻ" በሎ። ጴጥሮስ ከኣ፣ "ከቶ ኣይኸውንን እዩ፣ ኣእጋረይ ፍጹም ኣይትሓጽበንን ኢኻ" በሎ። ኢየሱስ ከኣ፣ "ኣነ እንተ ዘይሓጸብኩኻስ ምሳይ ግደ የብልካን" ኢሉ መለሰሉ። ስምዖን ጴጥሮስ ድማ፣ "ጐይታይ፣ እምበኣር ኣእዳወይን ርእሰይን ደኣ እምበር ኣእጋረይ ጥራይ ኣይኮነን" በሎ። ኢየሱስ ከኣ፣ "እቲ ሰብነቱ ዝተሓጽበ ኵለንትንኡ ንጹህ እዩ እሞ፣ ብዘይካ ኣእጋሩ ምሕጻብ ኣየድልዮን እዩ። ንስኻትኩም ከኣ ንጹሃት ኢኹም፣ ግናኸ ኵላትኩም ኣይኮንኩምን" በለ። ኢየሱስ ነቲ ኣሕሊፉ ዝህቦ ይፈልጦ ስለ ዝነበረ እዩ፣ "ኵላትኩም ንጹሃት ኣይኮንኩምን" ዝበለ። ብወልድ ዝኣምን ዘበለ ናይ ዘለኣለም ኣእጋሮም ምስ ሓጸቦም ክዳውንቱ ተኸዲኑ ከም ብሓድሽ ተቐመጠ። ከምዚ ኸኣ በሎም፣ "እዚ ዝገበርኩልኩምሲ ኣስተውዒልኩምዎ ዶ ኣለኹም? ንስኻትኩም መምህር ጐይታ ኢልኩም ትጽውዑኒ፣ ከምኡ ስለ ዝኾንኩ ኸኣ ጽቡቕ በልኩም። ኣነ ጐይታን መምህርን ከለኹ ኣእጋርኩም ካብ ሓጸብኩኹም፣ ንስኻትኩም ከምኡ ኣእጋር ሓድሕድኩም ክትሓጽቡ ይግብኣኩም እዩ። ከምቲ ኣነ ንኣኻትኩም ዝገበርኩምዎ፣ ንስኻትኩም ከኣ ከምኡ ክትገብሩ ኣርኣያ ሂበኩም ኣለኹ። ጊልያ ካብ ጐይትኡ፣ ልኡኽ እውን ካብ ለኣኺኡ ከም ዘይበልጽ፣ ብሓቂ ብሓቂ እብለኩም ኣለኹ። እንሆ፣ ነዚ ነገርዚ ፈሊጥኩምዎ ኣለኹም። እንተ ፈጸምኩምዎ ብፁዓን ኢኹም። እዚ ብዛዕባ ንኹላትኩም ኣይኮንኩን ዝዛረብ ዘለኹ። ኣነ ነቶም ዝሓረኽዎም እፈልጦም እየ። ግናኸ እቲ እንጌራ ዝበልዕ ጸላኢ ኮነኒ ዝብል ጽሑፍ ምእንቲ ክፍጸም እዚ ኮነ። እዚ ነገርዚ ምስ ኮነ፣ ኣነ ምዃነይ ምእንቲ ክትኣምኑ፣ እቲ ነገር ከይኮነ ኸኣ ካብ ብሕጂ እነግረኩም ኣለኹ። ብወልድ ዝኣምን ዘበለ ናይ ዘለኣለም ህይወት ክረክብ ኢሉ ጐይታ ንደቀ መዛሙርቱ። ኧረ ሓንሳብ ጠጠው ክንብል ኢና፣ ኣሃዱ ክንብል ኢና። እግዚአብሔር ይሄሉ ለዓለም። አብ ወወልድ ወመንፈስ ቅዱስ። ወመንፈስ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 ክብር ይእቲ ለኵሉ ለኵሉ ጻድቃኑ ሐዋርያቲሁ ኀፀበ ኮኖሙ አበ ወመሀሮሙ ጥበበ። ሃሌሉያ፣ ሃሌሉያ፣ ሃሌሉያ። ኢይትሐጐል ሰብሕዎ። ለእግዚአብሔር በቅዱሳኑ ሐዋርያቲሁ ራዳኢሁ ሐጸብኩ ጥበበ። ሃሌሉያ፣ ሃሌሉያ፣ እንዘ ንብል ኢንትሐጐል። ጽንዐ ኃይሉ ሐዋርያቲሁ እግረ አርዳኢሁ ሐጸብኩ ወመሀሮሙ ጥበበ። ሃሌሉያ፣ እንዘ ንብል ኢንትሐጐል። ሰብሕዎ ሂሎቱ ሐዋርያቲሁ ወመሀሮሙ ጥበበ። ሃሌሉያ፣ ሃሌሉያ፣ ኣቡ ቀሺ ሃብተኣብ፣ ኣቡ ቀሺ ሃብተኣብ። ኃይሉ ሐዋርያቲሁ ሕጂ እዚ ናይ እንትና ስለ ዝኾነ ኩሉ ስብሐት ለአብ ወወልድ ወመንፈስ ቅዱስ ሐዋርያሁ። ለዓለም ወለዓለመ ዓለም። ሰብሕዎ ለእግዚአብሔር ቅዱሳን። ስብሐት ለአብ ወወልድ ወመንፈስ ቅዱስ። ለዓለም ወለዓለመ። እንዘ ንብል ኢይትሐጐል በወልዳ ለድንግል። ሕጂ እውን ይስማዕ ኣሎ ድምፂ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ ክረምት ዛቲ ዕለት ወዕጽብ ዛቲ ሰዓት እንተ ባቲ ይወርድ መንፈስ ቅዱስ መልዕልተ ሰማያት ወይጸልሎ ለዝንቱ መሥዋዕት። ቁሙ ወጸልዩ ከመ ሰላሙ ለእግዚአብሔር የሀሉ ምስሌየ ወምስለ ኩልክሙ። ወሥርጉት በእምነ ጳዝዮን እምነ ድኃ ቅድስት ቤተ ክርስቲያን። እስመ አማሰነ ሕግከ እግዚአብሔር ወአስተሐቀረ ቁመ ቅድመ ንጉሠ ሰማያዊ ርኩሰ ሥጋ ወመንፈስ። ከመ ዝማሮነ ሐዋርያት በአቅሌጦሙ አሐዲ ውእቱ መሶበ ወርቅ ንጹሕ እንተ ውስቴታ መና ኅብስት ዘወረደ እምሰማያት ወሀቤ ሕይወት ለኩሉ ዓለም። ነጽጉ ገጸከ ገጸ ዚአከ ኀሥሥ እግዚኦ ወኢትሚጥ ገጸከ እምኔየ ወኢትግሕሥ እምገብርከ ተምያሚ ረዳኤ ኩነኒ። አውሎጊዮስ ጊዮርጊስ አግዮስ ማንጦን ፓኖም አማንጦን አላቲኖም በአማን አሜን። ክርስቶስ አምላክነ ዘበአማን እጠብ በየማንከ ወባርክ በእደከ ወቀድስ በመንፈስከ ዝንቱ። ቅዳሴ ወጉባኤ እግዚአብሔር አብ አሜን። እግዚአብሔር አምላክነ ዘቆምከ ቁርባነ አቤል ውስተ ታቦት ቁርባን ወለአሐተ ገብርከ ዘአበ ምንተ ፍድዮ ፍዳ ሠናይ በዘዓለመ ወዘይመጽእ ይእዜኒ ወዘልፈኒ ወለዓለመ ዓለም አሜን። ክርስቶስ አምላክነ ዘበአማን ዘወርቀ ይእዜኒ ባርክ ወቀድስ ሀሉ ምስሌነ አብ ወወልድ ወመንፈስ ቅዱስ በሙላእነ ትውሥኢተ ሐሴ ለልቡና ወለፈውሱ ለኩሉ መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ንጽሕ ወጣዕም በበረከት ለእለ ይሰትዩ እምደምከ ክቡር አላቲኖም በአማን አሜን። ቡሩክ እግዚአብሔር አብ አኃዜ ኩሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ስብሐት ወክብር ለሥሉስ ቅዱስ አብ ወወልድ ወመንፈስ ቅዱስ ኅሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አቦታትነ አኃዋትነ አኃትነ ምእንታይ ምእንተ መሥዋዕት ዝንጸልዩ። እግዚአብሔር ዘለመንከ ኩሉ ይስምዓካ። ናይ ቅዱስ ካህናት ዝኾነ ናይ መልከ ጼዴቅ ኣሮንን ዘካርያስ መስዋዕቲ ከም ዝተቐበል መስዋዕትኻን ቁርባንካን ይቀበለልካ። አሜን። አቡነ ዘበሰማያት ይትቀደስ ሲሳይ። ኦ ኣቦይ ከሲበ ቅዱስ ጸሎትካ ዘክረኒ። እግዚአብሔር ለክህነትከ የሐልዋ ወመስዋዕትከ እምቅሩባን ይቀበለከ። ሥመር እግዚኦ ከመ ታድኅን፣ ሥመር እግዚኦ ከመ ታድኅነነ፣ ሥመር እግዚኦ ከመ ታድኅነነ። አፈተነ ከይንአቱ በፍርሃት ንቁም። አሐዱ አብ ቅዱስ አሐዱ ወልድ ቅዱስ አሐዱ። መንፈስ ቅዱስ። ሰብሕዎ ለእግዚአብሔር ኩልክሙ። ለአብ ወወልድ ወመንፈስ ቅዱስ። ለአብርክቶ ለገባሬ ሠናያት ለዓለም እግዚአብሔር አብ መሐሪ ሀቡ ለእግዚእነ ወመድኃኒነ ኢየሱስ ክርስቶስ ዘወረድነ ወረዳነ ዐቀበነ አትረፈነ ወተማኅፀነ ወተወከፈነ ኀቤሁ ወአብጽሐነ እስከ ዛቲ ሰዓት ንስአሎ እንከ ከመ ይዕቀበነ በዛቲ ዕለት ቅድስት ኵሎ መዋዕለ ሕይወትነ ወበኵሉ ሠላሴ ኵሉ እግዚአብሔር አምላክነ። ሰላም ለኵልክሙ። ትእዛዝ ናይ ኣቦታትና ሐዋርያት። ሰብእ ኣብ ልዕሊ ብጻዩ ወይ እውን ኣብ ልዕሊ ዝኾነ ይኹን ኣብ ልቡ ቂምን በቐልን ቅንኣትን ጽልእን ኣየሕድር። ሰግዱ ለእግዚአብሔር። ኦ ዘቀነተከ ለዕፀ ከመ ገብር ወዲበ ዕርቃኑ ለአዳም። ባርክ አክሊለ ዓመተ ምሕረትከ በኂሩትከ ወበምሕረትከ ወምልኦሙ ቅብአ ላሃ ቃለ ሰዓረ ኤርትራ ወይበዝኁ በራዊሃ ናስተበቍዕ ኀቤከ። ኦ ጐይታ ይቅረ በለና። ለይትፈሥሓ ሀገራተ አድያማተ ኤርትራ ወኢተሐሠያ አህጉር በበረከትከ ወእምነ ኂሩትከ ናስተበቍዕ ኀቤከ። አድኅን እግዚኦ ሕዝበከ ወባርክ ርስተከ ሐውጽ ኵሎ በሣህልከ ወበምሕረትከ ወአልዕል ቀርነ ክርስቲያን በኃይለ መስቀልከ ማሕየዊ ናስተበቍዕ ኀቤከ። ጠብቅ ጥዒና ለሕዝብከ ወለሀገሪትከ ኤርትራ በኂሩትከ ዕቀባ ለኵሎን አዝማን ወፈኑ ዝናመ ውስተ ፍና ኀበ ዘይትፈቀድ መካን እምኀበ ኂሩትከ ጽግው ዕረፍተ ለነዳያን ሕዝብከ ወምላእ ውስተ አልባቢነ ፍሥሓ ወሐሤተ በአስተብቍዖታ ለእምከ ድንግል ቅድስት ማርያም ወቅዱስ ዮሐንስ መጥምቅ ወበአበዊነ ሐዋርያት ለስእልከ እግዚኦ ስምዐነ ወመሐረነ ወተሣሃለነ ሕዝበከ ለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ኅቡር ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ኅቡር ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ኅቡር ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። ኩሉ ጐይታ። ኢየሱስ ክርስቶስ ዘየፍቅሮ። ብክልተ ወገናት ድንግል ማኅደረ መንፈስ ቅዱስ ካብ ዝኾነት ድንግል ማርያም ምውላዱ ዚአምን ዘበለ፣ ከምቲ ሐዋርያ ቅዱስ ጳውሎስ ዝበሎ፣ ክሳብ ምጽአተ ዓለም ዝተፈለየ ይኹን። መልእኽቲ ሐዋርያ ቅዱስ ጳውሎስ ናብ ሰብአ ቆሮንቶስ ምዕራፍ 11 ካብ ፍቕዲ 23 ክሳብ 34። እቲ ንዓኻትኩም ዘመሓላልፈልኩም ነቲ ካብ ጐይታ ዝተቐበልክዎ እየ። ጐይታና ኢየሱስ ክርስቶስ በታ ዝተታሕዘላ ለይቲ እንጌራ ኣልዓለ፣ ኣመስጊኑ ቈረሰ እሞ፣ ውሰዱ ብልዑ፣ እዚ ምእንታኹም ዝወሃብ ሥጋይ እዩ፣ እዚ ንመዘከርታይ ግበርዎ በለ። ከምኡ ኸኣ ድሕሪ ድራር ነቲ ጽዋዕ ኣልዓለ እሞ፣ እዚ ጽዋዕ እዚ ብደመይ ዝኸውን ሓድሽ ኪዳን እዩ፣ ብትሰትይዎ ግዜ ኩሉ ንመዘከርታይ ግበርዎ በለ። ማለት ነዚ እንጌራ እዚ ትበልዕዎ፣ ነዚ ጽዋዕ እዚ እውን ብትሰትይዎ ኩሉ ክሳዕ ጐይታ ዝመጽእ ሞቱ ኢኹም እትነግሩ። ስለዚ ከይተገብኦ እንጌራ ጐይታ ዝበልዕ ወይ ጽዋዕ ጐይታ ዝሰቲ ኣብ ናይ ጐይታ ሥጋን ደምን እዩ ዝዕግብ። እምበኣር ሰብ ካብዚ እንጌራ እዚ ቅድሚ ምብልዑ፣ ካብዚ ጽዋዕ እዚ ቅድሚ ምስታዩ ርእሱ ይመርምር። ከመይ ሥጋ ጐይታ ምዃኑ ፈልዩ ከይፈለጠ ዝበልዕን ዝሰትን ኣብ ገዛእ ርእሱ ፍርዲ እዩ ዘምጽእ። በዚ ምኽንያት እዚ እዮም ኣብ ማእከልኩም ብዙሓት ድኹማት ሕሙማት ዘለዉ፣ ዝሞቱ እውን ብዙሓት እዮም። ኣብ ገዛእ ርእስና እንተ ንፈርድሲ ኣይምተኾነንናን ኔርና። ጐይታ ክፈርደና ከሎ ግን ይቐጽዓና እዩ ዘሎ። እዚ ኸኣ ምስ ዓለም ምእንቲ ከይንኹነን እዩ ኢሉ እዩ። ስለዚ ኣሕዋትየ፣ ንመኣዲ ጐይታ ክትእከቡ ከለኹም ንሓድሕድኩም ደኣ ተጸባበዩ። ምእካብኩም ንፍርዲ ምእንቲ ከይከውን፣ ገለ ሰብ እንተ ጠመየ ኣብ ቤቱ ይብላዕ፣ ነቲ ዝተረፈ ግን ምስ መጻእኩ ክሰርዖ እየ። ናይ ኣብ በረኸት፣ ናይ ወልድ ፍቕሪ፣ ናይ መንፈስ ቅዱስ ሃብቲ ኣብ ጽርሐ ኣርያም ኣብ ልዕሊ ሐዋርያት ከም ዝወረደ፣ ከምኡ እውን ኣብ ልዕሌና ኣብ ልዕሊ ኩላትና ዘመልእክተ ጴጥሮስ ረድኡ ወሐዋርያሁ ለእግዚእነ ወመድኃኒነ ኢየሱስ ክርስቶስ ጸሎቱ ወበረከቱ የሀሉ ምስሌነ ለዓለመ ዓለም። ቀዳማይ መልእክቲ ጴጥሮስ ምዕራፍ 2 ካብ ፍቕዲ 11 ክሳብ 25። ኣቱም ክቡራተየ፣ ኣጋይሽን ስደተኛታት ስለ ዝኾንኩም፣ ካብቲ ምስ ነፍሲ ዝዋጋእ ስጋዊ ትምኒት ርሓቑ እናበልኩ እመኽረኩም ኣለኹ። እቶም ከም ገበርቲ እከይ ገይሮም ዝሓምዩኹም ዘለዉ ሰናይ ግብርኹም ርእዮም፣ በታ መዓልቲ ፍርዲ ንኣምላኽ ምእንቲ ከሞግስዎ፣ ኣብ ማእከል ኣህዛብ ኣኻይዳኹም ጸብቁ። ምእንቲ እግዚአብሔር ኢልኩም ንነፍስ ጸሎቶም በረከቶም ምሕረት አምላክ የሀሉ ምስለ ኩልነ ሕዝበ ክርስቲያን ምስለ ደብር ለደብር ምስለ ሀገሪትነ ኤርትራ ምስለ ዛቲ ሀገር። ግብረ ሐዋርያት ምዕራፍ 10 ካብ ቁጽሪ 34 ክሳብ 43። ሽዑ ከምዚ ኢሉ ክዛረብ ጀመረ። ኣብ ዝኾነ ይኹን ሃገር ንኣምላኽ ዝፈርህ ቅንዕና ዝገብር እንተሎ ኣብ ኣምላኽ ቅቡል እዩ እምበር ኣብኡ ኣድልዎ ከም ዘየልዎ ብሓቂ ረኣኹ። ኣምላኽ ነቲ ጐይታ ኩሉ ዝኾነ ኢየሱስ ንደቂ እስራኤል ሰላም እናበሰረ ዝለኣኾ ቃል እዚ እዩ። እቲ ድሕሪ እታ ቃል እታ ዮሃንስ ዝኣወጃ ጥምቀት ካብ ገሊላ ጀሚሩ ክሳብ ይሁዳ ዝኾነ ነገር ትፈልጥዎ ኢኹም። ንኣምላኽ ከመይ ኢሉ ንኢየሱስ በዓል ናዝሬት ብመንፈስ ቅዱስ ብሓይሊ ከም ዝቐብኦ፣ ንሱ ኸዓ ኣምላኽ ምስኡ ስለ ዝነበረ ኣብ ኩሉ ጽቡቕ ከም ዝገበረ ንኹሎም ነቶም ሰይጣን ዝኣሰሮም ከም ዘሕወዮ ባዕልኻትኩም ትፈልጡ ኢኹም። ንሕና ናይቲ ኣብ ሃገር ይሁዳ ኣብ ኢየሩሳሌም ዝገበሮ ኩሉ ምስክር ኢና። ንሳቶም ንዕኡ ኣብ ዕንጨይቲ ሰቒሎም ቀተልዎ። ኣምላኽ ግና ንዕኡ ኣብ ሳልሰይቲ መዓልቲ ኣተንስኦ፣ ብጋህዲ ከም ዝረአ ኸዓ መዓልቲ ገበሮ። እንተኾነ ጐይታ ብጋህዲ ዝተራእየ ንኣና ነቶም ምስክር ምእንቲ ክንከውን ኣምላኽ ቅድም ዝሓረየና እውን ኣና ነቶም ካብ ምዉታት ድሕሪ ምትንስኡ ምስኡ ዝበላዕና ዝሰተና እምበር ንኹሉ ህዝቢ ኣይኮነን። ኣምላኽ ንህያዋን ሙታን ክፈርድ ዝመደቦ ንሱ ምዃኑ ንህዝቢ ክንሰብኽ ክንምስክር ኣዘዘና። ብኡ ዝኣምን ዘበለ ብስሙ ሕድገት ሓጢኣት ከም ዝረክብ ኩሎም የመስክሩሉ ኣለዉ። መልአ ወኣብዮተ ለዓለም ዓለም። ይስረይ ለነ ኃጣውኢነ። ተፈሥሒ ኦ ድንግል ንጽሕት ዘበአማን ንግሥት። ተፈሥሒ ኦ ምክሐ ዘመድነ። ተፈሥሒ ኦ ዘወለድኪ ለነ አማኑኤል አምላክነ። ንስእለኪ ከመ ትዘክርነ ዐራቂተ ዘበአማን ቅድመ እግዚእነ አምላክነ ወመድኃኒነ ኢየሱስ ክርስቶስ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ዝውእቱ ጊዜ ተሰብሖቱ ለመድኃኒነ። ፈኖ ዘኢየሱስ ክርስቶስ ንዑ ንስግድ ሎቱ ወንዕቀብ ትእዛዛቲሁ ከመ ይስረይ ሚካኤል። ይእቲ ማርያም እስመ ዘውስተ ከርሣ ወክህነት ለአሮን ለዘካርያስ። ለከ ዘንዌድስ ወነዐርግ ለዝሉፉ በዓል ዐቢይ ዘናስተማስል አምሳለ መንግሥትከ ወተመንቴከ ፍቁር ወልድከ እግዚእነ ኢየሱስ ዘቦቱ ለከ ስብሐት ኢይዝላለም። አመ ከመ ዮም ያብጽሐነ ያብጽሕክሙ በፍሥሐ ወበሰላም። አቡነ ዘበሰማያት ይድገሙና። ጸልይ ወሰአሊ ኢየሱስ ክርስቶስ። ስብሐት ወክብር ለሥሉስ ቅዱስ ይደሉ። ወለክሙሰ ብፁዓት አዕይንቲክሙ እለ ርእያ ወአእዛኒክሙ እለ ሰምዓ። ወከማሆሙ ለነኒ ረስየነ ድልዋነ ከመ ንስማዕ ወንግበር ቃለ ወንጌልከ ቅዱስ በጸሎቶሙ ለቅዱሳን። በእንተ ወንጌል ቅዱስ። ወሠራዕከ ማእደ በቅድሜየ በአንጻሪሆሙ ለእለ ወሠራዕከ ማእደ በቅድሜየ። በአንጻሪሆሙ ለእለ ይሣቅዩኒ። ለእለ ይሣቅዩ። ወአጽሐድከ መቅብእ ርእስየ። እግዚአብሔር አምላክነ ይምርሐነ ወይምከረነ። ቅዱሳን ደቀ መዛሙርት ግብርተ ንጹሐን ሐዋርያት ዓለም ዘረድካዮም ንስኻ ናይ መንግሥትኻ ወንጌል ክምህሩን ክሰብኩን ኣብ ውሽጢ ህዝብኻ ዘሎ ኩሉ ደዌን ኩሉ ሕማምን ከሕውዩን ካብ ዓለም ኣቐዲሙ ዝነበረ ሕቡእ ምስጢርካ ክምህሩን ዝለኣኽካዮም ንስኻ ኢኻ። ሕጂ ኸዓ ኦ ጐይታና ኣምላኽና ብርሃንካን ጽድቅኻን ለኣኸልና። ናይ ልብና ናይ ሕሊናና ኣዒንቲ ኣብርሃልና። ቃል ቅዱስ ወንጌል ብትብዓት ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራይ ኣይኹን። ኣብ ክንዲ ሓደ 30፣ 60፣ 100 ሰናይ ፍረ ህይወትና ክንፈሪ ባርኸና። ናይ ህዝብኻ ኣበሳ ትሓድግ ንመንግሥተ ሰማያት እውን ዝተዳለና ክንከውን። ቡሩክ እግዚአብሔር ኣኃዜ ኩሉ ዓለም አምላክነ ወቡሩክ ወልዱ እግዚእነ ኢየሱስ ክርስቶስ ወልደ እምቅድስት ድንግል መድኃኒተ ዚአነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ቁሙ አዝምዉ ከመ ንኩን ድልዋነ ለሰሚዐ ወንጌል ቅዱስ እግዚእነ ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ወንጌል ቅዱስ። ዘዜነወ ማቴዎስ ቃለ ወልደ እግዚአብሔር። ስብሐት ለከ ክርስቶስ አምላክየ ኩሎ። መንግሥተ ሰማያት ቀሪባ እያ እሞ እመኑ ወተነስሑ። ወንጌል ማቴዎስ ምዕራፍ 26 ካብ ፍቕዲ 20 ክሳብ 30። ምስ መሰየ ምስቶም 12 ደቀ መዛሙርቱ ኣብ መኣዲ ተቐመጠ። ክበልዑ ከለዉ ኸዓ፣ ካባኻትኩም ሓደ ኣሕሊፉ ከም ዝህበኒ ብሓቂ እብለኩም ኣለኹ በሎም። ንሳቶም ከዓ ብዙሕ ጓሃዩ፣ ነፍሲ ወከፍ እውን፣ ጐይታይ፣ ኣነ ዶ ኾን እኸውን ክብልዎ ጀመሩ። ኢየሱስ መሊሱ፣ እቲ ኢዱ ምሳይ ኣብ ጻሕሊ ዝጠልቕ ንሱ እዩ ኣሕሊፉ ዝህበኒ። ወዲ ሰብሲ ከምቲ ብዛዕባኡ ዝተጻሕፈ ክኸይድ እዩ። ግናኸ እቲ ንወዲ ሰብ ኣሕሊፉ ዝህቦ ሰብ ወይልኡ። እቲ ሰብ እትስ እንተዘይውለድ ምሓሾ ነይሩ በሎም። እቲ ኣሕሊፉ ዝሃቦ ይሁዳ ድማ፣ መምህር፣ ኣነ ዶ ኾን እየ? ኢሉ ሓተቶ። ኢየሱስ ከኣ፣ ባዕልኻ እኳ ትብል ኣለኻ በሎ። ክበልዑ ከለዉ ኢየሱስ እንጌራ ኣልዒሉ ኣመስጊኑ ቆሪሱ ነቶም ደቀ መዛሙርቱ፣ እዚ ሥጋይ እዩ እንኩ ብልዑ እናበለ ሃቦም። ጽዋዕ ኣልዒሉ ድማ ኣመስጊኑ፣ እዚ ምእንቲ ብዙሓት ንሕድገት ሓጢኣት ዝፈስስ ዘሎ ናይ ሓድሽ ኪዳን ደመይ እዩ እሞ፣ ካብዚ ኩልኹም ስተዩ እናበለ ሃቦም። ድሕሪ ሕጂ ክሳዕ እታ መዓልቲ እቲኣ ኣብታ መንግስቲ ኣቦይ ምሳኻትኩም ኣሓዲሰ ክሳዕ ዝሰትዮ፣ ኣብዚ ፍረ ወይኒ እዚ ከቶ ከም ዘይሰቲ እብለኩም ኣለኹ ድማ በሎም። ሰማይን ምድርን ክሓልፍ ቃለይ ግና ኣይክሓልፍን በለ ጐይታ ንደቀ መዛሙርቱ። ሓንቲ ቅድስት ቤተ ክርስቲያን ካዘክር። ጸልዩ ሰላመ ቤተ ክርስቲያን አሐቲ ቅድስት ጉባኤ ሐዋርያት ርትዕት በኀበ እግዚአብሔር። ጸልዩ በእንተ ሊቅነ ርእሰ ሊቃነ ጳጳሳት አባ ቄርሎስ ዘሀገር ዐባይ ኢትዮጵያ። አበዊነ ብፁዕ ጳጳስነ አባ ኤልያስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ሰላም ለኵልክሙ። በእንተ ዛቲ ቤተ ክርስቲያን ቅድስት ወማኅበርነ ውስቴታ። ንበል ኵልነ በጥበበ እግዚአብሔር አውሥኡ ጸሎተ በከመ አቅደምነ ነጊረ ሀላዌ ባሕቱ ህልው በኵሉ መዋዕል አልቦቱ ጥንት ወኢተፍጻሜት ወቦቱ ብርሃን ዘኢይጠፍእ ወአልቦ ዘይክል ቀሪበ ኀቤሁ። ኢኮነ ክልኤተ ወኢሠለስተ ወይትዌሰክ አላ አሐደ ውእቱ ባሕቲቱ ዘይነብር ለዓለም። እስመ ኢኮነ ስውረ ወኢይትአመር ዳእሙ ጥዩቅ አእመርናሁ በኦሪት ወበነቢያት ከመ ውእቱ አኃዜ ኵሉ ወሥሉጥ ላዕለ ኵሉ ፍጥረት አሐዱ እግዚአብሔር አብ ለእግዚእነ ወመድኃኒነ ኢየሱስ ክርስቶስ ዘተወልደ እምቅድመ ይትፈጠር ዓለም ወልድ ዋሕድ ዘዕሩይ ምስሌሁ ገባሬ ኵሉ ሰራዊት ወሥልጣናት ዘሠምረ ይኩን ሰብአ በደኃሪ መዋዕል ወነሥአ ሥጋ እምእግዝእትነ ቅድስት ድንግል መንገለ ማርያም ዘእንበለ ዘርአ ብእሲ ወተሐፅነ ከመ ሰብእ ዘእንበለ ኃጢአት ወአበሳ ወአልቦ ጕሕሉት ውስተ አፉሁ። ወእምዝ ሐመ ሞተ በሥጋ ወተንሥአ እሙታን ወነበረ በየማነ አብ ወፈነወ ለነ ጰራቅሊጦስ አብ መንፈስ ቅዱስ ዘወፅአ እምአብ ወአድኀነ ኵሎ ዓለመ ዘህልው ምስለ አብ። ዘሥልጣኑ ዘኮነ ንጹሐ ይንሣእ ንጹሕ ዝኾነ ካብ ሥጋኡን ደሙን ይቀበል፣ ንጹሕ ዘይኮነ ግና ኣይቀበል። ሰይጣንን ሰራዊቱን ኣብ ዝተዳለወ መለኮት ሓዊ ከይነድድ ኣብ ልቡ ቂምን በቀልን ኣብ ሓሳባቱ ዝሙትን ካልእን ዘለዋ ይቕረብ። ኢደይ ካብ ሥጋኡ ርስሓት ከም ዘንጻሕኩ ድማ ካብ ናይ ኵላትኩም ኃጢአት ንጹሕ እየ። ብድፍረትኩም ከይተነሳሕኩም ኣብ ናይ ጐይታና መድኃኒና ኢየሱስ ክርስቶስ እንተቐረብኩም ኃጢአትኩም ኣብ ርእስኹም እዩ። ነዚ ናይ ካህን ቃል ዘስተሓፈረ ወይ ዝሰሓቐን ዝተዛረበን ወይ ከዓ ብኽፉኣት ኣብ ውሽጢ ቤተ ክርስቲያን ዝቖመ እንተሎ ንጐይታናን ኣምላኽናን መድሓኒናን ኢየሱስ ክርስቶስ ከም ዘቕጥዖን ኣብ ልዕሊ እተን ዘሽካዕለለኒ ረዳ፣ ኣብ ክንዲ በረኸት ካብ እግዚኣብሔር፣ ኣብ ክንዲ ሕድገት ኃጢአት ካብ እግዚኣብሔር ኣምላክ ገሃነመ እሳት ክቕበል እዩ። ተንሥእ ሰራዊተ ሰማያት ይሴብሑከ እንዘ ይብሉ ስብሐት ለእግዚአብሔር በሰማያት። ሰላም በምድር ሥምረቱ። ኦ እግዚኦ ሥምረትከ ምላእ ውስተ አልባቢነ ለኵልነ እምኵሉ ደነስ ወእምኵሉ ሥርዓት ወእምኵሉ ቂም ወቅንአት ወእምኵሉ ምግባር ሕሱም ወእምተዘክሮ እከይ እንተ ታለብስ ሞተ ወረስየነ ለኵልነ ድልዋነ ከመ ንትአማኅ እምኃጢአቲነ ወንትመጠው እንበለ ኵነኔ እምሀብትከ ቅድስት እንተ ይእቲ እንበለ ሞት ሰማያዊት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ምስለ ቅዱስ ስብሐት ይእዜኒ ወዘልፈኒ ወለዓለመ ዓለም። አኰቴተ ቍርባን ዘአበዊነ ሐዋርያት በረከተ ጸሎቶሙ የሀሉ ምስለ ሊቃነ ጳጳስነ አቡነ ቄርሎስ ወብፁዕ ጳጳስነ አቡነ ኤልያስ ወምስለ ኵልነ ሕዝበ ክርስቲያን ወይዕቀባ ለሀገሪትነ ኤርትራ ወሀገረ አሜሪካ ለዓለመ ዓለም አሜን። እግዚአብሔር ምስለ ኵልክሙ። አመ ከመ ዮም ያብጽሐኒ አብጽሕክሙ በፍሥሐ ወበሰላም። አቡነ ዘበሰማያት። ናኩቶ እግዚኦ በፍቁር ወልድከ እግዚእነ ኢየሱስ ዘበነ መዋዕል ፈኖከ ለነ ወልድከ መድኅነ ወመቤዝወ መልአከ ምክርከ ዝቃል እንተ እምኔከ ውእቱ ወቦቱ ኵሎ ገበርከ በፈቃድከ። በእንተ ብፁዕ ወቅዱስ ርእሰ ሊቃነ ጳጳሳት። ሰማዕት አባ ቄርሎስ ወብፁዕ ጳጳስ አባ ኤልያስ ዘያአኵቱከ በጸሎቶሙ ወበስእለቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ መጥምቅ። እግዚእ ኢየሱስ ክርስቶስ ወወልድ ዋሕድ ቃለ የመንን ወወልድ ዋሕድ ቃለ አብ እግዚአብሔር ዘበተክህነ ኩሎ ማእሰረ ኃጣውእ እምሕማምከ ማሕየዊ ዘነፋሕከ ላዕለ ገጸ አርዳኢከ ቅዱሳን እንዘ ትብል ንሥኡ መንፈሰ ቅዱሰ ለእለ ኀደጉ ኃጢአተ ተኀድግ ሎሙ ለእለ ኢኀደጉ ኃጢአተ ተኀድግ ሎሙ። እስመ አንተ ውእቱ በእንተ አርዳኢከ ቅዱሳን ገበርከ ካህናተ ይእስሩ ወይፍትሑ ኩሎ ማእሰረ ዐመፃ። ወበእንተዝ ናንቀዐዱ ኀቤከ ወናሰብኮ ኦ መሐሪ መፍቀሬ ሰብእ በእንተ እሉ አግብርቲከ አበውየ ወአኀውየ እለ ኀጣእቱ አርኅዝ እምቅድሜከ። ወሊተኒ ተሣሃለነ እግዚኦ ዘትሰሪ ኃጢአተ ኩሉ ዓለም። ተወከፍ ንስሐሆሙ ለአግብርቲከ ወአእማቲከ ወስረይ ዘአበሱ ለከ በአእምሮ እመሂ ዘእንበለ አእምሮ አው በቃል አው በምግባር። አናሕስር ኦ መሐሪ መስተሳተፎከ ስእለተነ ወስረይ ኃጢአተነ ወአንጽሐነ ወባልሐነ እምኩሉ አበሳ ወመርገመ መሐላ ወሐሰት ወምላእ ላዕለ ስምከ ፍኖተ ወአሠኒ ፍኖተነ በሥምረትከ እምኀበ ኩሉ ጊዜ። እስመ ለከ ይደሉ ስብሐት ወኃይል ምስለ አቡከ መሐሪ ወመንፈስ ቅዱስ ማሕየዊ ይእዜኒ እምይእዜ እስከ ለዓለመ ዓለም አሜን። መሐሮሙ እግዚኦ ወተሣሃሎሙ ለሊቃነ ጳጳሳት፣ ጳጳሳት፣ ኤጲስቆጶሳት፣ ቀሳውስት ወዲያቆናት ወኵሎሙ ሕዝበ ክርስቲያን። ለእሉኒ ወለኵሎሙ አዕሩግ ነፍሶሙ ተሣሃሎሙ ዘፈነውከ እምሰማይ ወልደከ ውስተ ማኅፀነ ድንግል ተጸውረ በከርሥ ሥጋ ኮነ ወወልድከ ተዐውቀ እመንፈስ ቅዱስ። እለ ዝነብሩ ለከ ለዘይቀውም ቅድሜከ አእላፈ አእላፋት ወትእልፊተ አእላፋት ቅዱሳን ወመላእክት ሊቃነ መላእክት ወክቡራን እንስሳከ እለ ስድስቱ ክነፊሆሙ። ውስተ ጽባሕ ዕለት ወበክልኤቱ ክነፊሆሙ ይከድኑ ገጾሙ ወበክልኤቱ ክነፊሆሙ ይከድኑ እግሮሙ ወበክልኤቱ ክነፊሆሙ ይሠሩ እምጽድቅ እስከ አጽናፈ ዓለም። ወዘልፈ እንከ ኵሎሙ ከመ ኪያከ ይቀድሱ ወይወድሱ ምስለ ኵሎሙ እለ ይቀድሱከ ወይወድሱከ። ዓዲ ተወከፍ ዘዚአነ ቅዳሴ ለዘንብለከ ቅዱስ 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 እግዚአብሔር ጸባኦት ፍጹም። ቅዱስ ቅዱስ እግዚአብሔር ሰማያተ ወምድረ ቅድሳተ ስብሐቲከ። አማን መልአ ሰማያተ ወምድረ ቅድሳተ ስብሐቲከ በእግዚእነ ወአምላክነ ወመድኃኒነ ኢየሱስ ክርስቶስ ቅዱስ ወልድከ መጽአ ወእምድንግል ተወልደ ከመ ፈቃደከ ይፈጽም ወሕዝበ ለከ ይግበር። ተዘከረ። እለ ተወከሉ በላዕሌሁ። ዘተውህበ ለሕማም ከመ ሞተ ይስዐር ወማእሰረ ሰይጣን ይፍትሕ ወይንሽር ሲኦለ። ቅዱሳነ ይምራሕ ሥርዓተ ይትክል ወትንሣኤሁ ያዐውቅ። አንሥኡ እደዊክሙ ቀሳውስት። በይእቲ ሌሊት እንተ ባቲ አመ ያገብእዎ ነሥአ ኅብስተ በአእዳዊሁ ቅዱሳት ወብፁዓት እለ እንበለ ነውር። አንጋደወ ሰማየ አእኰተ ባረከ ወፈተተ ወሀቦሙ ለእሊአሁ አርዳኢሁ ወይቤሎሙ ንሥኡ ብልዑ ዝኅብስት ሥጋየ ውእቱ ለዘበእንቲአክሙ ይትፌተት ለኅድገተ ኃጢአት። አሜን። ለእሊአሁ አርዳኢሁ ወይቤሎሙ ንሥኡ ስትዩ ዝጽዋዕ ደምየ ውእቱ ለዘበእንቲአክሙ ወሶበ ትገብርዎ ለዝንቱ ተዝካረ ዚአየ ግበሩ። እግዚኦ ይረስዮ ሥጋሁ ወደሞ ለእግዚእነ አምላክነ ወመድኃኒነ ኢየሱስ ክርስቶስ ለዓለመ ዓለም። በኵሉ ልብ ዘምሩ ለእግዚአብሔር አምላክነ ኅብረተ መንፈስ ቅዱስ ሠናየ ከመ መንፈስ ቅዱስ አበ ንግበር በዘዚአከ መንፈስ ቅዱስ። ስሙ ይኩን። መንፈስ ቅዱስ። ጸጋ መንፈስ ቅዱስ። ምስጢር ጽንዓተ ለነ ሀበነ ወኢመንሐ እምውስቴትነ ኢያርስሕ አላ ለኵሎሙ ይሜጥዉ ንስአተ ቅዱስ ምስጢር ዘሥጋሁ ወደሙ ለእግዚእነ ወደሙ ለክርስቶስ ዘኵሎ እግዚአብሔር። ጸልዩ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ። እስመ ዚአከ ይእቲ መንግሥት ኃይል ወስብሐት ለመድኃኔ ዓለም። ተዘከር እግዚኦ ሊቃነ ጳጳሳት፣ ጳጳሳት፣ ኤጲስቆጶሳት፣ ቀሳውስት፣ ዲያቆናት፣ አናጉንስጢስ፣ መዘምራን፣ ደናግል ወመነኮሳት፣ ዔቤራት ወጋለማውታ፣ ዕደው አንስት፣ አእሩግ ሕፃናት ወኵሎሙ ሕዝበ ክርስቲያን እለ ሀለዉ ኮሙ ውስተ ዛቲ ቤተ ክርስቲያን ቅድስት አጽንዖሙ በሃይማኖተ ክርስቶስ። ተዘከሮሙ እግዚኦ ለኵሎሙ አበዊነ ወአበዊነ እለ ኖሙ ዐረፉ በረድኤተ ወለነኒ አድኅነነ እምኵሉ አበሳ ወመርገም ወእምኵሉ ጌጋይ ወእምኵሉ ክሕደት ወእምኵሉ መሐላ ሐሰት ወእምኵሉ ግዘት ወእምተደምሮ ዕልወት ወርኵስ ምስለ ዐላውያን ወአረማውያን። ጸግወነ እግዚኦ ጥበበ ወኃይለ ልበ ወልቡና ወአእምሮ ከመ ንርሐቅ ወንጉየይ እስከ እስከ ዘልፉ እምኵሉ ምግባረ አጋእዝቲሁ ለሰይጣን ዘያሜክር። ሀበነ እግዚኦ ንግበር ፈቃደከ ወሥምረተከ በኵሉ ጊዜ ወጸሐፍ አስማቲነ ውስተ መጽሐፈ ሕይወት በመንግሥተ ሰማያት ምስለ ኵሎሙ ቅዱሳን ወሰማዕት በኢየሱስ ክርስቶስ እግዚእነ ዘቦቱ ለከ ምስሌነ ምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። ለቅዱሳን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ። እግዚኦ። ኣብ ንስሓ ንዘለዉ ህዝብኻ ተመልከት፣ ከም ዕቤት ለውሃትካ ይቕረ በለሎም፣ ከም ብዝሒ ምሕረትካ በደሎም ደምስሰሎም፣ ካብ ኩሉ እኩይ ከኣ ሰውሮምን ሓልዎምን። ዝቐደመ ኣበሳኦም ብሰላም ይቕረ ኢልካ ንነፍሶም በጃ ኩኖም፣ ኣብ ቅድስት ቤተ ክርስቲያንካ ጸንብሮም፣ ብሓደ ወድኻ ጎይታና መድሓኒናን ኢየሱስ ክርስቶስ ሞገስን ምሕረቱን ምስኡን ምስ መንፈስ ቅዱስን ምስጋናን ጽንዓትን ብዘለካ ሎምን ኵሉ ሳዕን ዘለዓለመ ዓለም። ተንሥኡ ለጸሎት። ሰላም ንኹላትኩም ይኹን። ምስለ መንፈስከ። እዚ ናይ ብሓቂ ሥጋ ጎይታና መድሓኒናን ኢየሱስ ክርስቶስ እዩ። ኣሚኖም ካብኡ ንዝቕበሉ ንህይወትን ንመድሓኒትን ንስርየት ሓጢኣትን ዝወሃብ እዩ። ኣሜን ንበል ኩላትና። እዚ ናይ ብሓቂ ናይ ጎይታና መድሓኒናን ኢየሱስ ክርስቶስ ክቡር ደሙ እዩ። ኣሚኖም ካብኡ ንዝቕበሉ ንህይወትን መድሓኒትን ንስርየት ሓጢኣትን ዝወሃብ እዩ። እዚ ናይ ኣማኑኤል ኣምላኽና ናይ ብሓቂ ሥጋኡን ደሙን እዩ። እኣምን፣ እኣምን፣ እኣምን። ክሳዕ ዳሕረይቲ እስትንፋስ እዚ ናይ ጎይታ መድሓኒናን ኢየሱስ ክርስቶስ ብክልተ ወገን ድንግል ዝኾነት ካብ ቅድስት ድንግል ማርያም ዝወሰዶ ምስ መለኮቱ ሓደ ዝገበሮ ሥጋኡን ደሙን ከም ዝኾነ እእምን። ብዘይ ምትሕውዋስን ምድብላቕን ብዘይ ምፍላይን ምልውዋጥን ብዘመን ጴንጤናዊ ጲላጦስ ብሠናይ ምስክርነት ሰማዕት ዝኾነ ምእንታና ምእንቲ ሕይወትና ኣሕሊፉ ዝሃቦ እዩ። እኣምን፣ እኣምን፣ እኣምን። መለኮቱ ካብ ትስብእቱ ከቶ ሓንቲ ሰዓት ወይ ከም ቅጽበት ዓይኒ ከም ዘይተፈልየ እእምን። ካብኡ ብእምነት፣ ካብ ሥጋኡን ደሙን ብእምነት ንዝቕበሉ ንሕይወትን መድኃኒትን ንሕድገት ኃጢኣትን ዝኸውን ምእንታና ኣሕሊፉ ሃቦ። እኣምን፣ እኣምን፣ እኣምን። እእመን እውን እዚ ናይ ጐይታ መድኃኒናን ኢየሱስ ክርስቶስ ሥጋኡን ደሙን ከም ዝኾነ ንዕኡ ምስጋናን ክብርን ስግደትን ዝግብኦ እዩ። ምስ ለዋህ ሰማያዊ ኣቦኡን ምስ መሕወዪ መንፈስ ቅዱስን ሎምን ኵሉ ሳዕን ዘለዓለመ ዓለም። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ። ጸሎተ ሃይማኖት፣ ጸሎተ እግዝእትነ ማርያም። ሰላም ሰላም ለመልክዓና ወኢያቄም በርዛኖሙ ጥሉት ደስዋ ለማርያም። ወተሐትት መርግመ ለማርያም ለዓለም። ሰላም። በሥጋኪ ንጹሕ እንተ አምላክ ገብርኪ ዘታግርሪ ጸሮ። ታሕተ አትሮንሶ ወነፍሶ። ማርያም ጸሎት ወዕጣን ቁርባን። ወላዲተ አምላክ ማርያም በይነ ዘሀገሮ። ዘረከቦ ምንዳቤ። ኢሳይያስ። ይወርድ መንፈስ ቅዱስ ላዕለ ኅብስቱ ወወይኑ እንዘ ይብል ካህን ጸጋ መንፈስ ቅዱስ ፈኑ። ማእከለ ዛቲ ቅድስት ቤተ ክርስቲያን ወይወልጦሙ ከመ ቅጽበት አባላተ ክርስቶስ ይኩኑ። በኃይለ ሥልጣኑ ዕፁብ ወመንክር። ሰላም ለክሙ ጻድቃን ወሰማዕት እለ አዕረፍክሙ በዛቲ ዕለት። ወለዓለም አንትሙ በብዙኅ ትዕግሥት። ሰአሉ ቅድመ ፈጣሪ በኵሉ ሰዓት። እንበለ ንስሐ ኪያነ ኢየሣእር። ሰላም ለክሙ ጻድቃነ ዛቲ ዕለት ኵልክሙ ዕድዋን በአስማቲክሙ። ቅዱሳነ ሰማይ ወምድር ማኅበረ ሥላሴ አንትሙ። ትዝክሩነ በጸሎትክሙ በእንተ ማርያም እሙ። ተማኅፀነ ክርስቶስ ሥጋሁ ወደሞ። አምላከ ምድር ወሰማያት፣ አምላከ ባሕር ወቀላያት፣ አምላከ ኵሉ ፍጥረት፣ አምላኮሙ ለነቢያት፣ አምላኮሙ ለሐዋርያት፣ አምላከ ጻድቃን ወሰማዕት፣ መሐረነ ለነ አምላክነ። ኵሉ ኀበ ቅዱሳነ። እግዚኦ ኵነኔከ ሀባ ለሀገር ወጽድቀከኒ ለሕዝባ። በእንተ ማርያም። በእንተ ማርያም መሐረነ ክርስቶስ። በእንተ ማርያም። በእንተ ማርያም መሐረነ ክርስቶስ። መሐረነ ክርስቶስ። ሳሚለነ። ወልድኪ ሣህሎ ይክፍለነ። ጸለዩ በእንቲአነ ወበእንተ ኵሎሙ ክርስቲያን እለ ይቤሉነ ግበር ሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። ወለከ ስብሐት እስመ ኃያል አንተ ወለከ ስብሐት። ለእግዚአብሔር ብስራቶ ነሢአነ ከመ ለሕይወተ ነፍስ ይኩነነ ፈውሰ ዘተመጥዎነ ወንትማኅፀን እንዘ ንሴብሖ ለእግዚአብሔር። ስብሐተ እግዚአብሔር ይነግር አፉየ ወኵሉ ዘሥጋ ይባርክ ለስሙ ቅዱስ ለዓለም ወለዓለመ ዓለም። እግዚኦ ውስተ ሥጋሁ ቅዱስ ወእምደሙ ስብሐተ እግዚአብሔር ይባርክ ይሰብሕ ለስሙ ቅዱስ ለዓለም ወለዓለመ ዓለም። ምስጢረ ክብርተ። ስብሐተ እግዚአብሔር ይነግር አፉየ ወኵሉ ዘሥጋ ይባርክ ለስሙ ቅዱስ ለዓለም ወለዓለመ ዓለም። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም። አቡነ ዘበሰማያት ንድገም ኵላነ። ንዓናይ ኢሉ ጐይታ ረኸበ መከራ፣ ረኸበ መከራ። በአምላክነቱ እንከ ይፈረደኖ፣ በአምላክነቱ እንከ ይፈረደኖ። ከመዝ ኢሉ ጸለየ ኦ ኣቦይ መሐሮ፣ ኦ ኣቦይ መሐሮ። ኣብ ጌቴሴማኒ ኣታኽልቲ ስፍራ፣ ኣብ ጌቴሴማኒ ኣታኽልቲ ስፍራ። ንዓና ኢሉ ጐይታ ረኸበ መከራ፣ ረኸበ መከራ። በሰፊሕ ሥልጣኑ ኵሉ ዘፈጠረ፣ በሰፊሕ ሥልጣኑ ኵሉ ዘፈጠረ፣ ብሰብ ተገሪፉ ሞተ እውን ተቀብረ፣ ሞተ እውን ተቀብረ። ኣብ ጌቴሴማኒ ኣታኽልቲ ስፍራ፣ ኣብ ጌቴሴማኒ ኣታኽልቲ ስፍራ። ንዓና ኢሉ ጐይታ ረኸበ መከራ፣ ረኸበ መከራ። ኣብ መበል ሣልስቱ በኃይሉ ተንሥአ፣ ኣብ መበል ሣልስቱ በኃይሉ ተንሥአ። እናርአይዎ ናብ ሰማይ ዐረገ፣ ናብ ሰማይ ዐረገ። ኣብ ጌቴሴማኒ ኣታኽልቲ ስፍራ፣ ኣብ ጌቴሴማኒ ኣታኽልቲ ስፍራ። ንዓና ኢሉ ጐይታ ረኸበ መከራ፣ ረኸበ መከራ። ኣጽኒዕና ንሓዛ እምነተ ተዋሕዶና፣ ኣጽኒዕና ንሓዛ እምነተ ተዋሕዶና። ክመ ለሠናዩ መታን ክወስደና፣ መታን ክወስደና። ኣብ ጌቴሴማኒ ኣታኽልቲ ስፍራ፣ ኣብ ጌቴሴማኒ ኣታኽልቲ ስፍራ። ንዓና ኢሉ ጐይታ ረኸበ መከራ፣ ረኸበ መከራ። ኣብ ጌቴሴማኒ ኣታኽልቲ ስፍራ፣ ኣብ ጌቴሴማኒ ኣታኽልቲ ስፍራ። ንዓና ኢሉ ጐይታ ረኸበ መከራ፣ ረኸበ መከራ። በስመ አብ ወወልድ ወመንፈስ ቅዱስ አሐዱ አምላክ። So, God willing, today we're going to be discussing what happened from Monday of Holy Week or Passion Week until Thursday. So on Monday, this is the day that our Lord God and Savior Jesus Christ threw those that were selling and buying animals out of the temple. So we've talked about the story before in ምኵራብ, and the thing that happened was the people there, they were buying, selling animals for sacrifice. And so our Lord God and Savior Jesus Christ threw them out of the temple, because the temple should be a place of prayer. It should be a place where we go to find God and not a place where we go to, you know, buy animals. And so that's the reason that our Lord God and Savior Jesus Christ threw them out of the temple. On this day, our Lord God and Savior Jesus Christ also cursed a fig tree. So from afar, our Lord God and Savior Jesus Christ saw that the tree had fruit, saw that the tree had leaves. Leaves on a fig tree especially are an indication that the fruit has tree. And so for this reason, when our Lord God and Savior Jesus Christ approached it to take fruit and to eat from it, he sees that there is no fruit there. And so when he saw that there was no fruit, he cursed the tree. And so, how does this relate to us, right? The reason this relates to us is because, first and foremost, the tree had an outward appearance of having fruit. And so it looked like it had fruit on the outside, but in reality it had no fruits. So the same way, our Lord God and Savior Jesus Christ warns us against hypocrisy, not to look as if we have fruits on the outside and on the inside be hollow and have nothing. And it also tells us that the fruits representing good deeds, if we don't have any of them, then we ourselves will be cursed. Lastly, the tree is a symbol of the Pharisees and the Jewish nation as a whole, because they had no fruits, right? Even though they looked like they did on the outside. So the Pharisees, they were the most learned of the people. They were thought to be like the smartest. And so, on the inside, they didn't actually have any fruits. So that's just a brief recap of what we learned on Monday. So then on Tuesday, on this day, our Lord God and Savior Jesus Christ teaches in the temple for the last time. So the scholars and the Pharisees and the Sadducees were trying to, like, mess him up by asking tricky questions. So first, the Pharisees, they asked if we should pay taxes to Caesar. He then asks for one of the coins of that time. And then he asks, "Who's on this coin?" And then they say, "Caesar," because Caesar is on the coin. And so he says to give to Caesar what is for Caesar, and then to give to God what is for God. And so what we learn through this is that we should respect our leaders and honor them, but we should also give to God what belongs to God, and always remember to give, you know, 10% of what we have to the church. And in addition to this, the reason they asked him this question specifically is because if he were to say, "Yes, we have to pay all of our taxes to Caesar," they would have said that he doesn't care about God. And then if he said, "No, we don't have to pay taxes," then they would have went to the Romans, and then they would have had him arrested. And so that's why our Lord God and Savior Jesus Christ gave this answer. Also on this day, the Sadducees, which were a group of Jews that did not believe in resurrection, they asked him about resurrection from the dead. So they brought a scenario in which a man marries a woman, and then the man dies. So then his brother has to marry the woman. And then this keeps going for all seven brothers. So then eventually, when all of them die, who will be, you know, the husband and wife? So then our Lord God and Savior Jesus Christ tells us that in heaven there is no husband and wife, and everyone is like an angel. So we must pay attention to the wording again. He says everyone is like an angel, right? He doesn't say that, you know, we become angels or anything like that, which is a misconception that some may hold. And then lastly, on this day, a scribe of Jewish law asked a question. He asked, "What is the greatest commandment of all?" Which was intended to make our Lord God and Savior Jesus Christ fail, because it would force him to choose one commandment over the other. He instead said to love God with all your mind, with all of your heart, with all your soul, and all of your strength as the first commandment, and as the second, to love your neighbor as yourself. So through these two commandments, you're able to sum up every other commandment, right? In order to fast, in order to do any of the other things that our church tells us to do, you first need to love God. And in order to care for your brother, in order to respect him, in order to not lie to him, in order to not steal from him, you have to also love him as yourself. And so it's through this that these two commandments, that every commandment is summed up into just these two. And so that's what we get from Tuesday of Holy Week. All right. So then on Wednesday, we commemorate how our Lord God and Savior Jesus Christ was betrayed. So there are two stories that take place this day. So the first is a woman who was moved by our Lord God and Savior Jesus Christ's acts of, you know, miracles and his teachings, and she wished to turn her life around and, you know, devote her life to him. And so she got a very expensive fragrant oil and then anointed him with it. The oil, like the fragrant oil, cost 300 denarii. So then when Judas and just the other disciples in general saw this, they asked why she did not give the money to buy the perfume to the poor instead of spending it on, you know, the fragrant oil, the perfume. But Jesus knew Judas's heart, and he said that the poor would always be there, but he was temporary. And also on this day, the Pharisees were finally driven to kill Jesus. So they had begun their talks of killing him since the beginning of the week. So since Monday, they'd been, you know, debating whether to kill him or not and how to do it. It was finally on this day that they were driven to kill him, and they were finally settled on how they would do it. But they had no location. And so in order to get the location, Judas came to them, and he said he was willing to exchange our Lord God and Savior Jesus Christ for 30 silver coins. And so the reason why Judas would do this is because, and why Satan was able to get into his heart and not the heart of any other, is because before becoming a disciple, Judas was actually a thief. And so it's through this that he developed a greed and a love for money. And it's also for this reason that our church tells us that money is like the root of evil. So it's because of money that Judas actually was, you know, motivated to betray our Lord God and Savior Jesus Christ. And it's also for this reason, since, you know, the rest of the disciples, they didn't have a love of money, and so they weren't able to, they didn't, like, Satan was not able to get into them. And more specifically, why the price of 30 silver coins? So, as we all remember, the price of the fragrant oil was 300, right? And so Judas, he would typically take 10% of, like, whatever, you know, proceeds went to those that were poor or anything like that. And so since he felt that he was owed the 300 from the price of the perfume, he decided to sell Jesus for the 30 coins. In addition to this, it was also prophecy for Judas to betray Jesus. In Psalm 41, verse 9, it says, "Even my own familiar friend in whom I trusted, who ate my bread, has lifted his heel against me." And this is another reason why Judas actually betrayed him. Lastly, today, what we learn is about ምሴተ ሐሙስ, Covenant Thursday. First and foremost, we receive the sacrament of Holy Communion. So it says in Matthew chapter 26, verse 26 to 28, "Take and eat, this is my body." Then he took a cup, and when he had given thanks, he gave it to them, saying, "Drink from it, all of you. This is my blood of the covenant, which is poured out for many for the forgiveness of sins." And so it's on this day that our Lord God and Savior Jesus Christ teaches us the sacrament of Holy Communion. And it's the reason that we hold this sacrament in high regard, and it's one of the things that's necessary to enter the kingdom of heaven. This sacrament is the basis for all others. But in order to partake in this commandment, the same way, we must first take a few steps ourselves. So as we're going to learn a little bit more, Jesus washed the feet of his disciples. And so this is actually where baptism, this was the disciples' baptism, basically. And so this is why we also need baptism in order to partake of the Holy Communion. So then more about Jesus washing the feet of his disciples. So on this day, we're also given a great lesson about humility. Our Lord God and Savior Jesus Christ washed the feet of his disciples. So the reason that this is such a big deal is because in that time, like, feet were very dirty. The reason for this is because people wore sandals, and also the roads were made of dirt, right? So for example, if it rains, you would be, like, walking in mud. And so the reason that this is why we see this as a symbol of humility is because the Creator is serving the created. We also see, after this, our Lord God and Savior Jesus Christ be captured and sold out by Judas, who disguised giving him away as a kiss on the cheek. And it's actually for this reason we don't say hello to one another, we don't kiss during ሕማማት. And then also, the disciple Peter brings out his sword and cuts off the ear of the servant of the high priest. But again, Jesus shows his restraint and humility when he heals his ear, which we see in Matthew chapter 26 and verse 51 to 35. With that, one of Jesus' companions reached for his sword, drew it out, and struck the servant of the high priest, cutting off his ear. "Put your sword back in its place," Jesus said to them, "for all who draw the sword will die by the sword. Do you not think I can call on my Father, and he will at once put at my disposal more than 12 legions of angels?" So, this is what I have prepared for you guys today. ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። አሜን። ንወድና ቃለ ሕይወት የስምዓልና። ቃለ ሕይወት የስምዓልና። ብሓቂ ዕድመን ጥዕናን ይሃበልና። እዚ ሎማዓንቲ ዘቕረቦ፣ ጽባሕ እውን ግዜ ሂብና እውን ናቶም እውን ከቕርቡ እዮም ማለት እዩ፣ ናይ ዓርቢ ማለት እዩ። ብዝኾነ እቲ ንሎማዓንቲ ግዜ ከይዳትና ስለ ዘላ፣ ብዛዕባ ናይ ሓሙስ ዝወዓለ ነገር ቁሩብተይ ኣይክንዛረብን ኢና። ከም ፍቓድ እግዚኣብሔር ጽባሕ ብዝተኻእለ መጠን ኣብ ሰሰዓቱ፣ ኣብቲ ሰሰዓቱ ዝተኻየደሉ ትምህርቲ ነንእሽተይ ዋላ ነናይ 5 ደቂቕ 10 ደቂቕ ክንምህር ክንፍትን ኢና፣ ከም ፍቓድ እግዚኣብሔር ጽባሕ ማለት እዩ። ሕጂ ብሕጽር ዝበለ ግና ከምዚ ወድና ክገልጸልና ዝጸንሐ ማለት እዩ። ኣብዚ ዕለት እዚ ብዙሕ ነገር እዩ ተኻይዱ። ብዓብዩ ድማ መሰረት ናይ ሓድሽ ኪዳን ዝተነጸፈሉ ዕለት ምዃኑ ኩላህና እንፈልጦ ኢና። ጎይታ መድሓኒና የሱስ ክርስቶስ ትሕትንኡ ኣርእዩ፣ ብገብር ብባርዩ ተሸይጡ፣ ብዙሕ ነገር ዝኾነሉ በዚ ዕለት እዚ እዩ። ስርዓት ሓድሽ ኪዳን ድማ ስጋን ደምን ወልደ እግዚኣብሔር ዝሰርዓሉ ዕለት እዩ። ብዙሕ ምስጢራት ዘለዎ፣ ብዙሕ ትምህርቲ ክንመሃረሉ እንኽእል ዓቢ ምስጢር ኣለዎ። ምስቲ ናይ ጽባሕ እንዳወሰኽና ግን ክንመሃሮ ኢና፣ ከም ፍቓድ እግዚኣብሔር። ቁርተይ ግዜ ስለ ዝኸደና ኢና። ሎማዓንቲ ከም ፍቓድ እግዚኣብሔር ካብ ምእመናን ዝተወፈየ ኣሎ፣ ብማማ በለጠሽ 50 ናይ መቐደሲ፣ 50 ናይ ፍሕምን ዕጣንን፣ 100 ሂበናን ኣለዋ። እግዚኣብሔር ኣምላክ ዘጉደልክን ይተክኣልክን። ገባሪ ሰናይ እውን 50 ዶላር። ካልእ እውን ብዙሕ ኣብዚ ንብረት እዚ ንቤተ ክርስቲያን ዝመጸ ኣሎ። ኩላኹም ዝሃብኩም እግዚኣብሔር ኣምላክ ይሃበልና። ብሓቂ ቤተ ክርስቲያን ብኣኹም ኩሉ ግዜ ደው ምስ በለት እያ እሞ፣ ስለዚ ኣቦና ክመጹና እዮም፣ ጸሎት ክንገብር ኢና፣ ክንውድእ ኢና። ሕጂ ከም ዘስተውዓልኩሞ ኣብዚ ቅዳሴ እዚ ስጋዕ ዝመጹና ኣቦና ብዙሕ ካብቲ ስርዓተ ቅዳሴ ይንከ እዩ ማለት እዩ። ንኣብነት እቲ በአምኃ ቅድሳት እንዳበልና ከምዚ ኢልና ንሰግዶ ዝነበሮ ክፋል ተቖሪጹ ርኢኹሞ ትኾኑ ኢኹም። ካልእ ባርኾት እቲ ካህን እውን ኣይባረኽን እዩ። ሚዛን ኣስተብሂልኩም ኣለኹም? ሚዛን ኣይባረኽን እዩ። ድሕሪ እቲ ኣድንኑ ምስ በለ እቲ ዲያቆን እውን እቲ ካህን እውን ደንብቦ ነገር ነይሩ። እሱ እውን እተርፍ ማለት እዩ። ሀዳፌ ነፍሲ እዩ ዝበሃል። እቲ ሀዳፌ ነፍሲ ዝበሃል ድማ ካብቲ ቅዳሴ እውን ተቖሪጹ ኣሎ ማለት እዩ። ሕጂ እውን ኣንብሮ እድ ዝነበረ ባርኾት ዝነበረ ኣንብሮ እድ አንኑ አርእስቲክሙ ዝበሃል ነበረ ድማ ኣብዚ ዕለት እዚ ኣይግበርን እዩ። ሕጂ እዚ ኩሉ እዚ ኣይግበርን እዩ ብዕለተ ሓሙስ ቅዳሴ እሞ፣ ነዚ ከነስተውዕል እግዚኣብሔር ኣምላክ መንፈሱ ይደግፈና። ብግሽና እንበለ ደዌ። እንበለ ደዌ ወሕማም እንበለ ጻዕር ወድካም ከመ ዮም። እንበለ ጻዕር ወድካም እንበለ ደዌ ወሕማም አመ ከመ ዮም ያብጽሐኒ ያብጽሕክሙ በፍስሐ ወሰላም። አቡነ ዘበሰማያት ኩላህና ንበል። ሓንቲ ንእሽተይ፣ ማለት ኣብ ትሕቲ ከነመስግን ንደሊ፣ ካብ ጾመ ኣርብዓ ድጅምር ኣትሒዙ እዘን ኣሕዋትና ኣዴታትና ተኸፋፊለን ስጋዕ ሎማዓንቲ መኽፈልቲ እንዳምጻ ንኹላትና ከምዚ ገይረን ተኣናግዳና ኣለዋ። እግዚኣብሔር ሃበልና። ብሓቂ ዓቢ ነገር እዩ፣ ንእሽተይ ከይመስለክን እቲ ትገብሮ ዘለኽን። ሕጂ ድማ እውን ቀሪበናልና ኮና እየን፣ ናብኡ ተኻፊልና ክንከይድ ኢና። ንጽባሕ ከም ፍቓድ እግዚኣብሔር ሰዓት 6 ንግሆ ክንጅምር ኢና። ናይ ጽባሕ ሰባት ይበለልና እግዚኣብሔር። እሺ፣ ብሰላም። 40 ዶላር ድማ ናይ ቁርስና በረኸት ተዋሂብና ኣለና። እግዚኣብሔር ኣምላክ ይሃበልና፣ ክብረት ይሃበልና። እቲ ናይ ቁርስና በረከት ኩሉ ግዜ ይቕጽል እዩ። ተወደቐ ይመስለኩም፣ ይቕጽል እዩ። እዋ፣ ግብሪ እንድያ። በረከት ያዕቆብ።